རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ལུ་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ས་སྤྱོད་དང་སྨན་རིའི་དབང་འཛིན་གྱིས་ཏེ་ཆུ་ཁ་རྫོང་ཁག་ལོག་ཅི་ནང་རྒེད་འོག་ནང་ལས་མི་བཞི་གིས་ཏེ་ཁྲིམས་འགལ་གྱི་ཐོག་ལས་ནོར་དང་ཕགཔ་བསད་དེ་ཤ་ཕར་ཚུར་སྐྱེལ་ནི་གི་པ་རྐྱབ་མི་ལུ་བརྟེན་ཏེ་སྦེ་ཏེ་ཉེས་བྱ་དངུལ་ཀྲམ་འབུམ་བརྒྱད་དང་སྟོང་ཕྲག་50་བཀལ་ནུག། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་གཟའ་ཟླཝ་གི་དྲོ་པ་ཁམས་ཅིག་ཁར་ཆུ་ཁ་དང་དགེ་འདུ་གི་བར་ན་ལུ་བུམ་པ་སྒང་ཁྲིམས་སྲུང་ཞིབ་དཔྱད་སྒོ་ར་ཁ་ལས་བཟུང་ཡོདཔ་ཨིན་པས། ཏེ་དེ་ཁར་ཁོང་ཆ་ཁྱབ་ཀྱིས་ཕག་ཤ་དང་ནོར་ཤ་ཀེ་ཇི་1200་དེ་ཅིག་ཐིམ་ཕུག་ལུ་འབག་འགྱོ་བའི་བསྒང་ཨིན་པས་ཟེར་ཅི། ཏེ་དབང་འཛིན་དང་འཁྲིལཝ་ད་ལུ་ཏེ་སེམས་ཅན་ཚུ་ངོས་འཛིན་འབད་དེ་ཡོད་པའི་སེམས་ཅན་བསད་སའི་གི་ཏེ་ས་གོ་ནང་ལུ་མ་བསད་པ་ཅིན་ཏེ་ཁྲིམས་འགལ་ཨིན་པས་ཟེར་ཅི། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ནང་ལུ་སེམས་ཅན་བསད་སའི་གི་ཁྱིམ་གཅིག་ལས་བརྒལ་མེདཔ་ད་དེ་ཡང་ཏེ་རྩི་རང་ལུ་ཡོདཔ་ཨིན་པས། ད་རུང་འགོ་དཔོན་ཚུ་གིས་སླབ་མི་ནང་ཏེ་ནོར་གྱི་པགས་ཀོ་གི་ནད་གཞི་དང་ཕག་ནད་ཚུ་ལུ་བརྟེན་ཏེ་སྦེ་ཏེ་ཤ་ཕར་ཚུར་འབག་ནི་དེ་དུས་ཚོད་གསལ་བསྒྲགས་མ་འབད་ཚུན་ཚོད་ལུ་ཏེ་བཀག་ཆ་འབད་དགོ་པའི་བཀོད་ཁྱབ་བཀའ་རྒྱ་ཡང་བཏོན་ཏེ་ཡོད་ཟེར་ཨིན་པས། ཨིན་རུང་ཏེ་ཁོང་ཉེས་བྱ་ཕོག་མི་ཚུ་གིས་ཁོང་ཆ་ཁྱབ་ཀྱིས་ཏེ་ཁྲིམས་ལུགས་དེ་ཚུ་གི་སྐོར་ལས་ཧ་གོ་ར་མ་གོ་ཟེར་སླབ་ནུག། མཚོ་ཚུ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ནང་ལུ་ཏེ་ལེགས་ཤོམ་སྦེ་བཞག་ནི་དང་སྲོག་ཆགས་ཚུ་འཁྱམས་སྡོད་ས་གི་ས་གོ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་དེ་བཟུམ་སྦེ་ར་ད་རུང་མཚོ་ཚུ་གིས་ཏེ་མི་སྡེ་ནང་ལས་ཕར་སྡོད་མི་ཚུ་ལུ་ཏེ་འཐུང་ཆུ་དང་ཞིང་ཆུ་སྦེ་ལག་ལེན་འཐབ་ནི་གི་དོན་ལས་ཡང་ཏེ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་པས། དེ་འབདཝ་ལས་ཏེ་པདྨ་དགའ་ཚལ་ནོར་བུ་སྒང་རྒེད་འོག་གི་མི་སེར་ཚུ་གིས་ལྕོག་མ་ཤིང་མཚོ་དེ་ཏེ་མཚོ་དེ་ནང་ལས་འཐུང་ཆུ་བཏོན་ནི་གི་དོན་ལུ་ཉམས་སྲུང་འབད་བའི་བསྒང་འདུག། ཨ་ནི་ལྕོག་མ་ཤིང་མཚོ་དེ་ནོར་བུ་སྒང་རྒེད་འོག་ནོར་བུ་སྒང་གཡུས་ཚན་གྱི་ལྟག་ལུ་ཆགས་ཏེ་ཡོདཔ་ད་མི་ཚུ་གིས་སླབ་མི་ནང་མཚོ་དེ་སྐམ་སྟེ་ལོ་ལེ་ཤ་སོང་ཡི་ཟེར་ཨིན་མས། དེ་འབདཝ་ལས་མཚོ་དེ་ལོག་སྟེ་ར་ཉམས་གསོ་འབད་ནི་གི་དོན་ལུ་བླམ་ཆོསཔ་ཚུ་གིས་ས་གནས་ཀྱི་གནས་བདག་གཞི་བདག་ཚུ་ལུ་རིལ་བུ་བསང་མཆོད་དང་གསེར་སྐྱེམས་བཏང་བའི་ཤུལ་གཡུས་ཁའི་མི་ཚུ་གིས་མཚོ་དེ་བསལ་ནི་འགོ་བཙུགས་ནུག། ཏེ་གཡུས་ཁའི་མི་ཚུ་གིས་སླབ་མི་ནང་མཚོ་བསལ་ཏེ་ཉམས་གསོ་འབད་མི་དེ་གིས་ཆུ་ལོག་སྟེ་ར་གང་དོ་ཡོདཔ་སྦེ་ཧ་གོ་ཡོདཔ་ལས་ད་རེས་མཚོ་དེ་ལོག་སྟེ་ར་ཉམས་གསོ་འབདཝ་ཨིན་མས། ང་བཅས་ཀྱིས་ཆུའི་རྐ་དེ་ལོག་སྟེ་ར་བཏོན་ནི་དང་མཚོ་དེ་ཡང་ཧེ་མ་བཟུམ་སྦེ་ར་བཞག་ཚུགས་པའི་རེ་བ་བསྐྱེད་དོ། ཏེ་མཚོ་དེ་ནོར་བུ་སྒང་གཡུས་ཚན་དང་རྒྱལ་ཡོངས་མ་ནས་གླིང་ག་གི་ས་མཚམས་ཁར་ཆགས་ཏེ་ཡོདཔ་ཨིན། ང་བཅས་ཀྱི་གཡུས་ཁ་ལུ་འཐུང་ཆུ་མ་ལངམ་པའི་དཀའ་ངལ་ཡོད། ཏེ་མཚོ་དེ་ལེགས་ཤོམ་སྦེ་ཉམས་གསོ་འབད་ད་པ་ཅིན་ང་བཅས་ལུ་ཆུའི་རྐ་བརྟན་ཏོག་ཏོ་ཅིག་འོང་ནི་ཨིནམ་ལས་ཕན་ཐོགས་ནི་མས། ཏེ་ང་བཅས་སྡོད་ས་གི་ཟླཝ་བཞི་དེ་ཅིག་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་སྟེ་ར་ཡོད། ཏེ་ནོར་བུ་སྒང་གཡུས་ཁའི་མི་ཚུ་གིས་མཚོ་ཉམས་གསོ་གི་ལཱ་འབད་མི་དེ་གིས་ཁོང་གི་གཡུས་ཁ་ལུ་འཐུང་ཆུ་རྒྱུན་མ་ཆད་པར་བརྟན་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ང་བཅས་མི་སེར་ཚུ་ཡང་ད་ག་ཡང་ཏེ་སེམས་དགའ་སྟེ་ཏེ་ང་བཅས་ནཱ་ལས་ ཏེ་ནོར་བུ་སྒང་ཡང་ནཱ་ཆུ་མེད། ཏེ་ང་བཅས་ནཱ་ཡོད་པའི་ནཱ་མཚོ་འདི་ཆགས། ང་བཅས་ར་གི་ལཱ་འདི་ལེགས་ཤོམ་སྦེ་ཨ་ནི་འབད་བ་ཅིན་ཏེ་ང་བཅས་མི་སེར་འདི་ཚུ་ཡང་ཏེ་གནམ་མེད་ས་མེད་མར་ཆུའི་དཀའ་ངལ་མི་ཐོན་མས་ཟེར་དེ་སྦེ་མི་སེར་ག་ར་གིས་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། མཚོ་འདི་གིས་གཡུས་ཁའི་མི་ཚུ་གིས་མ་དོ་བར་རི་དྭགས་སེམས་ཅན་ཚུ་ལུ་ཡང་ཕན་ཐོགས་ཚུགས། ཏེ་ད་རེས་མཚོ་འདི་ཧ་ལམ་སྐམ་ནི་གུ་ལྷོད་དེ་ཡོད་རུང་སེམས་ཅན་ཚུ་ཆུ་འཐུང་པར་ནང་ར་འོངམ་ཨིན། ཏེ་མཚོ་འདི་ཉམས་གསོ་འབད་ད་པ་ཅིན་དེ་གིས་སྐྱེ་ལྡན་གནས་སྟངས་ལུ་ཡང་ཕན་ཐོགས་ཚུགས། རང་བཞིན་གནས་སྟངས་ཕན་ཐོགས་པའི་རེ་བ་བཅངས་ཞུ་ནི། ཏེ་ད་རེས་གཡུས་ཁའི་མི་50་ལྷགཔ་ཅིག་གིས་མཚོ་འདི་ཉམས་གསོ་འབད་བའི་བསྒང་ཡོདཔ་ད་ལཱ་ཚུ་ཤུལ་མའི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ལྕོག་མ་ཤིང་མཚོ་འདི་ཉམས་གསོ་འབད་ནི་གི་དོན་ལས་མ་དངུལ་ཚུ་རྒྱལ་ཡོངས་མ་ནཱས་གླིང་ག་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ན་ཧིང་ལྟོ་དང་ཚོདམ་ཟེར་མི་ཏེ་འབྲུག་པའི་ཞབས་ཁྲ་འཐེན་མི་རྒྱ་གར་གྱི་སྐད་འཐེན་མི་འདི་ཏེ་འཕྲལ་ཁམས་ཅིག་ཁར་འབྲུག་ལུ་ལྷོད་དེ་ཡོད་མི་དང་བསྟུན་ད་རུང་ཡང་ཏེ་ཁ་ཙ་རྫོང་ཁ་གི་ཞབས་ཁྲ་ཅིག་གསར་བཏོན་འབད་ནུག། ཏེ་ད་རིས་མོ་གི་ཞབས་ཁྲ་འདི་ཡང་འབྲུག་པའི་སྐད་འཐེན་མི་ཚེ་རིང་རྡོ་རྗེ་དང་གཅིག་ཁར་ཐོན་ཡོདཔ་ཨིན་པས། ཏེ་རྒྱ་གར་གྱི་སྐུ་ཚབ་ཡིག་ཚང་ནང་ལུ་གསར་བཏོན་འབད་མི་གའུ་མེ་གའུ་མེ་ཟེར་མི་ཏེ་ཞབས་ཁྲ་འདི་བརྒྱུད་དེ་སྦེ་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་འདི་ཏེ་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་ཐལ་བའི་རེ་བ་འདུག། དགའ་སྟོན་གྱི་ཞབས་ཁྲ་ཅིག་ཨིན་མི་རྫོང་ཁའི་ཞབས་ཁྲ་འདི་ཡང་དུས་ཡུན་སྐར་མ་4་དེ་ཅིག་ཡོདཔ་ཨིན་མས། ཏེ་ཞབས་ཁྲ་འཐེན་མི་སུ་ཅི་ཏ་ས་ཏིཤ་གིས་སླབ་མི་ནང་ཞབས་ཁྲ་གི་ཚིག་ཚུ་རྒྱ་འབྲུག་གཉིས་ཀྱི་མཐུན་ལམ་དང་གཅིག་ཁར་འབྲེལ་བ་མེད་དེ་ར་འབད་རུང་ཞབས་ཁྲ་འདི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་གྱི་རྟགས་མཚན་ལུ་སྦེ་གསར་བཏོན་འབད་ཡི་ཟེར་བཤད་ཅི། The song is actually ཨ་ནི་ཞབས་ཁྲ་འདི་འབྲུག་དང་རྒྱ་གར་གྱི་ཞབས་ཁྲ་འཐེན་མི་ཚུ་གི་བར་ན་ལམ་སྲོལ་གྱི་མཉམ་འབྲེལ་ཅིག་ཨིན། ཏེ་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་འདི་དམ་ཟབ་སྦེ་ར་ཡོད་པའི་ཁར་ཞབས་ཁྲ་ཚུ་བརྒྱུད་དེ་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། དེ་བཟུམ་སྦེ་ཞབས་ཁྲ་ཚུ་བརྒྱུད་དེ་འབྲུག་ལུ་འོང་སྟེ་མི་ཚུ་དང་གཅིག་ཁར་འབྲེལ་བ་ཡང་འཐབ་ཚུགས་ཏེ་ཡོདཔ་ལས་དེ་གིས་ཡང་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་རྩ་བརྟན་བཟོ་ནི་ནང་ཕན་ཐོགས་པས། Connection. ང་བཅས་ར་ནཱ་གི་ཞབས་ཁྲ་འཐེན་མི་ཚུ་དང་གཅིག་ཁར་རྐྱངམ་ཅིག་འཐེན་ཏེ་ཡོད་པ་ལགས། ད་ད་རིས་ང་བཅས་ར་ཇི་ནིས་ཝརལཌ་རེ་ཀོཌ་གི་བུམོ་འདི་དང་གཅིག་ཁར་འཐེན་ནི་གི་གོ་སྐབས་ཐོབ་མི་ང་ར་སྐལ་བ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ལས་རུང་མཁས་ནི་འདི་ཁོང་མཁས་མཆོག་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཚིག་རྐང་གཅིག་རེ་ཀོཌ་འབད་ནིའི་དོན་ལས་ཏེ་མི་ནིཊ་30་དང་21་གི་བར་ན་འགོར་བ་ཅིན་རུང་ཁོང་གིས་ད་ར་ཁོང་ཧེ་མ་ལས་རུང་ཞབས་ཁྲ་ལུ་ཨ་ནི་འབད་དོན་འདི་གིས་ཏེ་མཁས་མཆོག་འདི་ཁོང་ཡོད་ནི་འདི་གིས་རུང་འཇམ་ཏོང་ཏོ་སྦེ་འབད་ཚུགས་པས་ཟེར་ཞུ་ནི་ལགས། ཏེ་ཞབས་ཁྲ་བརྩམ་མི་ལྷབ་ཚེ་རིང་གིས་སླབ་མི་ནང་ཞབས་ཁྲ་འདི་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེ་མ་ལས་ཡོད་པའི་གུ་ལུ་མི་དང་མི་གི་བར་ན་མཐུན་ལམ་དང་འབྲེལ་བ་བཟོ་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། ཞབས་ཁྲ་འདི་ནང་ལས་ང་བཅས་ར་མི་གཉིས་ཀྱི་རྒྱ་འབྲུག་གཉིས་ཀྱི་སྨོ་ལགས་མཐུན་ལམ་ཟེར་རུང་ཏེ་ཨ་ནི་ལས་བརྟེན་ཏེ་འབྱུངམ་མས་ཟེར་ཅིག་འདི་ཨ་ནི་སྦེ་ཚོརཝ་མས་ལགས། དེ་ལས་བརྟེན་ཏེ་གིས་ང་བཅས་ར་མི་དང་མི་གི་བར་ན་ལུ་ཏེ་འབྲེལ་བ་གནམ་མེད་ས་མེད་འཐབ་འབདཝ་ད་ཏེ་གནམ་མེད་ས་མེད་ཏེ་ང་བཅས་ར་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཡར་རྒྱས་འགྱོ་དོ་བཟུམ་སྦེ་ར་ཚོརཝ་མས་ཟེར་ཞུ་དོ་ལགས། ཁོང་ད་རེས་ནཱ་ལྷོད་དགོ་པའི་ཁུངས་ཅིག་ཡང་ད་ཞབས་ཁྲ་ལྟོ་དང་ཚོདམ་གྱི་ཞོར་ལས་སྦེ་ནཱ་ལྷོད་ཅི་ལགས། ད་ནཱ་ལྷོད་སྦེ་ད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་ང་བཅས་ར་གི་བར་ན་ཡང་ད་ཕམ་དང་སྤུན་ཆ་བཟུམ་སྦེ་ད་འདུ་ཤེས་དེ་སྦེ་ཡར་སོ་ཡི་ལགས། དེ་བཟུམ་སྦེ་སུ་ཅི་ཏ་གིས་བཤད་མི་ནང་མོ་གིས་འགོ་དང་པ་ར་གཟུངས་ནང་ཟེར་མི་འབྲུག་པའི་ཞབས་ཁྲ་འཐེན་མི་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་འགྱོ་བའི་ཤུལ་མ་རྫོང་ཁའི་ཞབས་ཁྲ་ཚུ་འཐེན་ནི་ནང་སེམས་ཤུགས་ཐོབ་སྟེ་ཡོདཔ་ཨིན་མས། When I learned the songs, ང་གིས་ཞབས་ཁྲ་ཚུ་ཡང་སློབ་གྲྭ་ནང་སྡོད་པའི་སྒང་ལས་འཐེན་ནི་ལྷབ་ཅི། ཏེ་དུས་ཚོད་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཉིནམ་གཅིག་ནང་ལཱ་ག་ཅི་འབད་རུང་འབད་ཚུགས་པས། ང་ལུ་རྒྱབ་སྐྱོར་འབད་མི་ལེ་ཤ་ཡོདཔ་ལས་ཁ་རྗེ་བཟང་ཡི་ཟེར་མནོཝ་མས། Time management. I've realized that time management is very important. ཏེ་སུ་ཅི་ཏ་གིས་སྤྱི་ལོ་2021་ལུ་དུས་ཡུན་ཆུ་ཚོད་7་དང་སྐར་མ་21་ནང་རྫོང་ཁའི་ཞབས་ཁྲ་བརྩིས་ཏེ་ཁ་སྐད་མ་འདྲཝ་120་གི་ཞབས་ཁྲ་ཚུ་ཐོན་ཡོད་མི་དང་བསྟུན་འཛམ་གླིང་མིང་གཏམ་དྲག་ཤོས་ཀྱི་ཐོ་བཀོད་ནང་ཚུད་དེ་ཡོདཔ་ཨིན་མས། ད་རེས་མོ་གི་ཞབས་ཁྲ་ཚུ་ཁ་སྐད་མ་འདྲཝ་135་ནང་འཐེན་ཚུགས་དོ་ཡོདཔ་མ་ཚད་ད་རུང་མང་སུ་ཅིག་སྦེ་འཐེན་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པར་དེཤ་ལུ་ཏེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་གི་ཊེ་བཱལ་ཊེ་ནིས་ཀྱི་འགྲན་བསྡུར་གྱི་ནང་ལས་ཏེ་འབྲུག་པའི་རྩེད་འགྲན་པ་གསུམ་གྱིས་རྩེད་འགྲན་ཁག་གཅིག་ཡང་རྒྱལ་མ་ཚུགསཔ་ཨིན་པས། ཏེ་ད་རེས་མཇུག་བསྡུ་མི་གི་འགྲན་བསྡུར་འདི་ནང་ལུ་འབྲུག་དང་བང་ལ་དེཤ་དེ་ལས་རྒྱ་གར་དང་བལ་པོ་དེ་བཟུམ་སྦེ་ཤྲི་ལང་ཀ་དང་མཱལ་དིབས་རྒྱལ་ཁབ་ཚུ་ནང་ལས་རྩེད་འགྲན་པ་130་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་པའི་རྩེད་འགྲན་པ་བསོད་ནམས་ཆོས་སྐྱིད་རྟ་མང་དང་རྟ་མགྲིན་ཚེ་རིང་ཏེ་དེ་ལས་ཨུ་ཏམ་ཀཱཕ་ལེ་ཚུ་གིས་ཏེ་སྐྱེས་ལོ་19་མན་ཆད་ཀྱི་དབྱེ་ཁག་གི་ནང་ལུ་དོ་འགྲན་འབད་ནུག། ཏེ་རྒྱ་གར་གྱི་མངའ་སྡེ་ནང་ལུ་རྒྱལ་སྤྱི་གི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་མས། རོལ་པ་ཟེར་མི་ཏེ་འབྲུག་པའི་རྩེདམོ་འགོ་དང་པ་འདི་གི་ཏེ་མཐུན་རྐྱེན་ཚུ་ཁྲོམ་ཁ་ལས་ཕར་ཐོན་ཏེ་ཡོདཔ་ཨིན་པས། ཏེ་རྩེདམོ་འདི་མི་གཉིས་ལས་བཞི་གི་བར་ན་ལུ་རྩེད་དོ་ཡོདཔ་ད་ཏེ་རྩེདམོ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱིས་ཏེ་འཁོར་ལོ་རྣམ་པ་དགུ་དགུ་བཞི་བཞག་སྟེ་སྦེ་རྩེད་དོ་ཡོདཔ་ལས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྩེདམོ་ཟེར་སླབ་ཨིན་པས། ཏེ་རྩེདམོ་འདི་གི་མཐུན་རྐྱེན་ཚུ་ཡང་འབྲུག་པའི་ཚོང་ལཱ་འབད་མི་ཅིག་གིས་བཟོ་ཡོདཔ་ད་ཏེ་རྩེདམོ་འདི་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་མི་ཚེའི་ཕན་བདེ་གི་སྐོར་ལས་ཏེ་ལོ་རྒྱུས་ཕར་ཚུར་སླབ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། རྩེདམོ་འདི་ཡང་རྩེདམོ་རྩེད་མི་ཚུ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་པ་དགུ་ཚུ་ཁོང་རའི་གདོང་ཁ་ལས་ཕར་གོ་རིམ་སྒྲིག་སྟེ་བཀྲམ་ཞིནམ་ལས་རྩེད་ནི་འགོ་བཙུགསཔ་ཨིན་མས། ཏེ་འཁོར་ལོ་རྣམ་པ་དགུ་ཚུ་ཡང་འཚོ་བའི་གནས་སྟངས་དང་ཤེས་རིག་འཕྲོད་བསྟེན་དང་མཐའ་འཁོར་སེམས་ཁམས་དང་མི་སྡེའི་འབྲེལ་བ་དུས་ཚོད་ལག་ལེན་དང་གཞུང་སྐྱོང་ལེགས་ལྡན་དེ་ལས་ལམ་སྲོལ་ཚུ་ཚུདཔ་ཨིན་མས། རྩེདམོ་རྩེད་མི་ཚུ་གིས་ཤོ་འདི་ཀོ་ས་ཡི་ར་བཀོ་སྟེ་ཤོ་གི་གྱངས་ཁ་དང་འཁྲིལ་ཏེ་ཀོ་ཚུ་ཐོབ་དོ་ཡོདཔ་ཨིན་མས། What makes the game really engaging and fun to play is that རྩེདམོ་འདི་རྩེ་བའི་སྐབས་ཡོན་ཏན་ཚུ་ཐོབ་དོ་ཡོདཔ་མ་ཚད་སྤྲོ་བ་ཡང་བྱུངམ་མས། ཨ་ནི་འདི་འབྲུག་པའི་རྩེདམོ་ཅིག་འབདཝ་ལས་གཞན་མི་རྩེདམོ་ཚུ་དང་ཕྱདཔ་ད་མ་འདྲཝ་ཅིག་སྦེ་ར་འདུག། This game does not have losers in this game. ཏེ་རྩེདམོ་འདི་གི་མཐུན་རྐྱེན་ཚུ་ཡང་ཚོང་ལཱ་འབད་མི་ཅིག་ཨིན་མི་རྣམ་གྲོལ་གྱིས་ལོ་བཞི་གི་ནང་འཁོད་བཟོ་ཡོདཔ་ད་ད་རེས་མཐུན་རྐྱེན་ཚུ་ཐིམ་ཕུག་ལུ་ཡོད་པའི་ནང་བཟོ་དང་བཟོ་གྲྭ་ཚུ་གི་ཚོང་ཁྲོམ་ཁ་ལས་དངུལ་ཀྲམ་2000་རེ་སྦེ་བཙོང་དོ་ཡོདཔ་ཨིན་མས། ཏེ་རྩེདམོ་འདི་གིས་མི་ཚེ་ནང་དགའ་སྐྱིད་ཟེར་མི་འདི་ཚད་མཉམ་ཏོག་ཏོ་སྦེ་བཞག་ནི་ནང་ལཱ་ཁག་ཡོད་པའི་སྐོར་ལས་ཡོན་ཏན་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་ཏེ་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་གྱི་ནང་ལུ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་བསྟན་སྲུང་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་ཁར་ཏེ་བསྟན་སྲུང་ཨེཕ་སི་གིས་གོལ་དྲུག་བཙུགས་ཏེ་སྦེ་ཏེ་རྩི་རང་ཨེཕ་སི་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་ཏེ་རྩི་རང་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཏེ་བསྟན་སྲུང་ཨེཕ་སི་གིས་རྒྱལ་ཁ་ཐོབ་མི་དང་བསྟུན་ཏེ་ད་རེས་སྡེ་ཚན་འདི་བི་ཨེཕ་ཨེཕ་ཨེ་ཀ་ཌེ་མི་གི་འོག་ལུ་ར་ཏེ་གནས་རིམ་གཉིས་པའི་གི་ནང་ལུ་ཚུད་དེ་འདུག། དེ་དང་གཅིག་ཁར་ལུ་ཏེ་ཐིམ་ཕུག་རེ་ཝེན་ཨེཕ་སི་དང་བསམ་རྩེ་ཨེཕ་སི་གི་སྡེ་ཚན་གྱིས་ཏེ་ད་ལྟོ་ཚུན་ཚོད་ཚར་གཅིག་ར་ཏེ་རྒྱལ་ཁ་ཐོབ་སྟེ་མེདཔ་ལས་ཏེ་གནས་རིམ་མཇུག་ལུ་ཡོདཔ་ཨིན་པས། ཏེ་ནངས་པ་གནམ་ལ་ཨེཕ་སི་དང་ཏེ་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ཏེ་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་གཅིག་ཁར་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་བ་ཅིན་ཏེ་ནངས་པ་རང་ཟླ་3པའི་29། གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གཤིན་པོའི་མོ་བཏབ་ནི་དང་ཏེ་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་བརྒྱུད་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་3པའི་གནམ་གང་གཟའ་སྤེནམ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དང་ཏེ་ཉི་མ་ཆུ་ཚོད་12ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གཤམ་འཁོད་ས་གནས་ཁག་གི་གློག་ཐག་དང་གློག་མེའི་འཕྲུལ་ཁང་ཚུ་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེ་འབདཝ་ལས་སྤྱི་ཟླ་5པའི་གི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་ཕྱེད་ཚུན་བདེ་ཆེན་ཕུག་དང་ལྕང་ཐང་སྒང་བོད་ཁ་ནང་རྟ་མགོ་ལྕགས་རི་དེ་ལས་བར་གཞུང་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་ཕྱེད་ཚུན་བར་པའི་སའི་སློབ་གྲྭའི་ས་གོ་དང་གསར་པའི་ཐང་དེ་ལས་ཨའི་ཨེམ་ཨེསི་ས་གོ་དང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་སིགསི་སེནསི་དེ་ལས་ཏཱ་ལ་ཁ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་བརྒྱ་འཁོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་བར་ན་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་གོ་དོ་དྲག་མི་འབྱུང་ནི་གི་དོན་ལུ་ཉེ་འདབས་ཀྱི་རྫོང་ཁག་ཚུ་ལས་རང་སོའི་སོ་ནམ་ཐོན་སྐྱེད་བཙོང་པར་འོང་མི་ཚུ་གིས་གོང་འཁོད་ས་གོ་ནང་ལུ་རང་གི་སྣུམ་འཁོར་བཀག་བཞག་སྟེ་ཚོང་བཙོང་ནི་ལས་འཛེམ་གནང་ཟེར་ཨིན་མས། ཏེ་ལས་ཁུངས་ཀྱིས་འབྲེལ་ཡོད་སོ་ནམ་པ་ཚུ་ལུ་གསལ་བསྒྲགས་འབད་མི་ནང་རང་སོའི་སོ་ནམ་ཐོན་སྐྱེད་ཚོང་སྒྱུར་འཐབ་ནི་གི་དོན་ལུ་ཀ་ཇ་ཁྲོམ་ནང་ལུ་ཚོང་བཙོང་སའི་ས་གོ་12དང་སོ་ནམ་བརྒྱ་འཁོར་ཚོང་ཁྲོམ་གྱི་སྒྲིང་ཁྱིམ་གྱི་འོག་ཐོག་ལུ་ས་གོ་77སྟོངམ་ཡོད་ཟེར་ཨིནམ་ལས་ག་ར་གིས་དེ་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སོ་ནམ་བརྒྱ་འཁོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཀླད་ཀོར་2337465དང་17876 335གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་ལས་ཁུངས་ཀྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིꯑོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིꯑོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་ལྔ་པའི་སྤྱི་ཚེས་19ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁྱད་ཚད་དང་ཞུ་ཡིག་འབྲི་ཤོག་དེ་ལས་ཁ་ཚིག་གན་ཡིག་ཚུ་གི་དོན་ལུ་ང་བཅས་རའི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་གལ་སྲིད་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་གཞུང་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་གཞུང་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ 336523དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁང་ནང་ལས་ཏེ་དངོས་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་ལས་ཕར་རེས་གཟའ་སྤེན་པ་ཨ་རྟག་ར་ཏེ་ང་བཅས་ཀྱི་སོ་ནམ་དང་ཏེ་ནགས་ཚལ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་སོ་ནམ་ལུ་བརྟེན་སྡོད་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་བཟའ་འཐུང་ར་འབད་རུང་འདྲ་ག་ཅི་ར་འབད་རུང་སོ་ནམ་ལས་བརྟེན་པའི་གི་ཏེ་རང་མགོ་རང་འདྲོངས་འདི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་འབད་རུང་འདི་ལུ་གཙོ་བོ་བསྟེན་ཞིནམ་ལས་སྦེ་ཏེ་ང་བཅས་ར་མི་སེར་ཚུ་ལུ་ཏེ་གོ་བརྡ་གི་ལས་རིམ་དང་དེ་བཟུམ་སྦེ་ར་ཏེ་ང་བཅས་ར་ནང་ན་གི་ཏེ་ད་སོ་ནམ་དང་འབྲེལ་བའི་གི་ལཱ་དང་ལས་རིམ་འདི་ཚུ་ག་ཅི་ར་ཡོད་ག་ཏེ་ང་བཅས་ར་མ་ཤེས་མི་ཚུ་ལུ་ཡོན་ཏན་བཟུམ་ཅིག་དང་ཤེས་མི་ཚུ་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ནཱ་ལས་མར་ང་བཅས་ཀྱིས་བདུན་རིམ་བཞིན་དུ་ཏེ་བདུན་ཕྲག་ཨ་རྟག་ར་ཏེ་ནཱ་ལས་མར་ཏེ་དོན་ཚན་སོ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 ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་འཕྲལ་འཕྲལ་གྲོས་བསྡུར་གྱི་ལས་རིམ་སྦེ་འཕྲལ་འཕྲལ་ཏེ་ནཱ་ལས་མར་ང་བཅས་གཞན་མི་ཏེ་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་འོང་ཟེར་ཞུ་ནི། ད་ད་རེས་ང་བཅས་ལས་རིམ་ཏེ་འགོ་བཙུགསཔ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་འདི་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ལས་རིམ་འདི་གཞི་བཙུགས་ག་ཅི་སྦེ་འབད་དགོཔ་ཨིན་ན། དེ་གི་དམིགས་ཡུལ་ག་ཅི་ཨིན་ན། དམིགས་གཏད་ག་ཅི་ཡོད་ག། དེ་གི་རྒྱབ་ཁུངས་འདི་ཚུ་ག་ཅི་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་ད་རེས་ཀྱི་ང་བཅས་ར་ལས་རིམ་གྱི་ངོ་སྤྲོད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ཁོང་འགོ་དཔོན་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ངེ་ད་རེས་ཀྱི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་དང་པ་ར་ནཱ་ངེ་གི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ཀུན་ལེགས་རིན་ཆེན་ལགས། ཁོ་ར་བཟུམ་ཅིག་འབད་བ་ཅིན་སྒོ་ནོར་ལས་ཁུངས་ཀྱི་ཏེ་འདི་ནང་ལུ་ཏེ་སྒོ་ནོར་འགོ་དཔོན་གོངམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་ཚེ་རིང་དབང་མོ་ཨིན་ལགས། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་ཏེ་མཇུག་ར་ཏེ་ཕར་མཐའ་མ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་རྣམ་རྒྱལ་འཕྲིན་ལས་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་སོ་ནམ་ལས་ཁུངས་ཀྱི་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུ་སྟེ་འདུག་ཟེར་ཞུ་ནི། ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ཏེ་ད་ལྟོ་ནཱ་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་ད་རེས་ང་བཅས་ར་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཀྱི་ད་འདི་ཚུ་གི་ཏེ་རྒྱབ་ཁུངས་ཅིག་དང་ཏེ་འདི་གི་ད་ད་རེས་ང་བཅས་ལས་རིམ་འདི་ཚུ་དེ་སྦེ་གཞི་བཙུགས་འབད་འབདཝ་ད་ལུ་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ། ཨ་ནི་འབདཝ་ད་ལུ་དང་པ་ར་ནཱ་གི་ཁ་ཐུག་ལས་སྦེ་ཏེ་ནཱ་སྒོ་ནོར་འགོ་དཔོན་གོངམ་གི་ཁ་ཐུག་ལས་ཨ་ནི་ཅིག་ད་ང་བཅས་ཀྱི་རྒྱབ་ཁུངས་མདོར་བསྡུས་ཅིག་ཏེ་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ཀྱི་ད་སོ་ནམ་རིག་འཕེལ་གྱི་ད་འགོ་བརྗོད་ནང་ལུ་ཏེ་མགྱོནམ་སྦེ་འབོ་གནང་མི་འདི་ལུ་དང་པ་ར་ཏེ་གནམ་མེད་ས་མེད་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དེ་དང་གཅིག་ཁར་ལུ་ཏེ་ད་རྒྱང་མཐོང་དངོས་མཐོང་སྦེ་གཟིགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སོ་ནམ་ལྷན་ཁག་གི་ད་དམིགས་གཏད་ངོ་མ་འདི་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་སོ་ནམ་གྱི་ཐོན་སྐྱེད་ཏེ་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ས་གོ་ག་ཏེ་ར་འབད་རུང་ད་དུས་ཚོད་ནམ་ར་འབད་དེ་འབད་ས་ཅི་རུང་སྤུས་ཚད་དང་བཅསཔ་སྦེ་ཏེ་ཐོབ་ཚུགསཔ་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་འདི་ཐོབ་ཚུགསཔ་བཟོ་དགོ་པ་ཅིན་ཏེ་ང་བཅས་ར་གི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་གྱི་ཐོན་སྐྱེད་འབད་དེ་འབད་ས་ཅི་རུང་འདྲ་འདི་ཚུ་ང་བཅས་ཀྱིས་བཅུད་དང་ལྡནམ་སྦེ་ལངམ་སྦེ་ཏེ་འདི་ཚུ་ཐོབ་དགོཔ་བཟོ་ནི་འདི་འགན་ཁུར་ངོ་མ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཉིས་པ་སོངམ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་ད་སོ་ནམ་གྱི་ཏེ་ལཱ་ལས་བརྟེན་ཏེ་གིས་ཏེ་ཁོང་ར་གི་ད་ང་བཅས་ཀྱི་འཚོ་བའི་གི་གནས་སྟངས་འདི་ཚུ་གོང་འཕེལ་དང་འོང་འབབ་འདི་ཚུ་བཟོ་ནི་གི་ཐབས་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་རྒྱབ་ཁུངས་ཟེར་ཏེ་འབད་ས་ཅི་རུང་ཏེ་ང་བཅས་ར་སོ་ནམ་ལྷན་ཁག་ལུ་ཡོད་པའི་གི་ཏེ་ད་ཐབས་ཇུས་དང་གནས་སྐབས་ལམ་ལུགས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་གོང་འཕེལ་བཏང་ནི་གི་དོན་དག་ལུ་ཏེ་འདྲ་མིན་སྣ་ཚོགས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ང་བཅས་ར་གི་ཏེ་ནཱ་ལས་ཕར་ང་བཅས་ར་གི་མི་སེར་འདི་ཚུ་ལུ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ར་གི་ན་གཞོན་གནམ་མེད་ས་མེད་དང་འདོད་ཡོད་མི་འདི་ཚུ་ལུ་སྤྲོ་བ་བསྐྱེད་ནི་གི་དོན་དག་ལུ་ཏེ་ཁོང་ལུ་ཐབས་ཇུས་འདི་ཚུ་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་དག་ལུ་ཏེ་ང་བཅས་ཀྱིས་ཏེ་ཁོང་ར་གི་གྲོས་འདེབས་འདི་ཚུ་བཟོ་ནི་གི་དོན་དག་ལུ་དང་ལྷག་པར་དུ་ཏེ་ནཱ་ལས་ཕར་ཁོང་ར་གི་ཏེ་གྲོས་ཐག་འདི་ཚུ་ལེགས་ཤོམ་སྦེ་བཅད་ནི་གི་དོན་དག་ལུ་ཏེ་ད་རེས་ལས་རིམ་འགོ་འདྲེན་འཐབ་དགོ་མི་འདི་ཏེ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ལགས་ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་འདི་གི་དམིགས་ཡུལ་ཅིག་ག་ཅི་ཡོད་ག། ཨ་ནི་ཅིག་ད་ད་རེས་ཀྱི་ང་བཅས་ལས་རིམ་འདི་ལས་བརྟེན་ཏེ་འབད་རུང་འདྲ་ང་བཅས་ར་ཏེ་འདི་གི་དམིགས་ཡུལ་ཅིག་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་འདི་ཚུ་ཅིག་ཏེ་ནཱ་གི་ཁ་ཐུག་ལས་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ཨ་ནི་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་ཨ་ནི་སོ་ནམ་རིག་འཕེལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་སྟེ་ཨིན་ལགས། ཏེ་དམིགས་ཡུལ་འདི་འབད་བ་ཅིན་ང་བཅས་ར་གི་ད་མི་སེར་ལུ་ལགས། མི་སེར་ལུ་ག་ར་ང་བཅས་ཀྱི་རང་བཞིན་སླར་འབྱུང་སྡེ་ཚན་གྱི་ཁ་ཐུག་ལས་ད་ཁྲིམས་ལུགས་འདི་ཚུ་སྲིད་བྱུས་འདི་ཚུ་ག་ར་ག་དེ་སྦེ་ཡོད་ག་ག་ར་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ལྷན་ཁག་གི་གཙོ་རིམ་འདི་ཚུ་ག་ཅི་ཨིན་ན། ཏེ་འཆར་གཞི་དང་ཏེ་ལཱ་ཕྱག་ལཱ་འདི་ཚུ་ག་ར་ག་ཅི་ག་ཅི་མཛདཔ་ཨིན་ན། ཏེ་གོ་སྐབས་ག་ཏེ་ར་ཡོད་ག། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འགྱུར་བ་དང་བསྟུན་བསྟུནམ་གྱི་གོ་བ་བརྡ་སྤྲོད་འདི་ཚུ་འབད་ནི། ཏེ་གནས་སྐབས་གསརཔ་ག་ཅི་ར་བཏོན་དོ་ག། ཏེ་རོགས་གཞན་རྒྱལ་ཁབ་ལས་ད་རོགས་ལམ་ལུགས་ལེགས་ཤོམ་འདི་ཚུ་ག་ཅི་ག་ཅི་ར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨ་ནི་གནས་སྐབས་གསརཔ་བཏོན་ཚུགས་པས་ག། ཨ་ནི་འདི་ཚུ་ཏེ་ གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ང་བཅས་མི་སེར་ཡང་ཨ་ནི་ད་ནཱ་ལས་སྦེ་ཚེ་དབང་གིས་གསུངས་ཡི་པ་སྨོ་ལགས། ད་གཟའ་སྤེནམ་ཨ་རྟག་ར་བ་ཛ་བདུན་གྱི་ཤུལ་མ་སྟོན་ནི་ཟེར། ཨ་ནི་སྦེ་ང་བཅས་མི་སེར་གྱིས་བལྟ་བའི་སྒང་ལས་ལོག་ཤུལ་ལས་ཁོང་གྲོས་ཐག་བཅད་ནི་གི་ཡང་ལེགས་ཤོམ་སྦེ་འབད་ཚུགས་པས་ཟེར་བཅད་ཚུགས་པས་ཟེར་ཨིན་ལགས། ཏེ་ང་བཅས་ཀྱི་ད་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཀྱི་སྡེ་ཚན་ནང་ཚོང་ལམ་གྱི་གོ་སྐབས་ག་ཏེ་ག་ཏེ་ར་ཡོད་ག། ཏེ་ཨ་ནི་གི་འབད་ནི་ཨིན་པའི་གི་ཁར་ཏེ་མི་སེར་གྱི་བསམ་སྤྱོད་འདི་ཚུ་བསྒྱུར་བཅོས་འབད་སྦེ་ང་བཅས་ཀྱི་སོ་ནམ་གྱི་ལཱ་འདི་དཔལ་འབྱོར་གྱི་ལྟེ་བ་ཅིག་བཟོ་ནི་གི་ཨ་ནི་ཨིན་ལགས། དམིགས་ཡུལ་ཨིན་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ལགས་ནཱ་གཙོ་འཛིན་ནོར་ལགས། ད་འདི་གི་ད་ང་བཅས་ར་བརྗོད་དོན་ཟེར་རུང་འདྲ་ད་ད་ལས་ཕར་གྱི་འདི་ཚུ་གུ་ཏེ་ག་ཅི་གུ་ར་གཞི་བཞག་སྟེ་གིས་སྦེ་ད་འབད་ནི་གི་འཆར་གཞི་དང་འདི་ཚུ་ཅིག་ཡོད་ག་ཟེར་ཅིག་ཨ་ནི་ཅིག་ལགས། ལགས། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་དེ་བཟུམ་སྦེ་ད་ཅི་ང་ར་གི་མཆེད་གྲོགས་གཉིས་ཀྱིས་ནཱ་ལས་མར་ཞུ་དོ་བཟུམ་སྦེ་ཏེ་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཟའ་སྤེནམ་ཆུ་ཚོད་ཕྱི་རུ་7:30 ལུ་ཨ་རྟག་ར་ནཱ་ལས་མར་སྤྱན་འབུལ་ཕུལ་ནི་གི་འདི་ཏེ་ད་རིས་ལས་འགོ་བཙུགསཔ་ཨིན་མས། ཏེ་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གཡུས་ཁ་ལས་ཕར་བཞུགས་མི་འདི་ཚུ་མང་ཤོས་ར་ང་བཅས་ར་གི་ཕྱི་རུ་གི་ཚོགས་གཞིས་སྦེ་ག་ར་ཏེ་སྐུ་ངལ་གནང་བཞུགསཔ་ད་ལུ་ཏེ་ཨ་ནི་ལས་རིམ་འདི་གིས་ཁོང་ལུ་གོ་བ་བརྡ་སྤྲོད་སྤྲོད་ནི་གི་ཕན་པ་སྦོམ་འོང་ཟེར་མནོ་སྟེ་འགོ་བཙུགས་ཡི། ཏེ་མ་པ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ལས་ཏེ་རེ་ཌིའོ་གི་ཁ་ཐུག་ལས་གླུ་སྒྲོམ་གྱི་ཁ་ཐུག་ལས་སྦེ་ཚང་ལ་གི་སྐད་ནང་ལས་གཟའ་མིག་དམར་ལུ་ཞུ་ནི་འདུག། དེ་བཟུམ་སྦེ་ཏེ་ང་བཅས་ར་གི་རྫོང་ཁའི་སྐད་ཀྱི་ཐོག་ལས་སྦེ་གཟའ་ལྷགཔ་ལུ་དེ་སྦེ་ཞུ་ནི་འདུག་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ཏེ་ང་བཅས་ར་དངོས་མཐོང་སྦེ་ཏེ་ལས་རིམ་འདི་དེ་སྦེ་ཞུ་ནི་མེདཔ་ལས་ད་རིས་དེ་སྦེ་འགོ་བཙུགས་དོ། ད་གཙོ་བོ་ར་ང་བཅས་ཀྱི་དམིགས་དོན་ནཱ་ལས་ཕར་ལུ་ང་བཅས་ཀྱི་ལས་རིམ་འདི་གཟའ་ཨ་རྟག་ར་གཟའ་སྤེནམ་ཟེར་ཞུ་བའི་གི་དུས་ཚོད་ལུ་གཟའ་དམིགས་དོན་འདི་ག་ཅི་གུ་ཆ་བཞག་ཡི་ཟེར་བ་ཅིན་ང་བཅས་ཀྱིས་དོན་ཚན་བདུན་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དོན་ཚན་དང་པ་འདི་འབད་བ་ཅིན་ང་བཅས་ར་གི་Food and Nutrition Security ཟེར་རྫོང་ཁ་ནང་ལས་འབད་བ་ཅིན་བཟའ་འཐུང་ཉེན་བཅོལ་དང་ཏེ་ཨ་ནི་གི་སྐོར་ལས་ལས་འགུལ་གྱི་སྐོར་ལས་ཞུ་ནི་གི། དེ་བཟུམ་སྦེ་གཅིག་འདི་Value Chain དང་Enterprise Development ང་བཅས་ར་སོ་ནམ་ཚོང་འབྲེལ་དང་ཏེ་སོ་ནམ་གོང་འཕེལ་བཏང་ནི་གི་ཏེ་ཚོང་ལཱ་གོང་འཕེལ་བཏང་ནི་གི་སྐོར་ལས། དེ་བཟུམ་སྦེ་རང་བཞིན་སོ་ནམ་གྱི་སྐོར་ལས་ཞུ་ནི་གི་ལས་རིམ་ཡོད། ཏེ་དེ་བཟུམ་སྦེ་གཅིག་འདི་ང་བཅས་Climate Smart དང་Disaster Resilient Development ཟེར་ཏེ་གནམ་གཤིས་འགྱུར་བ་དང་ཏེ་ཉེན་ཚབས་ཀྱི་འབྲེལ་བ་ཡོད་པའི་གི་ལས་འགུལ་གྱི་སྐོར་ལས། དེ་བཟུམ་སྦེ་གཅིག་འདི་Highland Development ཟེར་ང་བཅས་ར་གི་ས་ཁོངས་མཐོ་ས་ལས་ཕར་ལུ་ཏེ་འཚོ་བ་སྒོ་ནོར་དང་ལཱ་ནོར་ལུ་བརྟེན་སྡོད་མི་གི་སྐོར་ལས་ལས་འགུལ་འདི་ཚུ་གི་སྐོར་ལས་ཞུ་ནི་གི། དེ་ལས་གཅིག་འདི་ང་བཅས་ར་གི་ཏེ་Natural Resources Management and Disaster Utilization ཟེར་རང་བཞིན་ཐོན་སྐྱེད་ཉམས་སྲུང་དང་འཛིན་སྐྱོང་ག་དེ་སྦེ་འབད་ནི་ཨིན་ན་དེ་གི་སྐོར་ལས་ཞུ་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་མཇུག་ར་ང་བཅས་ར་གི་གཅིག་འདི་R&R Services སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ཨ་ནི་ཞབས་ཏོག་འདི་ཚུ་ག་ཅི་ར་ཕུལ་ནི་ཡོད་ག་དེ་གི་སྐོར་ལས། ཏེ་ད་ལྟོ་ང་བཅས་ཀྱིས་གཙོ་བོ་ར་དོན་ཚན་བདུན་སྦེ་ཁག་དབྱེ་སྟེ་ཡོད། ཏེ་དེ་ར་འབད་རུང་ནཱ་ལས་ཕར་ང་བཅས་ར་གི་སྲིད་བྱུས་ཀྱི་འགྱུར་བ་དང་དེ་ལས་ཏེ་ལཱ་འབདཝ་ད་སྟབས་མ་བདེཝ་བདེཝ་མ་བདེཝ་ཐོནམ་ད་ལུ་ཏེ་དོན་ཚན་འདི་ཚུ་དེ་དང་བསྟུན་ཏེ་སྦེ་འགྱོ་འོང་ཟེར་ཞུ་ནི་སྦེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལོག་ནཱ་འཕྲོ་མཐུད་དེ་ར་ནཱ་ལུ་ཞུ་གེ་ལགས། ད་ད་ལྟོ་ནཱ་གིས་གསུངས་མི་གི་དོན་ཚན་འདི་ཚུ་ལྟ་བ་ཅིན་དོན་ཚན་འདི་ཚུ་ག་ར་ཁག་ཆེ་ཏོག་ཏོ་ཙང་ཙ་ར་མས། ཨ་ནི་འབདཝ་ད་ང་བཅས་ར་མི་སེར་ཚུ་སོ་ནམ་པ་ཚུ་གིས་ཏེ་ནང་དོན་ཉིད་ལས་ཏེ་སོ་ནམ་པ་ཚུ་གིས་ཏེ་འདི་ཚུ་གི་ཏེ་དོན་ཚན་འདི་ཚུ་གིས་ག་དེ་སྦེ་ཁོང་ལུ་ཏེ་ཕན་ཅིག་ག་དེ་སྦེ་ཐོགས་ཚུགས་ག་ཟེར་ལགས། ད་ད་རེས་ང་བཅས་དོན་ཚན་འདི་ཚུ་ཡང་བལྟ་བ་ང་བཅས་མི་མང་ཤོས་ཀྱིས་མནོ་བསམ་བཏང་མས་པ་ལགས། ད་ཨ་ནི་ཚུ་ཡང་ག་ར་ང་བཅས་ཤེས་ཡོན་ཡོད་མི་དང་དེ་བཟུམ་གྱི་ད་ང་བཅས་གཡུས་ཁ་ལས་ཕར་བཞུགས་མི་གི་སོ་ནམ་པ་ཚུ་གིས་ཏེ་འདི་ཚུ་ལུ་ཕན་ཅིག་མི་ཐོགས་འོང་ཟེར་ཨ་ནི་བཟུམ་གྱི་ཐུགས་བཞེད་གནང་མི་རེ་འདུག་ལགས། འདི་ཚུ་ཅིག་ད་ཁོང་ལུ་ད་ལེགས་ཤོམ་སྦེ་ཕན་ཐོགས་ཚུགས་པའི་གི་ཏེ་ཐབས་ལམ་འདི་ཚུ་ཅིག་ག་དེ་སྦེ་བཏོན་ཏེ་གིས་སྦེ་མཛད་ནི་གི། ལགས། མ་པ་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ར་གི་འབྲུག་རྒྱང་བསྒྲགས་ལས་ཁུངས་ནང་ལས་ཏེ་གླུ་སྒྲོམ་གྱི་ཐོག་ལས་སྦེ་ལས་འགུལ་འདྲཝ་མ་འདྲཝ་ལེ་ཤ་ཞུ་ནི་འདུག། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཀྱིས་འདི་ཚུ་བཙག་འཐུ་རྐྱབ་སྟེ་གིས་སྦེ་དོན་ཚན་འདི་ཚུ་ཁག་ཆེ་ཏོག་ཏོ་ག་ཅི་ཨིན་ན་བཙག་འཐུ་རྐྱབ་སྟེ་གིས་དེ་སྦེ་འབདཝ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ལཱ་འབད་བའི་ཞོར་ཁ་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ད་ང་བཅས་ད་ལྟོ་ནཱ་ལུ་དོན་ཚན་བདུན་གདམ་ཁ་རྐྱབ་ཡོད་མི་འདི་གིས་ཏེ་མི་སེར་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན། དེ་ག་ཅི་སྦེ་ཟེར་བ་ཅིན་ད་ང་བཅས་ནཱ་སོ་ནམ་ལྷན་ཁག་གི་ནཱ་ལྟེ་བ་ནང་འབད་རུང་འདྲ་དེ་བཟུམ་སྦེ་ང་བཅས་ར་གི་ཕར་རི་ཇི་ནཱལ་ཨོ་ཕིསི་འབད་རུང་འདྲ་དེ་ལས་དེ་བཟུམ་སྦེ་རྫོང་ཁག་ནང་ལུ་ཕར་ལུ་སོ་ནམ་འགོ་དཔོན་འདི་ཚུ་གིས་འབད་རུང་འདྲ་ང་བཅས་ནཱ་སོ་ནམ་གྱི་བརྩམས་ཏེ་ཡོད་མི་གི་འཆར་གཞི་ཁག་ཆེ་ཏོག་ཏོ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ང་བཅས་ར་གི་དཔེ་འབད་བ་ཅིན་ཏེ་སོ་ནམ་འདི་ཚུ་གི་གོ་བ་བརྡ་སྤྲོད་ལེན་ནི་གི་འདི་ཕར་བཞག་མར་ཨ་ནི་ང་བཅས་ར་གི་རྫོང་ཁག་ནང་ཕར་ཕྱག་ལཱ་གནང་མི་འདི་ཚུ་གིས་ལ་ལུ་གིས་ཤེསཔ་མ་ཤེསཔ་ཅིག་སྦེ་ཨ་ནི་སྦེ་ཡོད་ལགས། ང་བཅས་ཀྱིས་མ་པ་ཕྱག་ལཱ་འདི་མཛད་དོ། ཨིན་དེ་ར་འབད་རུང་ཏེ་ཨ་ནི་གི་ཨ་ཙི་ཙི་ང་བཅས་ར་གི་བར་ན་ཁོ་ལས་འཛའ་ལུས་ཤོར་ཏེ་ཡོད་པས། ད་ཨ་ནི་སྦེ་ང་བཅས་ཀྱིས་ནཱ་ཕར་ལས་འགུལ་འདི་ཚུ་ཨ་ནི་སྦེ་གཟའ་སྤེནམ་གི་ཕྱི་རུ་ཨ་རྟག་ར་བཏོན་འགྱོ་བ་ཅིན་ཏེ་དོན་ཚན་འདི་ཚུ་ང་བཅས་ཀྱིས་ད་ག་ར་ནཱ་ལས་ཕར་ལས་རིམ་འདི་ཚུ་ང་བཅས་ཀྱིས་སོ་ནམ་འདི་ཚུ་གིས་ཧ་གོ་སྦེ་ར་བཟོ་འོང་ལགས། རི་ཡང་ཐོབ་སྦེ་ཨ་ནི་བཟུམ་གྱི་འབད་དོ། ཏེ་ཨ་ནི་ལཱ་འདི་ཚུ་འབདཝ་ད་ཡང་ང་བཅས་ཕྱི་རྒྱལ་ལྷན་ཁག་དང་གཅིག་ཁར་མར་ཨེམ་བེ་སིས་འདི་ཚུ་ག་ར་དང་གཅིག་ཁར་མཐུན་ལམ་འབད་དེ་ར་ཡོད། ཏེ་ཨ་ནཱ་ཡང་ད་ང་བཅས་ཀྱི་ལྷན་ཁག་ནང་དུ་རྐྱངམ་ཅིག་མེན་པར་ད་བསྟན་རྒྱས་ལྷན་ཁག་ནང་ལས་ཡང་ཊེ་རེཌ་ལོ་དེ་ཨ་ནི་Cottage and Small Industries སྨོ་ལགས། ཏེ་ཁོང་དང་ག་ར་འབྲེལ་བ་འཐབ་སྦེ་ཡོད་ལགས། ཏེ་ད་ང་བཅས་ད་རུང་ར་ཕར་ཁོང་དང་ཕར་སོ་སོ་རྒྱལ་ཁབ་ནང་ལས་ད་ང་བཅས་ཀྱི་ནང་ལས་ཕར་ཕྱིར་ཚོང་འཐབ་ད་ཁོང་ནང་འདྲེན་འབད་ནི་གི་སྤྲོ་བ་ཡོད་མི་འདི་ཚུ་ནཱ་འབོ་དོ་ལགས། ཏེ་ང་བཅས་རྒྱལ་ཁབ་ནང་ཅ་རྣམ་ག་ཅི་ར་ཐོབ་ག་ཨ་ནི་ཚུ་གནས་སྐབས་ཀྱི་ག་ར་དྲིས་དོ། ཏེ་ང་བཅས་ཚོང་ལཱ་ཡར་རྒྱས་གཏང་ནི་གི་དོན་ལས་ཡང་ལཱ་འདི་ཚུ་ལེ་ཤ་ད་འབད་ཧེང་སྐལ་འབད་གི་ཁར་ད་རུང་ཧེང་སྐལ་ལེགས་བཅོས་འབད་དོ་ལགས། ཏེ་ད་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ལ་ལུ་ཅིག་འདི་ད་ཐོན་འབད་ཞིནམ་ལས་ད་ཨ་ནི་ང་བཅས་ཀྱིས་ད་བདག་འཛིན་འབད་ནི་ཡང་ལེགས་ཤོམ་སྦེ་བདག་འཛིན་འབད་དགོ་པའི་གི་ཁར་བདག་འཛིན་འབད་ཐངས་འདི་ཚུ་ཨ་ནི་ག་ར་ལེགས་བཅོས་འབད་དོ། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་བསིལ་ཏོང་ཏོ་སྦེ་བཞག་ནི་གི་ཁྱིམ་ལགས། ཨ་ནི་ད་རྫོང་ཁག་དབང་འདུས་ཁ་གླིང་ཏེ་གསར་སྤང་ལུ་རྐྱབ་སྟེ་ཡོད་པའི་གི་ཁར་ད་རུང་གཞལམ་སྒང་ནང་རྐྱབ་པའི་གི་ཁར་དར་དཀར་ན་དང་བསམ་རྩེ་ནང་རྐྱབ་ནི་འབད་དོ་ལགས། ཨ་ནི་ཐོན་སྐྱེད་ལེ་ཤ་སྦེ་ཐོནམ་ད་བཞག་ས་ཅིག་ཏེ་དགོཔ་དང་དགོཔ་དང་སྟོན་ནི་གི་ཅིག་ཨ་ནི་སྦེ་འབད་དོ། ཏེ་ད་ང་བཅས་ད་རུང་ཕྱི་རྒྱལ་ཁབ་ཀྱི་འབད་བ་ཅིན་ད་ཀེ་བ་བཟུམ་ཅིག་འབད་རུང་ད་ས་མེད་པར་སྦེ་དགོ་ཟེར། ཚོད་བསྲེ་འདི་ཚུ་ཡང་ག་ར་ལེགས་བཅོས་སྦེ་ལེགས་ཤོམ་སྦེ་ད་ང་བཅས་ཀྱིས་གྲེཌ་འབད་སྦེ་དགོ་ཟེར། ད་ཨ་ནི་དང་འཁྲིལ་ཏེ་ཡང་ང་བཅས་ད་ཚོང་འབྲེལ་འཐབ་ནི་གི་ཨ་ནི་ཁྱིམ་འདི་ཚུ་ག་ར་རྐྱབ་དོ་ལགས། འབྲུག་ས་སྤྱི་ལས་འཛིན་དང་གཅིག་ཁར་མཐུན་ལམ་གྱི་ཐོག་ལས་ར། ཏེ་ང་བཅས་ར་གི་ད་རང་བཞིན་སོ་ནམ་ཐོན་སྐྱེད་འདུག་པ་ལགས། ཨོར་གེ་ནིཀ། ད་ཨོར་གེ་ནིཀ་འདི་ཚུ་ཡང་ག་ར་ང་བཅས་ར་ཡར་དྲག་འབད་དགོ་པས་པ་ལགས། ང་བཅས་རྒྱལ་ཁབ་འདི་ད་ཨོར་གེ་ནིཀ་ནང་ཡང་ང་བཅས་གནམ་མེད་ས་མེད་ལེགས་ཤོམ་འདུག། རང་བཞིན་གནས་སྟངས་ཀྱི་ཐོག་ལས་འབད་རུང་ཏེ་ཕྱི་རྒྱལ་ཁབ་ལས་ཡང་ད་བྷུ་ཊཱན་ཟེར་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་ཟེར་ག་ལས་མིང་གཏམ་ཅིག་ར་འདུག་པ་ལགས། ཨ་ནི་འདི་ཚུ་ག་ར་ལེགས་ཤོམ་སྦེ་འབད་ནི་གི་དོན་ལས་ཏེ་ཧ་ལམ་ཅིག་ད་ང་བཅས་ཀྱིས་ལཱ་འབད་གི་ཁར་ཏེ་མཉམ་ལས་ཚོགས་སྡེ་དང་སྡེ་ཚན་འདི་ཚུ་ཡང་ཡར་རྒྱས་གཏང་ནི་གི་དོན་ལས་འཕྲུལ་ཆས་ལས་འབད་རུང་རྒྱབ་སྐྱོར་བྱིན་པའི་གི་ཁར་སྦྱོང་བརྡར་ཏེ་ཁོང་གི་ཅ་ཆས་འདི་ཚུ་ཡང་ག་ར་ཁྱབ་བསྒྲགས་འབད་ནི་གི་བི་ཌི་ཨོ་འདི་ཚུ་བཟོ་ཏེ་ཨ་ནི་སྦེ་འབད་དོ་ལགས། ཏེ་ད་རུང་ར་ང་བཅས་ད་ད་རེས་ནངས་པ་འདི་ཨ་ནི་ཨོན་ལའིན་ཟེར་ད་ལྟོ་ང་བཅས་BBS་གི་ལས་རིམ་ནང་འབད་དོ་བཟུམ་སྦེ་ད་ཨོན་ལའིན་ནང་ཡང་ང་བཅས་ཐོ་བཀོད་འབད་ནི་མཉམ་ལས་ཚོགས་སྡེ་དང་སྡེ་ཚན་ཐོ་བཀོད་འབད་ནི་གི་ཏེ་ད་ཨ་ནི་RACBL་དང་གཅིག་ཁར་ང་བཅས་ཀྱིས་ཨ་ནི་ཨི་ཨོག་ཤཱན་ཟེར་ཨོག་ཤཱན་ཡང་ད་སོ་ནམ་གྱི་ཁོང་མར་འགྱོ་མ་དགོ་པས། ད་ཧེ་མ་འབད་བ་ཅིན་ག་ར་ཅ་རྣམ་འབག་མར་ཕུན་ཚོགས་གླིང་འགྱོ་ཨོག་ཤཱན་འབད་དགོ་པས་པ། དེ་འབད་མ་དགོ་པས། རང་རང་སོ་སོ་གི་ས་གོ་ནང་བཞག་སྦེ་ཏེ་ཨ་ནི་ཨི་ཨོག་ཤཱན་ཟེར་ཨ་ནི་འདི་ཚུ་ཡང་འགོ་བཙུགས་དོ་ལགས། ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་རྒྱས་ཤིང་རྒྱས་པ་སྦེ་ར་གསུང་གནང་དོ། ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གཟའ་སྤེནམ་ཨ་རྟག་གི་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ང་བཅས་རྒྱང་བསྒྲགས་དང་རྒྱང་མཐོང་དེ་བཟུམ་སྦེ་གཞན་མི་ཏེ་ང་བཅས་གློག་རིག་དང་དེ་ཚུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཨིན་ན། དེ་མེན་པའི་གི་ད་རུང་ལས་ཁུངས་ཀྱི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ར་མི་སེར་སོ་ནམ་པ་དང་གཅིག་ཁར་ལུ་ཐད་ཀར་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་གཞན་དང་གཞན་ཡང་དེ་བཟུམ་གྱི་འཆར་གཞི་རེ་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ལགས། ད་མ་པ་ཨ་ནི་ང་བཅས་ཀྱི་ལས་རིམ་སོ་སོ་སྦེ་འདི་ད་ལྟོ་ང་བཅས་ཀྱི་རྩ་འཛིན་མེད་ཟེར་ཞུ་ནི་སྦེ། ལགས། ཨིན་དེ་ར་འབད་རུང་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་ནང་ལུ་ང་བཅས་ཀྱི་ཨ་ནི་ICTD་ཟེར་ཨ་ནི་ཌི་བི་ཞཱན་ཅིག་ཡོད་པ་ལགས། བརྡ་དོན་འཕྲུལ་རིག་གི་སྡེ་ཚན་ཅིག། ཏེ་ཁོང་གི་ཁ་ཐུག་ལས་ལོ་ལྟར་བཞིན་དུ་ང་བཅས་ཀྱི་ཨ་ནི་སོ་ནམ་གྱི་ལས་འགུལ་ཁག་ཆེ་ཏོག་ཏོ་ག་ཅི་ར་ཕྱག་ལཱ་གནང་དོ་ག། དེ་ཚུ་གི་གྲུབ་འབྲས་ག་དེ་སྦེ་ཐོན་དོ་ག། དེ་བཟུམ་སྦེ་ང་བཅས་ར་གི་ཞིབ་འཚོལ་ལྟེ་བ་ནང་ལས་ཕར་ལུ་ཏེ་ཊེཀ་ནོ་ལོ་ཇི་གསརཔ་ག་ཅི་ར་བཏོན་དོ་ག། དེ་ཚུ་ག་ར་ང་བཅས་ཀྱིས་པར་སྐྲུན་འབད་དེ་ཏེ་ང་བཅས་ར་གི་སོ་ནམ་རྫོང་ཁག་རྫོང་ཁག་སོ་ནམ་ནང་ལས་ཕར་ལུ་བཀྲམ། དེ་བཟུམ་སྦེ་ཁོང་གི་རྒེད་འོག་ནང་ལས་ཕར་བཀྲམ་སྟེ་གི་སྦེ་ཏེ་ཨ་ནི་བཟུམ་ཅིག་འབད་ནི་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ལས་ལྷག་སྟེ་ད་ལྟོ་ང་བཅས་ཀྱིས་ད་སྦྱོང་བརྡར་བྱིན་པའི་སྐབས་སུ་ལུ་ཏེ་གོ་བ་བརྡ་སྤྲོད་འབད་དོ་ནི་མ་ཤེས་གཞན་མི་མེད་ཟེར་ཞུ་ནི་སྦེ། ལགས་ལགས་ལགས། ནཱ་སྒོ་ནོར་ཁ་ཐུག་ལས་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་ར་གཙོ་བོ་ད་སོ་ནམ་འབད་རུང་འདྲ་སྒོ་ནོར་འབད་རུང་འདྲ་ད་རང་བཞིན་གྱི་ཐོན་སྐྱེད་ག་ཅི་ར་ཨིན་དེ་འབད་ཟེར་རུང་ད་ནཱ་ང་བཅས་ར་གཙོ་འཛིན་གྱིས་གསུང་དོ་བཟུམ་སྦེ་ཚོང་འབྲེལ་འདི་མས། ཨིན་དེ་འབད་ཟེར་རུང་ད་ང་བཅས་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་ཚོང་འབྲེལ་དང་འདི་ཚུ་ནང་ལས་ཕར་ཡང་དཀའ་ངལ་ཡོད་དོ་བཟུམ་སྦེ་ཏེ་ང་བཅས་ར་གི་ཤ་དང་འདི་ཚུ་གི་གསོ་སྐྱོང་འདི་ཚུ་ནང་ལས་ཕར་ཡང་ང་བཅས་མི་ཚུ་གིས་ཨ་ཙི་ཙི་ཏེ་ལེགས་ཤོམ་ཅིག་སྦེ་དེ་ནང་ལུ་ཏེ་འབྲེལ་བ་ཅིག་འཐབ་མ་བཏུབ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་ཕར་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དེ་བཟུམ་གྱི་ཏེ་དམིགས་བསལ་གྱི་ལས་རིམ་འདི་ཚུ་ཅིག་ག་དེ་སྦེ་ཅིག་འཆར་གཞི་བརྩམས་གནང་དོ་ག་ཟེར་ལགས། ལགས་ལགས། ད་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་རིམ་འདི་ཚུ་ག་ར་ཏེ་ད་ང་བཅས་ར་ད་ ད་ལས་ཁུངས་ནང་ལུ་ཏེ་མདོ་ཆེན་གྱིས་གཙོས་པའི་གི་ཏེ་ང་བཅས་ཏེ་ནཱ་ལུ་མཁས་མཆོག་འདི་ཚུ་ག་ར་གསུང་གྲོས་འདི་ཚུ་མ་ཏོག་ཏོ་སྦེ་གནང་སྟེ་གིས་ཏེ་གཙོ་རིམ་ལེགས་ཤོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཐུགས་བདེན། ཏེ་ནཱ་ལས་གསུང་དོ་བཟུམ་སྦེ་ཏེ་ཧེ་མ་ད་ན་ཧིང་དུས་ཅི་གི་རིང་ལུ་ཏེ་དུམ་གྲ་རེ་ཏེ་ཚོང་འབྲེལ་འཐབ་པའི་གི་སྐབས་སུ་ལུ་ཏེ་སྟབས་མ་བདེཝ་དུམ་གྲ་རེ་བྱུང་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཚུ་ཡང་གནད་དོན་དེ་ལུ་གཞི་བཞག་སྟེ་གིས་ཏེ་ག་ཏེ་ལས་སྟབས་མ་བདེཝ་ཐོན་ཐོནམ་ཨིན་ན། ད་ནཱ་ལས་ཕར་ལཱ་ག་དེ་སྦེ་འབད་བ་ཅིན་དྲག་ནི་མས་ག། ད་དཔེ་འབད་བ་ཅིན་ད་བྱ་གསོ་སྐྱོང་མས་ལགས། བྱ་གསོ་སྐྱོང་འབད་དེ་འབད་ས་ཅིག་རུང་ད་ནཱ་ལས་ཕར་བྱི་ཅུང་ཏེ་སྤྲོད་པའི་གི་སྐབས་འདི་ལུ་ཏེ་ད་ཟླཝ་ག་ཅི་ནང་ལུ་སྤྲོད་དགོཔ་ཨིན་ན། དེ་གི་སྒོང་རྡོག་ནམ་བུད་ནི་ཨིན་ན། དེ་ལས་སྒོང་རྡོག་གི་ཚོང་འབྲེལ་འདི་ག་དེ་སྦེ་འཐབ་ནི་ཨིན་ན། ད་ཨ་ནི་བཟུམ་སྦེ་ད་དེ་བཟུམ་སྦེ་ཏེ་ད་ཕག་པའི་ནད་པའི་མས་ལགས། དེ་ལས་ཏེ་ཕག་ཅུང་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན། ཏེ་ནཱ་ཐིམ་ཕུག་ལུ་འབད་བ་ཅིན་ཚོང་འབྲེལ་ག་དེ་སྦེ་འཐབ་དགོཔ་ཨིན་ན། ཏེ་གཞན་ཁར་ལུ་འབད་བ་ཅིན་ཏེ་ང་བཅས་ཀྱིས་ད་དེ་ནང་ལུ་ད་འབྲེལ་བ་ག་དེ་སྦེ་འཐབ་སྟེ་གིས་ཏེ་ཤ་ཚོང་འཐབ་མི་འདི་ཚུ་དང་གཅིག་ཁར་ལུ་ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན། ཏེ་མར་མི་སེར་གྱི་དཀའ་ངལ་འདི་ཚུ་ག་དེ་སྦེ་སེལ་དགོཔ་ཨིན་ན། ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ཐབས་ཇུས་དང་ཐབས་ལམ་འདི་ཚུ་ཏེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་ཡང་ང་བཅས་ཀྱིས་ཏེ་བསྟུན་གྲོས་ལེགས་ཤོམ་སྦེ་ཏེ་རྫོང་ཁག་དང་ཏེ་ང་བཅས་ར་གི་ད་ལས་ཁུངས་ནང་ཡོད་པའི་གི་ཏེ་ང་བཅས་ཀྱི་ད་འཛིན་སྐྱོང་གསོ་སྐྱོང་ཁང་འདི་ཚུ་དང་གཅིག་ཁར་བསྟུན་གྲོས་འདི་ཚུ་མ་ཏོག་ཏོ་སྦེ་རྐྱབ་སྟེ་གིས་ཏེ་ནཱ་ལས་ཕར་ལས་རིམ་འདི་ཚུ་བཟོ་སྟེ་གིས་སྦེ་ཏེ་ནཱ་ལས་ཕར་ད་ང་བཅས་ཀྱི་ད་སོ་ནམ་རིག་འཕེལ་གྱི་ཏེ་ད་ལས་རིམ་འདི་འགོ་བཙུགས་པའི་སྒང་ལས་ཏེ་ནཱ་ལས་ཕར་ང་བཅས་ཀྱི་ད་བདུན་ཕྲག་ལོག་ཤུལ་མ་གི་བདུན་ཕྲག་དེ་ལས་དེ་ནང་ག་དེམ་ཅིག་སྦེ་གལ་སྲིད་ཐོབ་མ་ཚུགས་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱིས་དོ་རུང་གོ་སྐབས་ལེན་ཏེ་གིས་སྦེ་དེ་ཚུ་ག་ར་ཧིང་སངས་ས་སྦེ་སེལ་ཏེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་དཀའ་ངལ་ག་ར་སེལ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་ད་རུང་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ཚོང་འབྲེལ་དང་འབྲེལ་བ་ཡོད་པའི་ར་ཞུ་དགོ་པས་ལགས། ད་ད་ཅི་ནཱ་གིས་གསུངས་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཨི་ཨོག་ཤཱན་དང་བཟུམ་གྱི་འདི་ཚུ་ད་འདི་ཚུ་ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ད་ཅི་ཡོན་ཏན་ཡོད་མི་ཤེས་མི་ཚུ་གིས་འབད་ནི་གི་ལཱ་བཟུམ་ཅིག་དང་ཏེ་འདི་མེན་མི་གི་ང་བཅས་ར་གཡུས་ཁ་ལས་ཕར་ཡོད་མི་མི་ནགཔ་ད་ང་བཅས་འབྲི་གླ་གི་ཡོན་ཏན་མེད་མི་ཚུ་འབད་བ་ཅིན་ལཱ་ཁག་བཏང་ནི་བཟུམ་སྦེ་དེ་སྦེ་ཚོརཝ་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་གི་ཐབས་ལམ་གཞན་མི་ཚུ་ཡང་ད་ག་དེ་སྦེ་ཡོད་ག། ཏེ་སོ་ནམ་རིག་པ་ལས་བརྟེན་ཏེ་གིས་སྦེ་ད་འདི་ཚུ་ཁོང་ཏེ་ཐད་ཀར་ཨ་ནི་ཚུ་ནང་ལས་ཕར་འབྲེལ་བ་འཐབ། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་ཚུ་གི་ལཱ་འདི་ཏེ་ཁོང་གིས་འབད་ཚུགསཔ་འདི་ར་ཏེ་སོ་ནམ་གྱི་ལཱ་འདི་འབད་ཞིནམ་ལས་ཐོན་སྐྱེད་བཏོན་ནི་འདི་ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ཨ་ཙི་ཙི་ད་ང་བཅས་ར་འདི་ནང་ལུ་གཞུང་གི་ཁ་ཐུག་ལས་འབད་རུང་བར་འཛུལ་འབད་ཞིནམ་ལས་སྦེ་འབད་དགོཔ་བཟུམ་ཅིག་སྦེ་ཏེ་མི་སེར་ཚུ་གིས་བསམ་འཆར་དེ་སྦེ་བསྐྱེདཔ་མས། ཨ་ནི་འབདཝ་ད་ཨ་ནི་ཚུ་ཡང་ཏེ་ལཱ་འདི་ཚུ་ཐབས་ལམ་ག་དེ་སྦེ་བཏོན་ཏེ་གིས་སྦེ་འཇམ་ཏོང་ཏོ་བཟོ་ནི་གི་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་འདི་གིས་ཨ་ནི་སྦེ་ཨིན་ལགས། ང་བཅས་ད་ཨ་ནི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་ར་ཡོད། ཏེ་ལགས། ད་རུང་ང་བཅས་ཀྱིས་ད་ད་ལྟོ་ག་ཅི་ང་བཅས་ཀྱིས་གོ་སྐབས་ལེན་དོ་ཟེར་བ་ཅིན་ད་ང་བཅས་ཀྱི་ན་གཞོན་མངམ་ར་ད་ང་བཅས་ཀྱིས་ད་འབྲེལ་བ་འཐབ་དོ་བཟུམ་འབད་བ་ཅིན་ན་གཞོན་མངམ་གིས་ད་གཡུས་ཁར་འགྱོཝ་མས་པ་ལགས། ཏེ་ང་བཅས་ཀྱི་ད་ཡུཐ་ན་གཞོན་ཁོང་གིས་ཁོང་ད་ཤེས་ཡོན་འདི་ཚུ་ཁོང་དྲག་པས་པ། ཏེ་ག་དེ་སྦེ་སླབ་རུང་ཁོང་ཡོད་པའི་གི་ཁར་ཏེ་ང་བཅས་ཀྱི་ད་ལྷན་ཁག་གི་ད་ང་བཅས་ར་གི་ཕར་གཡུས་ཁ་ལས་ཕར་ཡོད་པ་ཏེ་སྨོ་ལགས། ཨེགསི་ཊེན་ཤཱན་སྒོ་ནོར་སོ་ནམ་སྒོ་ནོར་གྱི་ཨེགསི་ཊེན་ཤཱན་ཨོ་ཕི་ཤལ་ཕྱག་འཁྱེར་འགོ་དཔོན་འདི་ཚུ་ཨིན་ལགས། ཏེ་ད་རུང་ར་ང་བཅས་ཀྱིས་ཨ་ནི་ཨོག་ཤཱན་འདི་ཚུ་འབད་འབདཝ་ད་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་གཡུས་ཁ་གི་ག་ར་ཨ་ནི་བོའིསི་ནང་འབདཝ་མས་པ་ལགས། ལགས། ལགས། ཡི་གུ་འབད་ཨ་ནི་ཡི་གུ་བྲི་ལྷག་གི་ཐོག་ལས་རྐྱངམ་ཅིག་མེན་པར་ཨ་ནི་བོའིསི་ཡང་འབད་ཚུགས་པས། ཨ་ནི་འདི་ཚུ་ཡང་ང་བཅས་ཀྱིས་བལྟ་དོ་ལགས། ལགས། ག་དེ་སྦེ་ཨ་ནི་ཝི་ཅེཊ་འདི་ཚུ་ཝི་ཅེཊ་དང་ཨ་ནི་བོའིསི་གི་ནང་ལས་ཕར་ང་བཅས་ཀྱིས་ག་དེ་སྦེ་ད་ཨོཔ་ཊི་མའིཛ་འབད་ཚུགས་ག། ཨ་ནི་ཅིག་ལག་ལེན་ག་དེ་སྦེ་འཐབ་ཚུགས་ནི། ལག་ལེན་ག་དེ་སྦེ་འཐབ་ཚུགས་ག། ཏེ་ད་ད་རེས་ཀྱི་ལས་རིམ་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་གོ་སྐབས་ལེན་སྦེ་ཨ་ནི་ཚོང་འབྲེལ་ང་བཅས་ཀྱིས་ལོ་ཐོག་འདི་ཚུ་བསྡུ་འབད་ཞིནམ་ལས་ཡང་ག་དེ་སྦེ་བཞག་དགོ་ག། དེ་ད་དཔེ་འབད་བ་ཅིན་སྒོགཔ་འདི་ཚུ་ཐོནམ་མས་པ། ཧེ་མ་ཚར་གཅིག་ལེ་ཤ་རུལ་ཡི་པ་ཏེ་སྨོ་ལགས། ལགས། ཏེ་ད་ཨ་ནི་སྒོགཔ་ཨ་ནི་ད་ཀིའོ་རིང་ག་དེ་སྦེ་འབད་དགོ་ག། ག་དེ་སྦེ་སྐམ་དགོ་ག། དེ་ནང་ཌྲའི་ཡརསི་འདི་ཚུ་གི་དེ་ད་ཆུམ་འདི་ཚུ་ཡང་ཡུན་རིངམོ་ཆུམ་དང་ཟཝ་འདི་ཚུ་ཡུན་རིངམོ་སྦེ་བཞག་ནི་གི་དོན་ལས་ཝེ་ཀིའུམ་པེ་ཀིང་ཟེར་ཨ་ནི་བཟུམ་བཟོ་འབད་ནི་གི་གནས་སྐབས་འདི་ལེ་ཤ་བཏོན་དོ་ལགས། ཏེ་ལགས། གོ་སྐབས་ད་རུང་ར་ད་ང་བཅས་ར་གི་ད་ངོ་མ་འདི་ཨ་ནི་བི་བི་ཨེསི་གི་ལས་རིམ་ནང་ཅིག་འདི་ཨ་ནི་ཨིན་ལགས། ལགས། ད་མི་སེར་འདི་ཚུ་མངམ་གིས་ད་ང་བཅས་ཀྱི་ཕེསི་བུཀ་དང་སོ་ཤལ་མི་ཌི་ཡ་སོ་སོ་འདི་ཚུ་འདི་གཡུས་ཁ་གི་ཁོང་གིས་གནམ་མེད་ས་མེད་མི་བལྟ་ཡི་པ། དེ་འབདཝ་ད་བི་བི་ཨེསི་འདི་འབདན་ག་ར་གིས་བལྟཝ་མས་པ་ལགས། སོ་ཨ་ནི་ད་ང་བཅས་ཀྱི་ལས་རིམ་ཅིག་འདི་ཨ་ནི་ད་རེས་ཀྱི་ལས་རིམ་སྒོ་འབྱེད་འབད་སྦེ་ཨ་རྟག་ར་གཟའ་སྤེནམ་ནང་སྟོན་དགོ་པའི་དམིགས་ཡུལ་འདི་ཅིག་འདི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ནཱ་ཞུ་གེ་ལགས། ནཱ་གཙོ་འཛིན་ལུ། ད་ང་བཅས་ར་ད་རེས་ཨ་ནི་སྦེ་བལྟ་འབདཝ་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་ཟེར་མེན་མས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ན་གཞོན་འདི་ཚུ་གིས་ང་བཅས་སོ་ནམ་དང་འདི་ཚུ་ལུ་གནམ་མེད་ས་མེད་ཅིག་སྤྲོ་བ་སྐྱེ་མི་ཡང་མིན་ནུག། དེ་ལས་ང་བཅས་གཡུས་ཁ་ལས་ཕར་འགྱོ་ད་དེ་འབད་རུང་ད་ཕར་སྡོད་མི་ཚུ་ག་ར་ང་བཅས་ར་ཕམ་གང་ག་རྒན་རྒས་ཙང་ཙང་ཨ་ནི་བཟུམ་ཙང་ཙང་འོང་མས་པ་ལགས། ཨ་ནི་འབདཝ་ད་ད་རེས་འདི་བཟུམ་གྱི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་ཚུ་གིས་ཏེ་འདི་ལུ་སྤྲོ་བ་ཐེབས་ཅིག་སྐྱེ་ཐབས་ཀྱི་ཨ་ནི་བཟུམ་གྱི་ཁེ་ཕན་ཅིག་ག་དེ་སྦེ་འོང་ག་ཟེར་ལགས། ད་མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཏེ་ཡོད། ཏེ་ང་བཅས་ར་གི་ན་གཞོན་ཚུ་ག་དེ་དྲག་དྲག་གཡོག་གི་གོ་སྐབས་བྱིན་དགོ་པས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལྷན་ཁག་ལུ་ཡང་འགན་ཁུར་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ན་གཞོན་ཚུ་ལུ་ གཡོག་གི་གོ་སྐབས་བྱིན་དགོ་པའི་གི་ང་བཅས་ར་གི་དམིགས་དོན་ནང་ར་ཚུད་དེ་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་དམིགས་དོན་གཅིག་འདི་ང་བཅས་ཀྱིས་ན་གཞོན་ཚུ་ལུ་གོ་སྐབས་བྱིན་ནི་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་ཀྱིས་གཙོ་བོ་ར་ན་གཞོན་ཚུ་ལུ་ད་སོ་ནམ་གྱི་ནང་ལུ་སྤྲོ་བ་བསྐྱེད་བཅུག་དགོ་པ་ཅིན་ཁོང་ལུ་ག་ཅི་ར་འབད་རུང་ལཱ་ག་ཅི་ར་འབད་རུང་ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་ནི་གི་ཨ་ནི་འདི་སྤྲོ་བ་འདུག་ཟེར་ཞུ་ནི་སྦེ་ཨིན། ལཱ་འབདཝ་ད་ལུ་འབད་དགོ་འཇམ་ཏོང་ཏོ་སྦེ། དེ་བཟུམ་སྦེ་དེ་ལས་ཚོང་འབྲེལ་འཐབ་རུང་ཡང་ཏེ་ཁོང་ལུ་ག་ར་ང་བཅས་ར་ད་ཅི་ནཱ་མེ་རམ་གྱིས་ཞུ་དོ་བཟུམ་སྦེ་ཏེ་མོ་བཱའིལ་གྱི་ཨེཔ་ཀྱི་ཐོག་ལས་སྦེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་དགོ་པའི་གི་གོ་སྐབས་ང་བཅས་ཁོང་ལུ་བྱིན་ཚུགས་པ་ཅིན་ཏེ་ན་གཞོན་ཚུ་སྤྲོ་བ་བསྐྱེད་ནི་གི་ཨ་ནི་འོས་འབབ་གོ་སྐབས་སྦོམ་འདུག་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལས་ཕར་ལུ་ད་ནཱ་ལས་ཕར་གྱི་ད་རེས་བཟུམ་གྱི་ལས་འགུལ་ནང་ལུ་ང་བཅས་ཀྱི་ལས་རིམ་ནང་ལུ་ཏེ་ནཱ་ལས་མར་ལུ་འཕྲུལ་ཆས་དང་འབྲེལ་བའི་གི་སོ་ནམ་གྱི་ལཱ་འབད་ཐངས་ཀྱི་སྐོར་ལས་དེ་བཟུམ་སྦེ་ཚོང་འབྲེལ་འཐབ་ཐངས་ཀྱི་སྐོར་ལས་ག་ར་ང་བཅས་ཀྱིས་འཕྲུལ་ཆས་ཀྱི་ཐོག་ལས་སྦེ་འབད་བ་ཅིན་སོ་ནམ་གྱི་ལཱ་འདི་ཚུ་ག་དེ་སྦེ་འབད་ཚུགས་ག་གི་གོ་བ་བརྡ་སྤྲོད་འདི་ང་བཅས་ནཱ་མར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་ཚུ་གིས་སོ་ནམ་ནང་ལུ་སྤྲོ་བ་བསྐྱེད་ནི་གི་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་ང་ཞུ་དོ་བཟུམ་སྦེ་ང་རའི་ཁ་ཐུག་ལས་དྲི་བ་འདི་མཇུག་ཨིན་ལགས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ངེ་གི་དྲི་བ་ནང་མ་ཚུདཔ་ད་ད་རེས་ང་བཅས་ར་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ད་རེས་ལས་འགོ་འབྱེད་འབདཝ་མས་ལགས། ད་ད་རེས་ལས་འགོ་བཙུགསཔ་མས། ད་ལས་ཕར་རེས་གཟའ་སྤེནམ་ཨ་རྟག་ར་ཏེ་ང་བཅས་ར་མི་སེར་ཚུ་ལུ་དེམ་ད་ནཱ་ལས་མར་རྒྱང་བསྒྲགས་འབད་ནི་མས། ཏེ་འདི་ཨ་ནི་འབདཝ་ད་ལུ་ད་ང་བཅས་མི་སེར་གྱི་ཁ་ཐུག་ལས་ཅིག་རེ་ཆེ་ག་དེ་སྦེ་བསྐྱེད་དོ་ག། ཏེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ད་འདི་སོ་ནམ་རིག་འཕེལ་གྱི་ལས་རིམ་གྱི་དམིགས་གཏད་ཅིག་ཏེ་ག་དེ་སྦེ་ཨིན་ན་འདི་གི་བསམ་འཆར་སྐར་མ་གཉིས་གཉིས་དེ་རེ་ལགས། ད་ང་བཅས་མི་སེར་གྱིས་འདི་སོ་ནམ་རིག་འཕེལ་གྱི་ལས་རིམ་འདི་ལུ་ག་ཅི་སྦེ་ཏེ་སྤྲོ་བ་བསྐྱེད་དེ་བལྟ་དགོཔ་ཨིན་ན། འདི་ལུ་ཡིད་ཆེས་ག་དེ་སྦེ་བསྐྱེད་དགོཔ་ཨིན་ན། ཨ་ནི་གི་ད་ཨ་ནི་གུ་ཏེ་ནཱ་བུའི་ཁ་ཐུག་ལས་བསམ་འཆར་སྐར་མ་གཉིས་གཉིས་ཞུ་གེ་ཟེར་ཞུ་ནི་ལགས། ལགས་དང་པ་ར་ནཱ་ལས་འགོ་བཙུགས་གེ་ལགས། ལགས། ད་མ་པ་ཏེ་ཞུ་ནི་ཟེར་རུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་གཙོ་བོ་ར་ང་བཅས་ཀྱི་སོ་ནམ་ལྷན་ཁག་དང་དེ་བཟུམ་སྦེ་སོ་ནམ་ལྷན་ཁག་གི་འོག་ལུ་ཡོད་མི་སོ་ནམ་ཨ་ནི་ལས་ཁུངས་འདྲཝ་མ་འདྲཝ་འདི་ཚུ་གིས་འཆར་གཞི་ག་དེ་སྦེ་བརྩམས་ཏེ་ཡོད་ག། དེ་བཟུམ་སྦེ་ལས་འགུལ་ག་ཅི་ར་བརྩམས་ཏེ་ཡོད་ག། མི་སེར་འདི་ཚུ་ལུ་ཕན་ཐོགས་ནི་གི་དོན་ལས་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ག་ཅི་ར་ཐོབ་ནི་ཡོད་ག། ཏེ་ཨ་ནི་འདི་ང་བཅས་ཀྱིས་ནཱ་ང་བཅས་ར་གི་ལྷན་ཁག་དང་ལས་ཁུངས་ནང་ལུ་འཆར་གཞི་བརྩམས་བཞག་ད་པ་གིས་མི་བཏུབ་པས། གཙོ་བོ་ར་མར་ང་བཅས་ཀྱི་དེ་གི་ཞབས་ཏོག་ལེན་མི་འདི་ཚུ་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཨ་ནི་ད་ཅི་ཞུ་དོ་བཟུམ་སྦེ་ཨ་ཙི་བར་ན་ལུ་འཛོལ་ཤོར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ནཱ་ཕར་ང་བཅས་ཀྱིས་ཨ་རྟག་ར་གཟའ་སྤེན་པའི་གི་ཕྱི་རུ་ཏེ་ནཱ་མར་ལུ་སྲིད་བྱུས་གསརཔ་ག་དེ་སྦེ་བརྩམས་ཏེ་ཡོད་ག། ལས་འགུལ་གསརཔ་ག་ཅི་ཡོད་ག། རྒྱབ་སྐྱོར་གཞུང་ལས་རྒྱབ་སྐྱོར་ཐོབ་མ་ཐོབ་ཀྱི་དེ་ཚུ་འདྲཝ་མ་འདྲཝ་ག་ཅི་ར་ཡོད་ག། ང་བཅས་ཀྱིས་ཨ་རྟག་ར་ནཱ་མར་ལུ་ཞུཝ་འདྲཝ་ཅིག་འབད་བ་ཅིན་ཏེ་མི་སེར་འདི་ཚུ་གིས་ད་རིས་ཀྱི་གཟའ་སྤེནམ་ཟེར་མེན་པ་ཅིན་དེའི་ཤུལ་མ་གི་གཟའ་སྤེནམ་ཟེར་ཧ་གོ་འོང་། དེ་བཟུམ་སྦེ་ནཱ་མར་འཕྲོ་མཐུད་དེ་ར་སྡོད་པའི་ངང་ལས་ཁོང་གིས་ཤེས་ནི་གི་གོ་སྐབས་སྦོམ་འདུག་པ་ལགས། ཨ་ནི་གི་འབདཝ་ད་ལུ་དེ་གི་ལས་འགུལ་འདི་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ཁོང་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས་ལགས། ལགས་ལགས་བཀའ་དྲིན་ཆེ་ལགས། ནཱ་གཙོ་འཛིན་ཁ་ཐུག་ལས། ལགས་ལགས། ནཱ་འཕྲོ་མཐུད་དེ་ཨིན་ལགས། ལགས། ད་ཅི་ནཱ་ན་གཞོན་དང་འཁྲིལ་ཏེ་ཏེ་ད་རེས་ཀྱི་ལས་རིམ་དང་འཁྲིལ་ཏེ་ད་ཨ་རྟག་ར་གཟའ་སྤེནམ་ནང་ཏེ་ག་ར་གཟིགས་གནང་ཟེར་རི་ཀུ་ཨེསཊ་འབད་འབད་དེ་ད་གནས་སྐབས་གསརཔ་གསརཔ་དེ་ཚུ་ཡང་ག་ར་བསྟན་པའི་གི་ཁར་ཏེ་ན་གཞོན་བུ་གིས་ད་རུང་ར་ང་བཅས་ཀྱི་གནས་སྐབས་བསྟན་པའི་གི་ཁར་ཁོང་ར་གིས་ད་རེས་ནངས་པ་ད་རང་ཡུ་ཊུབ་དེ་ཚུ་ད་ཨ་ནི་ཚུ་ད་འབད་བ་ཅིན་གནས་སྐབས་གསརཔ་གསརཔ་མ་འདྲཝ་ལེ་ཤ་ཐོནམ་མས་པ་ལགས། ཨ་ནི་ཚུ་ཡང་ལེན་པའི་ལེན། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་རྒྱལ་ཁབ་སོ་སོ་སོ་ནང་ཡང་ང་བཅས་ར་གི་སོ་ནམ་གྱི་ཐོན་སྐྱེད་དེ་ཚུ་ག་ར་བསྟན་འབད་ཞིནམ་ལས་ཕར་ག་ཅི་དགོ་པས་ག། ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱི་ལས་རིམ་ནང་ག་ར་ཞུ་འོང་པ་ལགས། ཏེ་གནས་སྐབས་འདྲཝ་མ་འདྲཝ་དེ་ཚུ་ག་ར་བསྟན་སྦེ་ཨ་ནི་ལས་རིམ་འདི་ཁག་ཆེ་ཏོག་ཏོ་སྦེ་གཟིགས་གནང་ཟེར། ལགས། ཨ་ནེམ་ཅིག་ཞུ་ནི། ལགས་ལགས་ལགས་ལགས། ཇོ་ར་ནཱ་ཁ་ཐུག་ལས་ལགས། ལགས་ལགས། ད་འཕྲོ་མཐུད་དེ་གི་ར་ཞུ་བ་ཅིན་ལགས། ད་ལས་ཨ་ནི་ད་རིས་ང་བཅས་སོ་ནམ་གྱི་རིག་འཕེལ་གྱི་ཏེ་ལས་རིམ་འདི་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་སོ་ནམ་གྱི་ཏེ་ལཱ་འབད་མི་ག་ར་ལུ་ཏེ་ནཱ་ལས་ཕར་གནམ་མེད་ས་མེད་ཕན་ཐོགས་ཚུགས་ནི་མས་ཟེར་ལགས། ད་ང་བཅས་ར་ད་སྒོ་ནོར་ལས་ཁུངས་ཀྱི་ཁ་ཐུག་འབད་ས་ཅིག་རུང་ཏེ་ད་ང་བཅས་ལུ་ཡོད་པའི་ང་བཅས་ཀྱི་ད་ཐབས་བྱུས་འདི་ཚུ་ད་ལས་སྲིད་བྱུས་ལམ་ལུགས་འདི་ཚུ་ནཱ་ལས་ཕར་ང་བཅས་ཀྱིས་ཏེ་བདུན་ཕྲག་ད་ནམ་ར་འབད་དེ་འབད་ས་ཅིག་རུང་གཟའ་སྤེནམ་ལུ་ཏེ་ནཱ་ལས་ཕར་ང་བཅས་ཀྱིས་ཧིང་སངས་ས་སྦེ་ཕུལ། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ད་ན་གཞོན་འདི་ཚུ་གིས་སེམས་ཤུགས་ལེགས་ཤོམ་སྦེ་བསྐྱེད་དགོ་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་ད་ལས་སོ་ནམ་གྱི་ཏེ་ལཱ་འབད་མི་འདི་ཚུ་གིས་ཏེ་འོང་འབབ་འདི་ག་ཏེ་ལས་བཟོ་ཚུགས་པས་ག། ག་ཅི་ནང་ལུ་དྲག་པས་ག། ཏེ་རང་གི་ས་གོ་དང་འཁྲིལ་ཏེ་གིས་སྦེ་ཏེ་དེ་ནང་ལུ་ཏེ་ད་ལཱ་ག་ཅི་ར་འབད་དེ་འབད་ས་ཅིག་རུང་གཙོ་བོ་བཏོན་ཏེ་གིས་ཏེ་འབད་བ་ཅིན་ཏེ་ནཱ་ལས་མར་ཏེ་ད་ང་བཅས་ཀྱི་ཤེས་ཡོན་དང་ད་ལས་དེ་ནང་ལུ་ཐབས་བྱུས་གནས་སྐབས་འདི་ཚུ་ཏེ་ནཱ་ལས་མར་རིམ་པ་བཞིན་དུ་ར་ཕུལ་ཏེ་ར་ཏེ་ག་ར་གིས་ལེགས་ཤོམ་སྦེ་གཟིགས་སྦེ་ཏེ་ལེགས་ཤོམ་སྦེ་ཏེ་ཕྱག་ལཱ་གནང་ཐོན་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་ད་སོ་ནམ་གྱི་ཐོན་སྐྱེད་ཟེར་ནི་མེད། སྒོ་ནོར་གྱི་ཐོན་སྐྱེད་ཟེར་ནི་མེད། གཙང་སྦྲ་དང་སྤུས་ཚད་དང་ལྡནམ་ རང་གིས་རང་ལངམ་ཏེ་ནང་འདྲེན་གནམ་མེད་ས་མེད་འབད་མ་དགོ་པར་ཏེ་ནཱ་ལས་ཕར་ག་ཅི་ར་འབད་དེ་འབད་ས་ཅི་རུང་ཏེ་ལེགས་ཤོམ་འགྱོ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་འགོ་དཔོན་གསུམ་ནཱ་བྱོན་ཏེ་གིས་སྦེ་ད་རེས་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དམིགས་གཏད་འདི་ཚུ་འདི་གི་ཁེ་ཕན་འདི་ཚུ་ཏེ་རྒྱས་ཤིང་རྒྱས་པ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ད་ད་རེས་གཙོ་བོ་ང་བཅས་ད་ན་གཞོན་ཚུ་གིས་ཏེ་ཐུགས་ཁར་བསྣམ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རང་གི་ལཱ་འབད་རང་བཟའ་ནི་ཏེ་རང་ལས་བརྟེན་ཏེ་གིས་སྦེ་གཞན་མི་ལུ་ལཱ་གཡོག་གི་གོ་སྐབས་བྱིན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་སོ་ནམ་དང་འདི་ཚུ་ནང་ལས་ཕར་ཏེ་ཕྱག་ལཱ་གནང་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་འགོ་དཔོན་ཡང་རང་ཨིན་མས། རང་གི་ལཱ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ཟེར་རུང་འདི་ལས་བརྒལ་མིན་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་སོ་ནམ་རིག་འཕེལ་གྱི་ལཱ་ནང་ལུ་ཏེ་འདི་ང་བཅས་ལས་རིམ་དང་འདི་ཚུ་གི་སྐོར་ལས་རྐྱངམ་ཅིག་མེན་པར་འབད་ཞིནམ་ལས་ད་སོ་ནམ་རིག་འཕེལ་གྱི་ད་ལས་ཕར་ཏེ་ང་བཅས་ར་ལས་ཁུངས་ཁག་གི་ཁ་ཐུག་ལས་ཁོང་རའི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་འབད་ཚུགསཔ་ག། རྒྱབ་སྐྱོར་རྐྱངམ་ཅིག་རྒྱབ་སྐྱོར་ཟེརཝ་ད་ལུ་ང་བཅས་ལཱ་འབད་ནི་རྒྱབ་སྐྱོར་མེན་པས། གཞན་དང་གཞན་ཡང་གྲོགས་རམ་ད་ང་བཅས་ར་སྐྱིན་འགྲུལ་འདི་ཚུ་ལེན་དགོ་དེ་འབད་རུང་ག་ཅི་ར་འབད་རུང་ད་ལྟོ་ཚུན་ཚོད་དེ་སྦེ་ར་མཛད་དེ་འདུག་ལགས། ད་ལས་ཕར་ར་འབད་རུང་དེ་སྦེ་ར་ཏེ་མཛད་ནི་གི་ཏེ་ཁོང་རའི་ཁ་ཐུག་ལས་དེ་སྦེ་འཆར་གཞི་འདི་ཚུ་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་གིས་སྦེ་ཏེ་ང་བཅས་ནཱ་ལས་ལས་རིམ་འདི་ཚུ་ཏེ་འཕྲོ་བརླག་མི་འགྱོ་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྱུང་ལྔའི་གཞི་རྟེན་མི་མང་གོང་ཚད་འདི་སྤྱི་ཟླ་6པའི་སྤྱི་ཚེས་1་གཟའ་པ་སངས་དྲོ་པ་ཆུ་ཚོད་10ལུ་པདྨ་དགའ་ཚལ་ཤུ་མར་རྒེད་འོག་ཁོ་ཐག་པ་ལུ་ཡོད་པའི་ས་རིག་དང་ས་གཏེར་ལས་ཁུངས་ཀྱི་མགྲོན་ཁྱིམ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་མ་གཏོགས་པའི་བདུན་ཕྲག་གཉིས་ཀྱི་ཧེ་མ་ལས་བཅའ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཡོན་ཏན་རྒྱ་མཚོ་དང་གཅིག་ཁར་17592956དང་ཡང་ན་http://www.moenr.gov.bt/ དང་དེ་ལས་www.dgm.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་རྒྱལ་ཁབ་ཀྱི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ས་གནས་ཐིམ་ཕུག་ལྕང་ལམ་ལུ་སྦེ་བྱ་ཕྲུག་ཚོང་ལས་ཁང་གི་འགོ་འདྲེན་ཐོག་ལུ་ལོ་ལྟར་གནང་སྲོལ་ཡོད་པའི་འགྲེམས་འབུམ་ཐེངས་27པ་འདི་རང་ཟླ་4པའི་ཚེས་1ལས་གནམ་གང་ཚུན་བླམ་ཀུན་བཟང་རྣམ་རྒྱལ་གྱི་དབུ་བཞུགས་ཀྱི་ཐོག་བསགས་གནང་ནི་ཟེར་མས། རང་ཟླ་3པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོད་ཨ་ལེམ་གྱི་སྡེ་བཞི་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17686538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་ལོ་ལྟར་གཞིས་ཚོགས་ཀྱི་ཡན་ལག་ཆེ་སྡེ་སུ་ཨིན་རུང་གནང་སྲོལ་ཡོད་པའི་དཀརཔོ་ཆ་བརྒྱད་ཀྱི་སྨྱུང་གནས་འདི་དུས་ཅི་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆེ་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེ་བཤད་གྲྭ་ནང་ལུ་སྦེ་སྦུག་ས་སྤྲུལ་སྐུ་མཁྱེན་སྤྲུལ་དབུ་བཞུགས་ཀྱི་ཐོག་ཨ་ནེ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་གནམ་གང་ལས་རང་ཟླ་4པའི་ཚེས་16ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་བར་བྱོན་མི་ཚུ་གིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་མས། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ལྟོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅི་བེ་བཞག་ད་སེ་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་ཙེ་གོ་ནོ་དོ། དེ་སྦེ་ད་ཁྱེད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་1753-0965ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16དང་ཚག་ལྔ་དང་འཁྲིལ་སྤྱི་ཟླ་ལྔ་པའི་གི་སྤྱི་ཚེས་21ལས་སྤྱི་ཟླ་དྲུག་པའི་གི་སྤྱི་ཚེས་18ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་མས། ཏེ་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡང་ཆ་མེད་པར་བཀལ་ནི་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལེ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ཏེ་ལྷུན་རྩེ་ཨའུ་མཚོ་ལུ་ཉིནམ་གསུམ་གྱི་རིང་དམིགས་བསལ་གྱི་སྨོན་ལམ་ཆེན་མོའི་ནང་ལུ་དབུ་བཞུགས་གནང་དོ་ཡོདཔ་ཨིན་མས། ཞིབ་འཇུག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དོག་ལུ་ཏེ་བང་བཙོང་མི་དང་དབྱེ་བ་ཕྱེ་མི་འདི་ཁྱབ་ཆེ་སུ་སྦེ་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཨ་ནེམ་དམ་ཆོས་ཀྱི་བསྟན་པ་མདོར་བསྡུས་མའི་ལས་འགུལ་དང་འབྲེལ་བའི་གི་ཏེ་རྩོད་གཞི་གི་ཐད་ཁར་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཏེ་ཉེས་པ་མེད་པའི་གི་འཁྲུན་ཆོད་བཏོན་ཡོད་མི་འདི་བསྒྱུར་བཅོས་ཧྲིལ་བུམ་མཛད་དེ་སྦེ་ཏེ་བཙོན་ཁྲིམས་ལོ་དགུ་བཀལ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ཏེ་ལྷུན་རྩེ་ཨའུ་མཚོ་ལུ་ཏེ་ཉིནམ་གསུམ་གྱི་རིང་དམིགས་བསལ་གྱི་སྨོན་ལམ་ཆེན་མོ་གི་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་གནང་ས་ལུ་དགེ་སློང་ཞལ་གྲངས་3000 ལྷགཔ་ཅིག་དང་དད་ཅན་གྱི་མི་སེར་8000 དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། ཏེ་སྨོན་ལམ་ཆེན་མོ་འདི་གནངས་ཚེ་གྲོལ་གནང་ནི་ཨིན་མས། ཐིམ་ཕུག་ལུ་ཏེ་ཁྲོམ་སྡེ་འགྲུལ་འཁོར་བཱས་ཀྱི་སི་མཱརཊ་ཀཱཌ་ཟེར་མི་གི་ཏེ་ཤོག་བྱང་ལག་ལེན་འཐབ་ནི་འགོ་བཙུགས་པའི་གི་ཤུལ་ལུ་ཏེ་ཤོག་བྱང་ལག་ལེན་འཐབ་མི་འདི་ཡར་སེང་སོང་སྟེ་འདུག། ཏེ་ཁྲོམ་སྡེ་འགྲུལ་འཁོར་བཱས་ཀྱི་ཡིག་ཚང་དང་ཏེ་བཱས་ནང་ལུ་འགྱོ་མི་ཚུ་གིས་སླབ་མི་ནང་ཤོག་བྱང་ལག་ལེན་འཐབ་མི་འདི་སྟབས་བདེ་ཏོག་ཏོ་འདུག་ཟེར་ཨིན་པས། ཏེ་མི་ཚུ་གིས་ཏེ་ཁྲོམ་སྡེ་འགྲུལ་འཁོར་བཱས་ཚུ་ནང་ནམ་ར་འགྱོ་རུང་ཏི་རུ་འབག་མ་དགོ་པའི་གི་ཁར་ལུ་ཏེ་བཱས་ཀྱི་གླ་ཡང་ཏི་རུ་སྤྲོད་མི་བ་འདི་ཤོག་བྱང་ལག་ལེན་འཐབ་ད་ལུ་ཏེ་གླ་ཆ་ཉུང་སུ་གནས་དོ་ཡོདཔ་ཨིན་པས། ཏེ་ཤོག་བྱང་གི་ལམ་ལུགས་འདི་ཡང་སྤྱི་ལོ་2021 སྤྱི་ཟླ་11 པའི་གི་ནང་ལས་འགོ་བཙུགས་ནུག། ད་རེས་ཁྲོམ་སྡེ་འགྲུལ་འཁོར་བཱས་ནང་འགྱོཝ་ད་ཤོག་བྱང་ལག་ལེན་འཐབ་མི་18000 དེ་ཅིག་ཡོདཔ་ཨིན་མས། ཏེ་ན་ཧིང་ཤོག་བྱང་ལག་ལེན་འཐབ་མི་11000 དེ་ཅིག་ལས་བརྒལ་མེད་རུང་དུས་ཅི་འབད་བའི་སྒང་ལས་ཤོག་བྱང་ལག་ལེན་འཐབ་མི་7000 དེ་ཅིག་གིས་ཡར་སེང་སོང་ནུག། ང་བཅས་ནཱ་ལས་ཨ་ནི་སི་མཱརཊ་ཀཱཌ་འདི་ཕོར་ཊའིཔསི་འདི་འོང་མས། ཁག་བཞི་སྦེ། གཅིག་འདི་ཨ་ནི་སྤྱིར་བཏང་གི་འདི་འོང་། གཅིག་འདི་སློབ་ཕྲུག་གི། གཅིག་འདི་མི་རྒན་ཤོས་ཀྱི། གཅིག་འདི་དབང་པོ་སྐྱོན་ཅན་གྱི། ཨ་ནི་སྦེ་བཞི་ཡོདཔ་ད་ལུ་ཏེ་སློབ་ཕྲུག་གི་འབད་བ་ཅིན་བརྒྱ་ཆ་ལས་ཨ་ནི་30 ཌིསི་ཀའུནཊ་ཐོབ། ཏེ་མི་རྒན་ཤོས་ཀྱི་འབད་བ་ཅིན་10། ཏེ་དབང་པོ་སྐྱོན་ཅན་གྱི་འབད་བ་ཅིན་བརྒྱ་ཆ་ནང་ལས་20 ཌིསི་ཀའུནཊ་ཐོབ། ག་དེམ་ཅིག་སྦེ་ཨ་ནི་ཀཱཌ་འདི་བྱང་དུ་ཞུ་འདྲཝ་ཅིག་འབད་བ་ཅིན་དེ་ཤུལ་ལས་ང་བཅས་ནཱ་ལུ་ཡིག་ཚང་ནང་ལུ་སྙན་ཞུ་འབད་སྦེ་ཏེ་ང་བཅས་ཀྱིས་ཨ་ནི་རི་པོརཊ་ལོསི་ནང་བཙུགས་བཞག་མས་ལགས། རི་པོརཊ་ལོསི་ནང་བཙུགས་བཞག་སྦེ་དེ་ལས་ཨཕ་ཊར་5 ཌེསི་ཏེ་ང་བཅས་ཀྱིས་ཨ་ནི་རི་པི་ལེསི་འབད་བཅུག། རི་པི་ལེསི་འབདཝ་ད་ལུ་ཧེ་མ་གི་བེ་ལེནསི་ག་དེམ་ཅིག་རི་ཅཱརཇ་འབད་ཡི་ཨ་ནི་ཀཱཌ་ལོག་སྟེ་རི་པི་ལེསི་འབདཝ་ད་ལུ་ཨ་ནཱ་ཊཱནསི་ཕར་འབད་འོང་ཟེར་ཞུ་ནི། ད་རུང་མོ་གིས་སླབ་མི་ནང་ཤོག་བྱང་ལག་ལེན་འཐབ་སྟེ་ཁྲོམ་སྡེ་འགྲུལ་འཁོར་བཱས་ནང་འཛུལཝ་ཅིག་དངུལ་ཀྲམ་ལྔ་བཏོག་དོ་ཡོདཔ་ད་དེ་ལས་བཱས་བཀག་སའི་ས་གོ་རེ་ནང་དངུལ་ཀྲམ་རེ་བཏོག་དོ་ཡོདཔ་ཨིན་མས། དེ་གིས་སྦེ་མི་གཅིག་ཁྲོམ་ཁ་ལས་བཱ་བི་ས་ཁ་ཐུག་ལུ་འགྱོ་བ་ཅིན་གླ་དངུལ་ཀྲམ་24 ཕོག་དོ་ཡོདཔ་ད་གླ་འདི་ཡང་ཤོག་བྱང་ནང་ལས་བཏོག་འབགཔ་ཨིན་མས། བཀའ་དྲིན་ཆེ། ཨིན་རུང་ཏི་རུ་འབག་སྟེ་འགྱོ་བ་ཅིན་ཁྲོམ་སྡེ་འགྲུལ་འཁོར་བཱས་ནང་འཛུལཝ་ཅིག་ར་ཏི་རུ་10 ལེན་དོ་ཡོདཔ་ད་བཱས་བཀག་སའི་ས་གོ་རེ་ནང་ཏི་རུ་རེ་ལེནམ་ད་བཱ་བི་ས་ལྷོད་ལྷོད་དངུལ་ཀྲམ་30 དེ་ཅིག་གནས་དོ་ཡོདཔ་སྦེ་བཤད་ཅི། ཏེ་ཞབས་ཏོག་སྤྱོད་མི་ཚུ་གིས་སླབ་མི་ནང་ཤོག་བྱང་ལག་ལེན་འཐབ་མི་འདི་སྟབས་བདེ་ཏོག་ཏོ་ཡོདཔ་མ་ཚད་ཤོག་སྒོར་གྱི་ཤོག་འཛིན་ལག་ལེན་འཐབ་མི་འདི་མར་ཕབ་འབད་ཚུགསཔ་སྦེ་ཕན་ཐོགས་འདུག་ཟེར་ཨིན་མས། ཏི་རུ་30 ཕོག་ས་གི་ས་གོ་ནང་ལུ་30 འབག་མ་འོང་པར་སྟོང་ལོར་སྦེ་སྤྲོད་མི་འོང་མས་པ། ཏེ་ཨ་ནི་འབད་སྒང་ལས་སྟོང་ལོར་འདི་ཚུར་ལེན་ཏེ་970 ཕར་ལོག་སྟེ་ཏེ་བར་ན་ལུ་ཏེ་རྒྱབ་ཁ་གི་མི་འདི་ཚུ་ལུ་དུས་ཚོད་ཐེབས་སྦེ་དགོ་མས། ང་བཅས་ཀྱི་ཤོག་འཛིན་གྱི་འཕྲུལ་ཆས་འདི་ག་ར་གིས་ལག་ལེན་འཐབ་ཤེས་པ་ཅིན་འདི་རབ་འདི་འདི་ཨིན་པས། ང་བཅས་དེད་གཡོགཔ་ཆ་ཁྱབ་ལུ་ཡང་དུས་ཚོད་ཀྱི་ཁྱད་པར་ཡང་གནམ་མེད་ས་མེད་ཁྱད་པར་འདུག་ལགས། བཱ་བི་ས་ལས་ཆུ་ཚོད་7 ལུ་འགོ་བཙུགས་ཏེ་ཡར་བདེ་ཆེན་གླིང་འགྱོ་མི་འབད་བ་ཅིན་ཤོག་འཛིན་ག་ར་ཤོག་འཛིན་ལག་ལེན་འཐབ་མི་འབད་བ་ཅིན་དུས་ཡུན་སྐར་མ་30 དེ་ཅིག་གི་ནང་འཁོད་ནང་ཡར་ལྷོད་ནི། ང་བཅས་འདི་ཤེས་མ་ཤེས་ལགས། ཨ་ནི་ཨ་རྟག་ར་རེ་ཅིག་ཁར་ཀེ་ཤི་འོང་མས་སྨོ་ལགས། རེ་ཅིག་ཁར་མི་འོང་མས། དེ་ལས་ཨ་ནི་འབདཝ་ད་དེ་ལས་རོགས་སོ་སོ་འདི་ཚུ་གིས་བྱིན་བྱིན་མས་པ་ལགས། ཏེ་ཨ་ནི་འབདཝ་ད་ཏེ་ཁྱོད་ར་ཀཱཌ་བཟོ་ཀཱཌ་བཟོ་ཅི་ཨ་ནི་ཀཱཌ་གིས་བཏུབ་ཟེར་ཨ་ནི་སླབ་དེས་ལགས། དེ་ལས་ད་རིས་ཙམ་ཅིག་བཟོ་ཡི་ལགས། ཏེ་ཨིན་མས་ལགས། ཨ་ནི་རང་ག་ཏེ་གུ་ཏེ་ཁག་ཆེ་འགྱོཝ་ད་ཀེ་ཤི་མེད་རུང་བཏུབ་པས་ལགས། ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་ཡིག་ཚང་དང་འཁྲིལཝ་ད་ཤོག་བྱང་ནང་ལུ་ཏི་རུ་བཙུགས་མི་འདི་འགྲུལ་འཁོར་བཱས་ནང་འགྱོ་སྟེ་བཟོ་ནི་མ་གཏོགས་དུས་ཚོད་དང་འཁྲིལ་ཏེ་བཟོ་ནི་མེད་ཟེར་ཨིན་མས། ཨིན་རུང་ཤོག་བྱང་འདི་ལག་ལེན་འཐབ་དགོ་པ་ཅིན་ཤོག་བྱང་ནང་ལུ་ཉུང་ཤོས་ར་དངུལ་ཀྲམ་50 ལུས་དགོཔ་སྦེ་ཨིན་མས། ཏེ་ཤོག་བྱང་ཚུ་ནང་ཏི་རུ་ཡང་ཐིམ་ཕུག་ཁྲོམ་སྡེ་གི་ས་གོ་12 ཡོད་མི་ག་ཏེ་ལས་བཙུགས་རུང་བཙུགས་བཏུབ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། ཤེས་ཡོན་མཁས་མཆོག་སྡེ་ཚན་ཅིག་གིས་ཏེ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་ཏེ་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དུ་ལུ་བང་བཙོང་མི་དང་ཏེ་དབྱེ་བ་ཕྱེ་མི་འདི་ཁྱབ་ཆེ་སུ་སྦེ་ཡོདཔ་ཨིན་པས། ད་རུང་ཞིབ་འཇུག་དང་འཁྲིལཝ་ད་ལུ་ཏེ་མཐོ་རིམ་སློབ་གྲྭའི་སློབ་ཕྲུག་36%་དེ་ཅིག་ལུ་བང་བཙོང་མི་དང་ཏེ་སློབ་ཕྲུག་47%་དེ་ཅིག་ལུ་དབྱེ་བ་ཕྱེ་མི་གི་གནད་དོན་ཚུ་ཐོན་དོ་ཡོདཔ་སྦེ་བཀོད་ནུག། ཏེ་སྙན་ཞུ་དེ་ཡང་འཕྲལ་ཁམས་ཅིག་ཁར་བསམ་རྩེ་ལུ་ཏེ་ཆེ་རིམ་ཤེས་ཡོན་གྱི་རྒྱལ་ཡོངས་ཞལ་འཛོམས་ཐེངས་གཉིས་པའི་གི་ནང་ལུ་གསལ་ཞུ་ཕུལ་ནུག། ཞིབ་འཇུག་གི་སྙན་ཞུ་དེ་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་སྐལ་བཟང་ཤེས་རབ་ཀྱིས་གསལ་ཞུ་ཕུལ་ནུག། ཏེ་ཞིབ་འཇུག་དེ་ཡང་སྤྱི་ལོ་2016་དང་2023་ལུ་རྒྱལ་ཁབ་ནང་འཁོད་ཀྱི་ཆེ་རིམ་ཤེས་ཡོན་གྱི་གཙུག་སྡེ་15་ནང་ལུ་འགོ་འདྲེན་འཐབ་ཡོདཔ་ཨིན་མས། This is the second survey that we have, ང་བཅས་ཀྱིས་ཞིབ་འཇུག་འབད་མི་འདི་ཐེངས་གཉིས་པ་ཨིན། ཏེ་ཞིབ་འཇུག་ཐེངས་དང་པ་འདི་སྤྱི་ལོ་2016་ལུ་འགོ་འདྲེན་འཐབ་ཡོདཔ་ད་ད་རུང་ལོ་དྲུག་གི་རྒྱབ་ལས་མཐོ་རིམ་སློབ་གྲྭ་ཚུ་གི་སློབ་ཕྲུག་ཚུ་གི་ནང་དུ་བང་བཙོང་འབད་མི་དང་དབྱེ་བ་ཕྱེ་མི་གི་གནས་སྟངས་ག་དེ་སྦེ་འདུག་ག་བལྟ་ནི་སྦེ་ཨིན། དེ་སྒང་ང་བཅས་ཀྱིས་མཐོ་རིམ་སློབ་གྲྭ་15་དང་སློབ་ཕྲུག་1650་ལྷགཔ་ཅིག་དང་འབྲེལ་བ་འཐབ་ཅི། ཏེ་སྤྱི་ལོ་2016་དང་ཕྱདཔ་ད་སྤྱི་ལོ་2023་ལུ་གནད་དོན་འདི་དུམ་གྲ་ཅིག་མར་ཕབ་སོང་སྟེ་འདུག། ཨིན་རུང་གནད་དོན་འདི་གི་ཚད་གཞི་འདི་མཐོ་སུ་ཅིག་སྦེ་འདུག། Still high. ཏེ་ཞིབ་འཇུག་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དུ་བང་བཙོང་མི་ཁྱབ་ཆེ་ཤོས་དེ་ར་མི་གཅིག་གི་སྐོར་ལས་མ་བདེན་པའི་གཏམ་སླབ་ནི་དང་གཟུགས་ཁར་སྟོན་བཞག་ནི་དེ་ལས་གཅིག་གིས་གཅིག་ལུ་མ་དགའཝ་ཆགས་ནི་དེ་ཨིན་མས། ད་རུང་ཞིབ་འཇུག་ནང་ལུ་ཕྱིའི་གཟུགས་ཀྱི་རྩུབ་སྤྱོད་དང་མི་གཞན་མི་ཅིག་ཁང་མིག་ནང་བཞག་སྟེ་ཕྱི་ལས་སྒོ་བསྡམས་བཞག་ནི་དེ་ལས་ཅ་ལ་མེདཔ་བཏང་ནི་དང་ཉེན་ཁ་བསྐྱལ་ནི་དེ་བཟུམ་སྦེ་འདོད་སྤྱོད་ཀྱི་ཉེས་སྤྱོད་དང་རིགས་ཆད་ནི་དང་སྐྱོན་བཏོན་ཏེ་མིང་བཏང་ནི་ཚུ་བྱུང་དོ་ཡོདཔ་ཨིན་མས། དེ་ལས་དབྱེ་བ་ཕྱེ་མི་གི་ཐད་ཁར་མི་ཁོ་ར་ར་དྲག་ཟེར་མནོ་མི་དང་མི་གིས་ཕོག་བཏབ་མི་ཚུ་ཐོན་ཏེ་ཡོདཔ་སྦེ་བཀོད་ནུག། དེ་གིས་སྦེ་བང་བཙོང་མི་དང་དབྱེ་བ་ཕྱེ་མི་གི་གནད་དོན་ཚུ་གུ་གཙོ་རིམ་བཟུང་ནི་དང་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་དེ་འདུག། We are proposing our colleges could even adopt, you know, something ང་བཅས་ཀྱི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་ཐབས་ལམ་ལེགས་ཤོམ་ཚུ་བཏོན་ཚུགས་པ་ཅིན་ཟེར་བའི་ཞུ་བ་ཕུལཝ་ཨིན། ད་རུང་ང་བཅས་ཀྱི་སློབ་ཕྲུག་ཚུ་མཇུག་ལས་མཇུག་སུ་ཁོ་རའི་མི་ཚེ་ནང་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་སྡོད་ནི་གི་དོན་ལུ་ད་ལྟོ་དཔེ་ཆ་ལྷབ་པའི་སྐབས་ལས་ར་ཉེན་སྲུང་དང་ལྡན་པའི་གནས་སྟངས་བཟོ་ནི་དེ་ཨིན། Impact later in their life. ད་རུང་སྙན་ཞུ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་ཕྲུག་ཚུ་གི་ནང་དུ་སྨྱོ་རྫས་སྤྱོད་མི་དང་སེམས་ཁམས་འཕྲོད་བསྟེན་དེ་ལས་འདོད་སྤྱོད་དང་འབྲེལ་བའི་གནད་དོན་ཚུ་གུ་ཡང་ཞིབ་འཇུག་ཅིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ཞིབ་འཇུག་ཚར་གཉིས་འགོ་འདྲེན་འཐབ་མི་དེ་ནང་མཐོ་རིམ་སློབ་གྲྭ་15་ནང་ལས་སློབ་ཕྲུག་4000་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ཏེ་ཆུ་ཁ་རྫོང་ཁག་ལོག་ཅི་ནང་རྒེད་འོག་གི་ནང་ལས་མི་བཞི་གིས་ཏེ་ཁྲིམས་འགལ་གྱི་ཐོག་ལས་ནོར་དང་ཕགཔ་བསད་དེ་སྦེ་ཏེ་ཤ་ཚུ་ཕར་ཚུར་སྐྱེལ་ནི་གི་པ་རྐྱབ་མི་ལུ་བརྟེན་ཏེ་སྦེ་ཉེས་བྱ་དངུལ་ཀྲམ་850,000་བཀལ་ནུག། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་གཟའ་ཟླཝ་གི་དྲོ་པ་ཁམས་ཅིག་ཁར་ཆུ་ཁ་དང་རྒྱལ་མདོ་གི་བར་ན་ཏེ་བུམ་པ་སྒང་ཁྲིམས་སྲུང་ཞིབ་དཔྱད་སྒོ་ར་ཁ་ལས་བཟུང་ཡོདཔ་ཨིན་པས། ཏེ་དེ་སྒང་ཁོང་ཆ་ཁྱབ་ཀྱིས་ཕག་ཤ་དང་ནོར་ཤ་ཀེ་ཇི་1200་དེ་ཅིག་ཏེ་ཐིམ་ཕུག་ལུ་འབག་འགྱོ་བའི་སྒང་ཨིན་མས། ཏེ་དབང་འཛིན་དང་འཁྲིལཝ་ད་ལུ་སེམས་ཅན་ཚུ་ངོས་འཛིན་འབད་ཡོད་པའི་སེམས་ཅན་བསད་ས་གི་ཏེ་ས་གོ་ནང་ལུ་མ་བསད་པ་ཅིན་ཁྲིམས་འགལ་ཨིནམ་སྦེ་བཤད་ཅི། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ནང་ལུ་སེམས་ཅན་བསད་ས་གི་ཏེ་ཁྱིམ་གཅིག་ལས་བརྒལ་མེདཔ་ད་དེ་ཡང་རྩི་རང་ལུ་ཨིན་པས། ཏེ་ད་རུང་འགོ་དཔོན་ཚུ་གིས་སླབ་མི་ནང་ནོར་གྱི་པགས་ཀོ་གི་ནད་གཞི་དང་ཏེ་ཕག་ནད་ཚུ་ལུ་བརྟེན་ཏེ་སྦེ་ཏེ་ཤ་ཕར་ཚུར་འབག་ནི་འདི་དུས་ཚོད་གསལ་བསྒྲགས་མ་འབད་ཚུན་ཚོད་ལུ་ཏེ་བཀག་ཆ་འབད་དགོ་པའི་བཀོད་ཁྱབ་བཀའ་རྒྱ་ཡང་བཏོན་ཏེ་ཡོད་ཟེར་ཨིན་པས། ཏེ་ཨིན་རུང་ཁོང་ཉེས་བྱ་ཕོག་མི་ཚུ་གིས་ཏེ་ཁོང་ཆ་ཁྱབ་ཀྱིས་ཁྲིམས་ལུགས་འདི་ཚུ་གི་སྐོར་ལས་ཤེས་ར་མ་ཤེས་ཟེར་སླབ་ནུག། ན་ཧིང་ལྟོ་དང་ཚོདམ་ཟེར་མི་ཏེ་འབྲུག་པའི་ཞབས་ཁྲ་འཐེན་མི་རྒྱ་གར་གྱི་ཏེ་སྐད་འཐེན་མི་འདི་འཕྲལ་ཁམས་ཅིག་ཁར་འབྲུག་ལུ་ལྷོད་དེ་ཡོད་མི་དང་བསྟུན་ད་རུང་ཏེ་ཁ་ཙ་རྫོང་ཁའི་ཞབས་ཁྲ་ཅིག་གསར་བཏོན་འབད་ནུག། ཏེ་ད་རེས་མོ་གི་ཞབས་ཁྲ་འདི་འབྲུག་པའི་སྐད་འཐེན་མི་ཚེ་རིང་རྡོ་རྗེ་དང་གཅིག་ཁར་ལུ་ཐོན་ཏེ་ཡོདཔ་ཨིན་པས། ཏེ་རྒྱ་གར་གྱི་སྐུ་ཚབ་ཡིག་ཚང་ནང་སྦེ་གསར་བཏོན་འབད་མི་གའུ་མེ་གའུ་མེ་ཟེར་མི་ཏེ་ཞབས་ཁྲ་འདི་བརྒྱུད་དེ་སྦེ་རྒྱ་འབྲུག་གཉིས་ཀྱི་བར་ན་ལུ་མཐུན་ལམ་འདི་ཧེང་སྐལ་ར་ཏེ་རྩ་བརྟན་དང་སྒྲིང་སྒྲིང་ཐལ་བའི་རེ་བ་འདུག། དགའ་སྟོན་གྱི་ཞབས་ཁྲ་ཅིག་ཨིན་མི་རྫོང་ཁའི་ཞབས་ཁྲ་འདི་ཡང་དུས་ཡུན་སྐར་མ་4་དེ་ཅིག་ཡོདཔ་ཨིན་མས། ཏེ་ཞབས་ཁྲ་འཐེན་མི་སུ་ཅི་ཏ་ས་ཏིཤ་གིས་སླབ་མིའི་ནང་ཞབས་ཁྲ་གི་ཚིག་ཚུ་རྒྱ་འབྲུག་གཉིས་ཀྱི་མཐུན་ལམ་དང་གཅིག་ཁར་འབྲེལ་བ་མེད་དེ་ར་འབད་རུང་ཞབས་ཁྲ་འདི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་གྱི་རྟགས་མཚན་ལུ་སྦེ་གསར་བཏོན་འབད་ཡི་ཟེར་བཤད་ཅི། The song is actually ཨ་ནི་ཞབས་ཁྲ་འདི་འབྲུག་དང་རྒྱ་གར་གྱི་ཞབས་ཁྲ་འཐེན་མི་ཚུ་གི་བར་ན་ལམ་སྲོལ་གྱི་མཉམ་འབྲེལ་ཅིག་ཨིན། ཏེ་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་འདི་དམ་ཟབ་སྦེ་ར་ཡོད་པའི་ཁར་ཞབས་ཁྲ་ཚུ་བརྒྱུད་དེ་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། དེ་བཟུམ་སྦེ་ཞབས་ཁྲ་ཚུ་བརྒྱུད་དེ་འབྲུག་ལུ་འོང་སྟེ་མི་ཚུ་དང་གཅིག་ཁར་འབྲེལ་བ་ཡང་འཐབ་ཚུགས་ཏེ་ཡོདཔ་ལས་དེ་གིས་ཡང་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་རྩ་བརྟན་བཟོ་ནི་ནང་ཕན་ཐོགས་པས། Connection. ང་བཅས་ར་ནཱ་གི་ཞབས་ཁྲ་འཐེན་མི་ཚུ་དང་གཅིག་ཁར་རྐྱངམ་ཅིག་འཐེན་ཏེ་ཡོད་པ་ལགས། ད་ད་རིས་ང་བཅས་ར་ཇི་ནིས་ཝོརལཌ་རེ་ཀོཌ་གི་བུམ་སྡེ་དང་གཅིག་ཁར་འཐེན་ནི་གི་གོ་སྐབས་ཐོབ་མི་ང་ར་སྐལ་བ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ལས་རུང་མཁས་ནི་འདི་ཁོང་མཁས་མཆོག་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཚིག་རྐང་གཅིག་རེ་ཀོཌ་འབད་ནིའི་དོན་ལས་ཏེ་མི་ནིཊ་31གི་བར་ན་འགོར་བ་ཅིན་རུང་ཁོང་གིས་ད་རུང་ཁོང་ཧེ་མ་ལས་རུང་ཞབས་ཁྲ་ལུ་ཨ་ནི་འབད་སྡོད་ནི་འདི་གིས་ཏེ་མཁས་མཆོག་འདི་ཁོང་ཡོད་ནི་འདི་གིས་རུང་འཇམ་ཏོང་ཏོ་སྦེ་འབད་ཚུགས་པས་ཟེར་ཞུ་ནི་ལགས། ཏེ་ཞབས་ཁྲ་བརྩམ་མི་ལྷབ་ཚེ་རིང་གིས་སླབ་མིའི་ནང་ཞབས་ཁྲ་འདི་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེ་མ་ལས་ཡོད་པའི་གུ་ལུ་མི་དང་མི་གི་བར་ན་མཐུན་ལམ་དང་འབྲེལ་བ་བཟོ་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། ཞབས་ཁྲ་འདི་ནང་ལས་ང་བཅས་ར་མི་གཉིས་ཀྱི་རྒྱ་འབྲུག་གཉིས་ཀྱི་སྨོ་ལགས་མཐུན་ལམ་ཟེར་རུང་ཏེ་ཨ་ནི་ལས་བརྟེན་ཏེ་འབྱུངམ་མས་ཟེར་ཅིག་འདི་ཨ་ནི་སྦེ་ཚོརཝ་མས་ལགས། དེ་ལས་བརྟེན་ཏེ་གིས་ང་བཅས་ར་མི་དང་མི་གི་བར་ན་ལུ་ཏེ་འབྲེལ་བ་གནམ་མེད་ས་མེད་འཐབ་འབདཝ་ད་ཏེ་གནམ་མེད་ས་མེད་ཏེ་ང་བཅས་ར་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཡར་རྒྱས་འགྱོ་དོ་བཟུམ་སྦེ་ར་ཚོརཝ་མས་ཟེར་ཞུ་དོ་ལགས། ཁོང་ད་རེས་ནཱ་ལྷོད་དགོ་པའི་ཁུངས་ཅིག་ཡང་ད་ཞབས་ཁྲ་ལྟོ་དང་ཚེམ་གྱི་ཞོར་ལས་སྦེ་ནཱ་ལྷོད་ཅི་ལགས། ད་ནཱ་ལྷོད་སྦེ་ད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་ང་བཅས་ར་གི་བར་ན་ཡང་ད་ཕམ་དང་སྤུན་ཆ་བཟུམ་སྦེ་ད་འདུ་ཤེས་དེ་སྦེ་ཡར་སོ་ཡི་ལགས། དེ་བཟུམ་སྦེ་སུ་ཅི་ཏ་གིས་བཤད་མི་ནང་མོ་གིས་འགོ་དང་པ་ར་གཟུངས་ནང་ཟེར་མི་འབྲུག་པའི་ཞབས་ཁྲ་འཐེན་མི་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་འགྱོ་བའི་ཤུལ་མ་རྫོང་ཁའི་ཞབས་ཁྲ་ཚུ་འཐེན་ནི་ནང་སེམས་ཤུགས་ཐོབ་སྟེ་ཡོདཔ་སྦེ་ཨིན་མས། When I learned the songs, ང་གིས་ཞབས་ཁྲ་ཚུ་ཡང་སློབ་གྲྭ་ནང་སྡོད་པའི་སྒང་ལས་འཐེན་ནི་ལྷབ་ཅི། ཏེ་དུས་ཚོད་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཉིནམ་གཅིག་ནང་ལཱ་ག་ཅི་འབད་རུང་འབད་ཚུགས་པས། ང་ལུ་རྒྱབ་སྐྱོར་འབད་མི་ལེ་ཤ་ཡོདཔ་ལས་ཁ་རྗེ་བཟང་ཡི་ཟེར་མནོཝ་མས། Time management. I've realized that time management is very important. ཏེ་སུ་ཅི་ཏ་གིས་སྤྱི་ལོ་2010ཅིག་ལུ་དུས་ཡུན་ཆུ་ཚོད་7དང་སྐར་མ་20ནང་རྫོང་ཁའི་ཞབས་ཁྲ་བརྩིས་ཏེ་ཁ་སྐད་མ་འདྲཝ་120གི་ཞབས་ཁྲ་ཚུ་ཐོན་ཡོད་མི་དང་བསྟུན་འཛམ་གླིང་མིང་གཏམ་དྲག་ཤོས་ཀྱི་ཐོ་བཀོད་ནང་ཚུད་དེ་ཡོདཔ་ཨིན་མས། ད་རེས་མོ་གི་ཞབས་ཁྲ་ཚུ་ཁ་སྐད་མ་འདྲཝ་135ནང་འཐེན་ཚུགས་དོ་ཡོདཔ་མ་ཚད་ད་རུང་མང་སུ་ཅིག་སྦེ་འཐེན་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་མི་ཏེ་དམ་ཆོས་ཆོས་སྒྲོན་ལུ་བསྟན་པ་དོར་སྡོད་མི་ལས་འགུལ་དང་འབྲེལ་བའི་གི་ཏེ་རྩོད་གཞི་གི་ཐད་ཁར་ལུ་འཁྲུན་ཆོད་བཏོན་ཡོད་མི་དེ་ཁ་ཙ་ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཧྲིལ་བུམ་བསྒྱུར་བཅོས་མཛད་དེ་སྦེ་བཙོན་ཁྲིམས་ལོ་9བཀལ་ནུག། དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་དང་འཁྲིལཝ་ད་ལུ་ཏེ་ཨ་ནེམ་དམ་ཆོས་ཀྱིས་བསྟན་པའི་སྐུ་འདྲ་བཞེངས་ནི་གི་ཏེ་ལས་འགུལ་གྱི་མ་དངུལ་ཚུལ་མིན་སྤྱོད་ཡོད་མི་དང་མོ་ལུ་ཏེ་འོང་འབབ་དང་མ་འཁྲིལ་བའི་གི་རྒྱུ་དངོས་ཚུ་ཡོད་མི་ལུ་བརྟེན་ཏེ་ཨིན་མས། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་རྩོད་གཞི་དེ་གུ་ལུ་ཨ་ནེམ་དམ་ཆོས་ལུ་ཉེས་པ་མེད་པའི་གི་འཁྲུན་ཆོད་བཏོན་ཡོདཔ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་བསམ་མ་རྫོགས་པར་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་འཁྲུན་ཆོད་དང་འཁྲིལཝ་ད་བསྟན་པ་དོ་དམ་པའི་ལས་འགུལ་འདི་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་འཁྲུན་ཆོད་ནང་ལུ་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་འདི་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོངམ་ད་ཁྲལ་ཡང་ཡངས་ཆག་འབད་ནུག་ཟེར་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་ཨ་ནེམ་དམ་ཆོས་ཀྱིས་ལས་འགུལ་འདི་ནང་ལུ་དངུལ་ཕོགས་ག་ནི་ཡང་མེད་པར་ཁས་བླངས་ཀྱི་ཐོག་ལས་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡོད་རུང་མོ་གི་མིང་ཐོག་ཁར་མོ་རའི་འོང་འབབ་དང་མ་འཁྲིལ་བའི་ས་དང་སྦྲང་ཁྱིམ་དེ་ལས་སྣུམ་འཁོར་དང་ཚོང་ལཱ་ཚུ་འདུག་ཟེར་ཨིན་མས། དེ་ལུ་མོ་གི་ཁ་ཐུག་ལས་ཁྲིམས་ཀྱི་འདུན་ས་ལུ་སྒྲུབ་བྱེད་ཚུ་ག་ནི་ཡང་ཕུལ་ནི་མེདཔ་ལས་མོ་ལུ་འོང་འབབ་དང་མ་བསྟུན་པའི་རྒྱུ་དངོས་ཚུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ནེམ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་འོང་འབབ་ཚུ་བསྟན་པ་དོ་དམ་མི་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་བཀའ་གནང་ནུག། ད་རུང་ཆེ་མཐོ་ཁྲིམས་ཀྱི་འདུན་ས་གིས་ཉེས་ཅན་དེ་ལུ་འོང་འབབ་དང་མ་འཁྲིལ་བའི་རྒྱུ་དངོས་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་1བཀལ་ཡོདཔ་ཨིན་མས། དེ་བཟུམ་སྦེ་མོ་གིས་བསྟན་པའི་ལས་འགུལ་གྱི་མ་དངུལ་དངུལ་ཀྲམ་ས་ཡ་57ལྷགཔ་ཅིག་ཚུལ་མིན་སྤྱོད་དེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་8བཀལ་ཡོདཔ་མ་ཚད་མ་དངུལ་ཚུལ་མིན་སྤྱོད་མི་ཚུ་ལོ་1གི་ནང་འཁོད་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་འཁྲུན་ཆོད་གནང་ནུག། དེ་དང་གཅིག་ཁར་དོ་རུང་ཨ་ཉིམ་དམ་ཆོས་ཀྱིས་ཁྲལ་ལས་ཟུར་ཐབས་འབད་ཡོད་པའི་རྩོད་གཞི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ལྷུན་རྩེ་ཨའུ་མཚོ་ལུ་ཉིནམ་གསུམ་གྱི་རིང་ཏེ་དམིགས་བསལ་གྱི་སྨོན་ལམ་མཆོད་མེ་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཞིབ་འཇུག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་ཏེ་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དུ་ལུ་བང་བཙོང་མི་དང་དབྱེ་བ་ཕྱེ་མི་དེ་ཁྱབ་ཆེ་སུ་སྦེ་ཡོདཔ་ཨིན་པས། ཆེ་མཐོ་ཁྲིམས་ཀྱི་འདུན་ས་གིས་ཨ་ཉིམ་དམ་ཆོས་ཀྱིས་བསྟན་པ་རྡོར་གདན་མའི་ཏེ་ལས་འགུལ་དང་འབྲེལ་བའི་གི་རྩོད་གཞི་གི་ཐད་ཁར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཉེས་པ་མེད་པའི་འཁྲུན་ཆོད་བཏོན་མི་དེ་ཏེ་བསྒྱུར་བཅོས་ཧྲིལ་བུམ་མཛད་དེ་བཙོན་ཁྲིམས་ལོ་དགུ་བཀལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ཏེ་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་དང་གཅིག་ཁར་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་3པའི་29། གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཏེ་གཤིན་པོའི་མོ་བཏབ་ནི་དང་གཤིན་པོའི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་3པའི་གནམ་གང་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་ཆུ་ཚོད་12ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ཏེ་ལས་རིམ་གྱི་ནང་ལུ་བཟོ་གྲྭ་ཚོང་ལས་དང་འབྲེལ་བའི་གི་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གཤམ་འཁོད་ས་གནས་ཁག་གི་གློག་ཐག་དང་གློག་མེའི་འཕྲུལ་ཁང་ཚུ་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེ་འབདཝ་ལས་སྤྱི་ཟླ་5པའི་གི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་ཕྱེད་ཚུན་བདེ་ཆེན་ཕུག་དང་ལྕང་ཐང་སྒང་བོད་ཁ་ནང་རྟ་མགོ་ལྕགས་རི་དེ་ལས་བར་གཞུང་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་ཕྱེད་ཚུན་བ་བི་སའི་སློབ་གྲྭ་ཡི་ས་གོ་དང་གསར་སྦས་ཐང་དེ་ལས་IMS ས་གོ་དང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་སིགསི་སེནསི་དེ་ལས་ཏ་ལ་ཁ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་བརྒྱ་འཁོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་བར་ན་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་གོ་ལྡོག་འདྲ་མི་འབྱུང་ནི་གི་དོན་ལུ་ཉེ་འདབས་ཀྱི་རྫོང་ཁག་ཚུ་ལས་རང་སོའི་སོ་ནམ་ཐོན་སྐྱེད་བཙོང་པར་འོང་མི་ཚུ་གིས་གོང་འཁོད་ས་གོ་ནང་ལུ་རང་གི་སྣུམ་འཁོར་བཀག་བཞག་སྟེ་ཚོང་བཙོང་ནི་ལས་འཛེམ་གནང་ཟེར་ཨིན་མས། དེ་ལས་ཁུངས་ཀྱིས་འབྲེལ་ཡོད་སོ་ནམ་པ་ཚུ་ལུ་གསལ་བསྒྲགས་འབད་མི་ནང་རང་སོའི་སོ་ནམ་ཐོན་སྐྱེད་ཚོང་སྒྱུར་འཐབ་ནི་གི་དོན་ལུ་ཀ་ཇ་ཁྲོམ་ནང་ལུ་ཚོང་བཙོང་སའི་ས་གོ་12དང་སོ་ནམ་ བརྒྱ་འཁོར་ཚོང་ཁྲོམ་གྱི་སྒྲིང་ཁྱིམ་གྱི་འོག་ཐོག་ལུ་ས་གོ་77སྟོངམ་ཡོད་ཟེར་ཨིནམ་ལས་ག་ར་གིས་དེ་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སོ་ནམ་བརྒྱ་འཁོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཀླད་ཀོར་2337461དང་1787633ལྔ་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་ལས་ཁུངས་ཀྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫིང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་ལྔ་པའི་སྤྱི་ཚེས་19ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁྱད་ཚད་དང་ཞུ་ཡིག་འབྲི་ཤོག་དེ་ལས་ཁ་ཚིག་གན་ཡིག་ཚུ་གི་དོན་ལུ་ང་བཅས་རའི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་གཞུང་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་གཞུང་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523དེ་ལས་ཡོངས་འབྲེལ་འཆར་སྒོ་www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་ཤེས་ཡོན་ལེགས་བསྒྱུར་གྱི་བཅའ་ཁྲིམས་2022ཅན་མི་དགོངས་དོན་དང་འཁྲིལ་ཧེ་མ་ང་བཅས་ར་གི་རྒྱལ་ཁབ་ནང་ལུ་ལྷན་ཁག་10ཡོད་མི་འདི་ད་རེས་ལྷན་ཁག་དགུ་དགུ་ཕབ་སྦེ་ཞིནམ་ཕྱག་ལཱ་ཚུ་གནང་པའི་བསྒང་ར་ཡོད་ཟེར་ཞུ་ནི། དེ་ཚུ་གི་གྲས་ལས་ལྷན་ཁག་གཅིག་འདི་བཟོ་གྲྭ་དང་ཚོང་ལས་ལག་གཡོག་ལྷན་ཁག་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ལྷན་ཁག་འདི་གི་སྐོར་ལས་དྲི་ལན་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ལྷན་ཁག་གི་དྲུང་ཆེན་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་ནཱ་གིས་ང་ར་གི་ཁ་ཐུག་གི་ལས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྤྱི་ལོ་2023འགོ་བཙུགསཔ་ཅིག་ར་ང་བཅས་ར་ལྷན་ཁག་འདི་ཚུ་གི་མིང་འདི་ཚུ་ཡང་སོར། དེ་ལས་ཡིག་ཚང་ནང་ཕྱག་ལཱ་གནང་ཐངས་ཀྱི་རིམ་པ་འདི་ཚུ་ཡང་བསྒྱུར་བཅོས་འབད་དེ་གི་སྦེ་ཡོད་ཟེར། ཨིན་རུང་ཡང་ད་རེས་ཀྱི་བར་ན་འབད་རུང་ཡང་མི་གིས་ལེགས་ཤོམ་སྦེ་ཧ་མི་གོ་བས་ཟེར་ལགས། ཨ་ནི་འབདཝ་ད་དང་པ་ར་ངེ་གི་ཁ་ཐུག་ལས་དྲི་བ་འདི་དང་པ་ར་ནཱ་ལས་ལྷན་ཁག་གི་ངོ་སྤྲོད་ཅིག་དང་ད་རེས་བཟུམ་ཅིག་འབད་བ་ཅིན་ཕྱག་འགན་ཅིག་ག་ཅི་བཞེས་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག་ལགས། ལགས། ཏེ་ལྷན་ཁག་གི་མིང་བཟུམ་ཅིག་འབད་བ་ཅིན་མིང་འདི་ཡང་གསརཔ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཟེར་Ministry of Industry, Trade, Commerce and Employment ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ད་སྔོན་མ་འབད་བ་ཅིན་ང་བཅས་ལྷན་ཁག་གི་10འདི་དེ་ལས་ལས་ཁུངས་དང་ལས་སྡེ་འདི་ཚུ་ཕར་ཚུར་བསྡབས་སྦེ་ཏེ་གཞི་བསྒྱུར་འབད་ཞིན་ན་ཏེ་ལྷན་ཁག་དགུ་དགུ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ལྷན་ཁག་ད་ཏེ་ང་ར་གིས་ཕྱག་ཞུ་མི་གི་ལྷན་ཁག་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་འོག་ལུ་ཏེ་ལས་ཁུངས་དང་ལས་སྡེ་10དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་ཏེ་སྔོན་མ་འབད་བ་ཅིན་ལཱ་གཡོག་དང་མི་སྟོབས་ལྷན་ཁག་གི་འོག་ལས་ཨ་ནི་གི་འོག་ལས་ལས་ཁུངས་གཉིས་དང་དེ་ལས་སྔོན་མ་བསྟན་རྒྱས་ལྷན་ཁག་ལས་ཀྱི་འོག་ལས་ཡོད་པའི་གི་ལས་ཁུངས་ཁག་དག་པ་ཅིག་དང་དེ་ལས་རྒྱུ་འགྲུལ་ལྷན་ཁག་ནང་ལུ་ཡོད་མི་གི་ལས་ཁུངས་དེ་ལས་བིག་མ་ཟེར་མི་ཅིག་དེ་ལས་རོགས་བཙུགས་ཏེ་རོགས་རང་དབང་ཡོད་མི་ཏེ་གཉིས་གསུམ་དེ་ཅིག་ག་ར་བསྡོམས་སྦེ་འབདཝ་ད་ལུ་ད་རེས་ཨ་ནི་ལྷན་ཁག་གསརཔ་གི་འོག་ལུ་ལས་སྡེ་དང་ཏེ་ལས་ཁུངས་10དེ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་རེས་ང་བཅས་ར་ལོ་རྒྱུས་ཅིག་ག་ཅི་ར་ཐོན་འབད་རུང་ཧེ་མ་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་འདི་འགོ་མ་བཙུགས། ལྷན་ཁག་འདི་ཚུ་ལ་ལུ་མཉམ་སྡེབ་སྦེ་ལ་ལུ་ཕྱི་སེལ་ནང་སེལ་རྐྱབ་སྦེ་སོ་སོ་ཕྱེ་སྟེ་གི་སྦེ་གསརཔ་སྦེ་འགོ་མ་ཕྱེ་གི་ཧེ་མ་ལོ་རྒྱུས་ཅིག་ག་ཅི་སྡོད་ཡི་ཟེར་བ་ཅིན་ང་བཅས་ར་གཞུང་གི་གཙུག་སྡེ་འབད་རུང་ལྷན་ཁག་འབད་རུང་འདི་ཚུ་བར་ན་མཉམ་འབྲེལ་ལེགས་ཤོམ་མིན་འདུག་ཟེར། ལཱ་འབདཝ་ད་ལུ་དྭངས་གསལ་མིན་འདུག་ཟེར། འགན་འཁྲི་གི་རིམ་པ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་ར་མི་མང་གི་ཞབས་ཏོག་སྤྲོད་ནི་ནང་ལུ་ཐོ་ཕོག་པའི་གི་ལོ་རྒྱུས་འདི་ཚུ་དེ་སྦེ་ར་ཤེས་ནི་ཡོད་ཟེར་ལགས། ཏེ་སྙན་ཞུ་འདི་ཚུ་ནང་ཡང་དེ་སྦེ་ར་ཐོན་ཏེ་གི་སྦེ་འདུག། ཨ་ནི་འབདཝ་ད་ད་རེས་ལྷན་ཁག་འདི་གཞི་བསྒྱུར་གྱི་རིམ་པ་དང་འཁྲིལ་ཏེ་གི་སྦེ་ད་རེས་གསརཔ་སྦེ་འགོ་བཙུགས་འབདཝ་ད་ལུ་ནཱ་གི་ལྷན་ཁག་གི་འོག་ལུ་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལས་ཁུངས་ར་ཁག་བདུན་བརྒྱད་ཅིག་དེ་གུ་དབང་འཛིན་གཉིས་གསུམ་ཅིག་འབདཝ་ད་ལུ་ཁག་10དེ་ཅིག་འདུག་ཟེར་ལགས། ཨ་ནི་འབདཝ་ད་འགན་ཁུར་ཡང་ལྗིད་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། འགན་ཁུར་གྱི་སྐོར་ལས་མ་ཞུ་བའི་གི་སྔོན་མ་ལགས། ནཱ་གིས་གསུང་དོ་བཟུམ་སྦེ་ཨིན་ལགས། ང་བཅས་གཞི་བསྒྱུར་དང་ལེགས་བསྒྱུར་འབད་དགོ་མི་གཙོ་བོ་གཅིག་འདི་ཏེ་ང་བཅས་ལྷན་ཁག་དང་ལས་སྡེ་འདི་ཚུ་སྔོན་མ་ཕྱག་ལཱ་གནངམ་ད་ལུ་རང་རང་སོ་གི་རྐྱངམ་གཅིག་ཏེ་མཉམ་འབྲེལ་གྱི་ཐོག་ལས་ཨ་ཙི་ཅིག་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཨ་ནི་འབདཝ་ད་ལུ་ཏེ་ཐབས་ལམ་འདི་ད་རེས་ཀྱི་གསརཔ་འདི་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ཀྱི་ང་བཅས་ཞི་གཡོགཔ་ནང་ཨིན་པ་ཅིན་རོགས་གཙོ་གཙོ་ར་ཨ་ནི་ཞི་གཡོགཔ་གི་ནང་ལས་རོགས་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཨིན་མས་པ་ལགས། ཏེ་ཨ་ནི་གི་འོག་ལས་དོ་རུང་ང་བཅས་ཀྱི་སྡེ་ཚན་སྡེ་ཚན་བཟོ་ཞིན་ན་ཏེ་ཁོང་ཏེ་དྲུང་ཆེན་བཞི་ཏེ་མཉམ་འབྲེལ་དྲུང་ཆེན་ཟེར་ཞུཝ་མས་ལགས། ཀོ་ཨོར་ཌི་ནེ་ཊིང་སེཀ་རེ་ཊ་རི་ཟེར་ལགས། ཏེ་ཨ་ནི་བཟུམ་གྱི་ཁོང་བཞི་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་རོགས་སྡེ་ཚན་བཞི་གུ་ང་བཅས་དབྱེ་བ་ཕྱེ་སྟེ་གི་ལགས། གཅིག་འདི་སྡེ་ཚན་གཅིག་འདི་ང་བཅས་དཔལ་འབྱོར་གྱི་ཏེ་གོང་འཕེལ་འགྱོ་ནི་གི་དེ་ལས་དཔལ་འབྱོར་གྱི་སྡེ་ཚན་གཅིག། དེ་ལས་མི་སྡེ་གི་སྡེ་ཚན་གཅིག། དེ་ལས་ང་བཅས་སྲུང་སྐྱོབ་ཀྱི་སྡེ་ཚན་གཅིག་དང་གཞུང་སྐྱོང་གི་སྡེ་ཚན་སྦེ་འབདཝ་ད་ལུ་སྡེ་ཚན་ཁག་བཞི་སྦེ་ཏེ་ཁོང་གིས་མཉམ་འབྲེལ་གྱི་ཏེ་འགོ་འདྲེན་འཐབ་མི་གི་བཟུམ་སྦེ་རོགས་སོ་སོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དཔལ་འབྱོར་གྱི་བཟུམ་ཅིག་འབད་བ་ཅིན་ང་བཅས་ལྷན་ཁག་བཞི་འདི་དཔལ་འབྱོར་གྱི་འོག་ལུ་ཚུདཔ་ཨིན་ཟེར་ཞུ་ནི། དེ་དང་འདྲཝ་སྦེ་ད་གཞན་དང་གཞན་རོགས་ཨ་ནི་སྦེ་སྡེ་ཚན་བཟོ་སྟེ་གི་ཡོད་ཟེར། ཏེ་ང་བཅས་ཀྱི་སྡེ་ཚན་འདི་ནང་ལུ་ང་ར་གི་ལྷན་ཁག་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་སྡེ་ཚན་ནང་ཚུད་འོང་ཟེར་ཞུ་ནི་ལགས། ད་ལཱ་དང་ཨ་ནི་གི་འགན་ཁུར་ཞུ་དགོཔ་ཅིག་འབད་བ་ཅིན་ད་སྔོན་མ་བ་ལྷག་སྟེ་གི་ད་ཨ་ནི་གཟིགས་ཏེ་འབད་དེ་འབད་རུང་ར་ལས་ཁུངས་དང་ལས་སྡེ་ཏེ་ལེ་ཤ་ཁ་ལེ་ཤ་ཏེ་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་འགན་ཁུར་འདི་དང་འཁྲིལ་འཁྲིལཝ་གིས་གནམ་མེད་ས་མེད་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གཞུང་གི་གཙུག་སྡེ་འབད་རུང་ལྷན་ཁག་འབད་རུང་ག་ཅི་ར་འབད་རུང་དོན་མཐར་ཐུག་ནི་ལུ་རྒྱལ་ཁབ་ནང་ལུ་ཕྱག་ལཱ་ག་ཅི་ར་གནང་རུང་ལེགས་ཤོམ་འགྱོ་དགོ་པ་ཅིན་གཅིག་འདི་མི་མང་གི་ཞབས་ཏོག་འདི་ཨིན་པས་ཟེར་ལགས། ད་རེས་གཙུག་སྡེ་འདི་ཚུ་གཞི་བསྒྱུར་སྦེ་ལེགས་བསྒྱུར་གྱི་ཕྱག་ལཱ་ཐེམ་ཐེ་ཁ་ལས་ཕར་གནང་འབདཝ་ད་ད་རེས་ནཱ་བཟོ་གྲྭ་དང་ཚོང་ལས་ལས་མི་ལས་ཁུངས་ལཱ་གཡོག་ལྷན་ཁག་གི་ནང་ཨིནམ་བཟུམ་ཅིག་འབད་བ་ཅིན་མི་མང་གི་ཞབས་ཏོག་གི་རིམ་པ་འདི་ཚུ་ནང་ལུ་ཁེ་ཕན་ཅིག་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཡོདཔ་ཅིག་ཟླ་ངོ་ལྔ་དེ་ཅིག་ཡར་སོ་ནུག། ཨ་ནེམ་ཅིག་གི་ནང་འཁོད་ནང་ཚོར་དགོ་ནི་མེད་པས་ལགས། ད་ལེགས་བསྒྱུར་གནང་མི་དང་གཞི་བསྒྱུར་གནང་མི་དེ་གིས་ཁེ་ཕན་ཨ་ནི་བྱུང་དོ་ཟེར་མི་ཅིག་ག་ཅི་གསུང་ནི་ཡོད་ལགས། ད་མི་མང་གི་ཞབས་ཏོག་ལེགས་ཤོམ་སྦེ་བྱིན་ནི་གི་དེ་ལས་ལེགས་བཅོས་ག་དེ་དྲག་དྲག་འབད་ནི་གི་འདི་ད་སྔོན་མ་ལས་ར་རོགས་བརྩོན་ཤུགས་བསྐྱེད་དེ་གི་ར་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ད་རེས་ཀྱི་ད་ག་ར་རུང་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་འདི་ཚུ་གཅིག་ཁར་འབག་འོང་སྦེ་འབདཝ་ད་ལུ་ཧེང་སྐལ་ར་མཉམ་འབྲེལ་འདི་ལེགས་ཤོམ་འགྱོ་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ང་ར་གི་ལྷན་ཁག་གི་འོག་ལུ་ཞུ་དོ་ཅིག་འབད་བ་ཅིན་ད་རུང་ལས་ཁུངས་འདི་ཚུ་ད་མིང་དང་སྦྲགས་ཏེ་ཞུ་བ་ཅིན་ད་ཚོང་འབྲེལ་ལས་ཁུངས། དེ་ལས་བཟོ་གྲྭ་ལས་ཁུངས། དེ་ལས་ཏེ་ང་བཅས་བརྡ་དོན་དང་བརྡ་བརྒྱུད་དབང་འཛིན། དེ་ལས་རྡོ་དོན་དང་ཉོ་ཆས་དབང་འཛིན། དེ་ལས་བརྡ་བརྒྱུད་བཟོ་གྲྭ་གསར་གཏོད་བློ་རིག་འབྱུང་གནས་ཟེར་མི་ཨ་ནི་འདི་འདི་ཀྲི་ཨེ་ཊིབ་ཨིན་ཌསི་ཊི་རི་དང་དེ་ལས་ཨིན་ཊེ་ལེག་ཅུ་ཨལ་པོརོ་པར་ཊི་གི་ཨིན་མས་པ་ལགས། དེ་དང་འདྲཝ་སྦེ་ང་བཅས་ཀྱི་འབྲུག་གི་གནས་ཚད་ལས་ཁུངས་འདི་ཚུ་ཡང་གཅིག་ཁར་ཨ་ནི་གི་འོག་ལུ་ཚུད། དེ་ལས་ལས་མི་ཧེ་མ་གི་ཏེ་ལས་མི་ལས་ཁུངས་དང་ལཱ་གཡོག་ལས་ཁུངས། དེ་ལས་ང་བཅས་གཅིག་འདི་ལྟ་བཤལ་ལས་ཁུངས་འདི་ཚུ་ཡང་ཏེ་གཅིག་ཁར་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་འདི་ད་ཧེ་མ་གི་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་གི་ཏེ་ལཱ་གཡོག་ལས་ཁུངས་འདི་འདི་ནང་ལུ་འོག་ལུ་འདི་ཡོད་པ་ལགས། འདི་ནང་ལུ་འདི་ལཱ་གཡོག་ལྷན་ཁག་སྡོད་པའི་སྐབས་འདི་ལུ་ཏེ་ང་བཅས་ལག་རྩལ་བྱིན་ནི་གི་དེ་ལས་ཨ་ནི་ང་བཅས་ཀྱི་ཨ་ནི་ལས་ཁུངས་འདི་ཡང་ཏེ་གཅིག་ཁར་སྦེ་འབདཝ་ད་ལུ་འདི་ག་དེ་སྦེ་སྡོད་དགོ་ཟེར་བ་ཅིན་ཏེ་ང་བཅས་སཔ་ལའི་སའིཌ་ཟེར་སླབ་ནི་འདུག་པ་ལགས། ད་ཅི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་མཐའ་མཇུག་ལུ་མི་ངོམ་གཅིག་གིས་ད་ལཱ་གཡོག་ཐོབ་ནི་གི་དོན་ལས་ཏེ་ལག་རྩལ་བྱིན་ནི་གི་རང་གི་ལྕོགས་གྲུབ་བཟོ་ནི་གི་ཏེ་ལཱ་གཡོག་འདི་ཚུ་གོ་སྐབས་ལེན་ནི་གི་ཏེ་རང་གི་ལྕོགས་གྲུབ་བཟོ་ནི་གི་ད་གཅིག་ཁར་ཏེ་ལཱ་གཡོག་ཏེ་སཔ་ལའི་སའིཌ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་རེས་ཏེ་ལཱ་གཡོག་ལས་ཁུངས་འདི་ད་ཨ་ནི་བཟོ་གྲྭ་འཕྲུལ་ཁང་གི་ད་དེ་ལས་ཚོང་འབྲེལ་ལས་ཁུངས་དང་དེ་ལས་ལྟ་བཤལ་ལས་ཁུངས་དང་ཨ་ནི་ཚུ་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་མང་ཤོས་ར་ད་ཌི་མཱནཌ་སའིཌ་ནང་ལས་ཡར་སོ་ཡི་ཟེར། ཏེ་ཌི་མཱནཌ་སའིཌ་ལས་བཟོ་དགོ་མི་འདི་ད་གཡོག་གི་གོ་སྐབས་བཟོ་དགོ་པས་ལགས། ད་གཡོག་ལག་རྩལ་བྱིན་དེ་ལས་ཏེ་ཨ་རོགས་གཡོག་འཚོལ་མི་འདི་ཚུ་ལག་རྩལ་དང་ལྕོགས་གྲུབ་འདི་ཚུ་བྱིན་སྦེ་དོ་རུང་གཡོག་གི་གོ་སྐབས་མེད་པ་ཅིན་དོ་རུང་གཡོག་རོགས་ལཱ་གཡོག་ལས་ཁུངས་ཀྱིས་ཏེ་རོགས་གཡོག་གི་ཨ་ནི་སྦེ་འདུག་མས་ཟེར་དེ་ལས་ཕར་གཡོག་གི་ཨ་ནི་སྦེ་ཨིན་མས་མས་ཟེར་བཏངམ་ད་ཨ་ཙི་ཅིག་གཡོག་གི་གོ་སྐབས་མེད་པ་ཅིན་ཏེ་ཨ་ནི་གིས་ཡང་ཏེ་སྟབས་མ་བདེཝ་འོང་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་རེས་ཀྱི་འདི་བསྒྱུར་བཅོས་ཅིག་ཏེ་ལེགས་བསྒྱུར་དེ་ལས་ཁེ་ཕན་ཅིག་འདི་འདི་གུ་ཡར་སོ་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ཏེ་ལཱ་གཡོག་རོགས་ལས་ཁུངས་ཀྱི་ཧོངས་ལས་ཏེ་རོགས་ན་གཞོན་ཨིན་རུང་རོགས་གཡོག་འཚོལ་མི་འདི་ཚུ་གཡོག་འཚོལ་བར་འོངམ་ད་ལུ་ད་གཞན་དང་གཞན་ང་བཅས་ལས་ཁུངས་གཅིག་ཁར་ཡོད་མི་འདི་ཚུ་ལུ་ད་ཨ་ནཱ་ལས་གཡོག་འཚོལ་དོ། ད་ཁྱོད་ཀྱི་སྲིད་བྱུས་ལས་ཐད་ལས་འབད་དེ་འབད་རུང་ར་ཞབས་ཏོག་ལས་ཐད་ལས་འབད་དེ་འབད་རུང་ར་ཨ་ཙི་ཅིག་ལེགས་ཤོམ་སྦེ་བྱིན་ཚུགས་པ་ཅིན་ང་བཅས་སྒེར་སྡེ་དང་ཏེ་སྒེར་སྡེ་གི་རྐྱངམ་ཅིག་ང་བཅས་ཀྱི་ཨ་ནི་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཡར་དྲག་བཏང་སྦེ་འབད་བ་ཅིན་དེ་ལས་གཡོག་གི་གོ་སྐབས་བཟོ་ཚུགས་ནི་མས་ཟེར་ཨ་ནི་བསྟུན་གྲོས་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཁེ་ཕན་ཅིག་ཚོར་ཡི་ཟེར་ཞུ་ནི། ལགས་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ལཱ་གཡོག་ལྷན་ཁག་ཟེར་སྡོདཔ་ད་ལུ་ང་བཅས་ར་ལཱ་གཡོག་ལྷན་ཁག་གི་འགན་ཁུར་ཅིག་མི་སྡེ་ནང་ལུ་ལཱ་གི་དགོས་མཁོ་དང་བསྟུན་པའི་གི་རིག་རྩལ་སྤྲོད་ནི་འདི་ཨིན་ཟེར་ལགས། ད་རེས་ལཱ་གཡོག་ལྷན་ཁག་ལཱ་གཡོག་ལས་ཁུངས་སྦེ་ལཱ་གཡོག་ལས་ཁུངས་ཅིག་ལོགས་སུ་སྦེ་གཞི་བཙུགས་འབད་འབདཝ་ད་ལུ་འདི་གཉིས་ཀྱི་བར་ན་འགན་ཁུར་མ་འདྲཝ་ག་ཅི་ཡོད་ག་ཟེར་ལགས། ཧེ་མ་རིག་རྩལ་བྱིན་མི་འདི་དང་ད་རེས་ལཱ་གཡོག་སྤྲོད་མི་སྦེ་མི་གིས་ཧ་དེ་སྦེ་གོ་ནི་གི་ཉེན་ཁ་འདུག། ཨ་ནི་ནི་དུམ་གྲ་ཅིག་ཟེར། ཨ་ནི་ལཱ་གཡོག་ལས་ཁུངས་འདི་སྔོན་མ་ཡང་འདི་ཟེར་ཞུ་ནི་ལགས། ད་རིག་རྩལ་སྤྲོད་མི་གི་ད་ལས་ཁུངས་འདི་ད་ཨ་ནི་ལེགས་བསྒྱུར་འབད་འབདཝ་ད་ལུ་ད་རེས་འབདཝ་ད་ལུ་རོགས་ཤེས་རིག་ལྷན་ཁག་དང་གཅིག་ཁར་བསྡབ་ཡར་སོ་ཡི་ཟེར། ཏེ་ཨ་ནི་ཡང་འགྱོ་མི་ག་ཅི་སྨོ་ཟེར་བ་ཅིན་ད་ཤེས་རིག་ལྷན་ཁག་ལུ་ཏེ་སྤྱིར་བཏང་ཏེ་ཤེས་རིག་གི་རྐྱངམ་ཅིག་མེན་པར་ལག་རྩལ་བྱིན་ནི་གི་ཡང་རོགས་ཏེ་རོགས་ན་གཞོན་འདི་ཚུ་ལུ་ཏེ་སྟབས་གཅིག་ཁར་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་བྱིན་དགོ་པས་ཟེར། མར་ལས་རོགས་སློབ་གྲྭ་ནང་ལས་ར་འགོ་བཙུགསཔ་ད་ར་རོགས་གཅིག་ཁར་མ་ཐོནམ་ཚུན་ཚོད་ཀྱི་ཏེ་རོགས་སྤྱིར་བཏང་གི་ཆོས་ཚན་རྐྱངམ་ཅིག་མེན་པར་ལག་རྩལ་གྱི་ཆོས་ཚན་ཡང་མཉམ་འབྲེལ་སྦེ་འགྱོ་བ་ཅིན་ཏེ་རོགས་ལཱ་གི་གོ་སྐབས་ལེན་ནི་གི་ཡང་ཏེ་ལེགས་ཤོམ་འགྱོ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཕར་ལཱ་གཡོག་ལྷན་ཁག་ག་ཅི་ལོ་ད་ཤེས་རིག་ལྷན་ཁག་ལུ་བསྡབས་ཏེ་ཡོད་ཟེར་ཞུ་ནི། ད་རེས་ཀྱི་འདི་ད་ལཱ་གཡོག་ལས་ཁུངས་འདི་ཏེ་ཤེས་རིག་ལྷན་ཁག་དང་གཅིག་ཁར་མེན་པར་ད་ལྟོ་གི་ང་བཅས་ཀྱི་ནཱ་གི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ནང་ལུ་བསྡབས་ཏེ་གིས་ཟེར་ཞུ་ནི། ལགས་ལགས། ད་ ད་གཅིག་འདི་ང་བཅས་ར་མི་མང་གི་ཞབས་ཏོག་འདི་ཚུ་འཇོན་ཐང་ཅན་སྦེ་འགྱོ་མ་ཚུགས་མི་གཅིག་འདི་ང་བཅས་ར་གི་རྒྱལ་ཁབ་ཟེརཝ་འབད་ནི་མིན་འདུག། གཙུག་སྡེ་ཡིག་ཚང་ག་ཅི་ནང་འབད་རུང་འགན་འཁྲི་བཀལ་ནི་གི་ལམ་ལུགས་ཅིག་ཧིང་སངས་ས་མིན་འདུག་ཟེར། ད་རེས་ཞི་གཡོག་ལེགས་བསྒྱུར་འབད་གཞི་བསྒྱུར་འབད་དགོ་མི་གི་དམིགས་གཏད་ཅིག་འགན་འཁྲི་གི་ལམ་ལུགས་ཅིག་ཧིང་སངས་ས་བཟོ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད་མི་དེ་སྦེ་ཡོད། ཁྲིམས་བརྩམས་ཏེ་གི་སྦེ་འཕྲལ་ཁུངས་དཔྱད་ཡིག་སྦེ་ཚོགས་ཁང་ནང་ལུ་གསུང་གྲོས་གནང་བའི་སྐབས་ལུ་འདི་ཚུ་ལོ་རྒྱུས་འདྲ་མི་འདྲ་ལེ་ཤ་བྱུང་ཡི་ཟེར་ལགས། ད་རེས་ག་དེ་སྦེ་ཐལ་ཏེ་ཡོད་ག་ཟེར་ལགས། ད་རེས་འགན་འཁྲི་གི་ལམ་ལུགས་འདི་དམ་དམ་སྦེ་འབད་ཚུགས་པའི་གི་གནས་སྟངས་ཅིག་གུ་ལྷོད་དེ་ཡོད་ག་ཟེར་ནི་ཅིག་ཟེར་ན། ད་འགན་འཁྲི་འདི་ད་འགན་ཁུར་དང་འཁྲིལ་འཁྲིལ་བའི་གི་འགན་འཁྲི་འདི་ཡོད་ར་ཡོད་ཟེར་ཞུ་ནི་ལགས། ཏེ་ད་སྔོན་མ་འབད་བ་ཅིན་ད་ཅི་ནཱ་གིས་གསུང་ཡང་གསུངས་ཏེ་ཏེ་ང་བཅས་ལས་སྡེ་དང་ཏེ་དབང་འཛིན་ལ་ལུ་གསུམ་གསུམ་དེ་ཅིག་ནཱ་ཚུདཔ་སྦེ་འབདཝ་ད་ལུ་སྔོན་མ་འབད་བ་ཅིན་ད་ཨ་ནི་དབང་འཛིན་འདི་ཚུ་འདི་རང་རང་ས་སྦེ་ཏེ་འབད་དེ་ནུག་ཟེར་ཞུ་ནི། ལྷན་ཁག་ག་གི་འོག་ལུ་ཡང་མེན་པར་དེ་ལས་རང་གི་ཡ་གི་སྐྱེ་ཚུན་ཚོགས་པ་ཟེར་ཅིག་འདུག། ཨ་ནི་གུ་ཏེ་ག་ཅི་བསྟུན་གྲོས་འབད་རུང་ར་ཐག་བཅད་རུང་ར་ཨ་ཕི་གི་ཅིག་འབད་ཨིན་པས། ད་རེས་ཀྱི་ལེགས་བསྒྱུར་གྱི་ནང་ལུ་ཅིག་འདི་ཨ་ནི་ཡོད་ཟེར་ཞུ་ནི། ད་ཨ་ནི་སྔོན་མ་གི་དབང་འཛིན་ཡོད་མི་འདི་ཚུ་ཆ་མཉམ་ད་ལྷན་ཁག་དགུ་གི་འོག་ལུ་ཏེ་དྲུང་ཆེན་གྱི་འོག་ལུ་སྦེ་ཏེ་ག་ཅི་ཏེ་ག་དེམ་ཅིག་འགྱོ་མ་བཏུབ་པ་ཅིན་ཏེ་ང་བཅས་དྲུང་ཆེན་འདི་ཚུ་ལུ་ཏེ་དཔག་ཏུ་མཁྱེན་སྦེ་ཏེ་འགན་འཁྲི་ར་ཕོག་ཟེར་ཞུ་ནི་ལགས། ཏེ་འདི་དེ་ལས་བརྟེན་ཏེ་གིས་ཨིན། ལགས་ལགས། གཅིག་འདི་ད་རེས་ཞི་གཡོག་ལེགས་བསྒྱུར་འབད་དགོ་མི་གི་གནད་དོན་ཅིག་མི་མང་གི་ཞབས་ཏོག་ཡར་དྲག་བཏང་ནི་འཇོན་ཐང་ཅན་གྱི་ཞབས་ཏོག་ཕུལ་ནི་འདི་ཚུ་ཨིན་པས་ཟེར། ཨིནམ་ད་ལུ་ལོགས་ཅིག་ཁ་ལུ་ཞབས་ཏོག་འདི་ཚུ་འཇོན་ཐང་ཅན་སྦེ་ཕུལ་དགོ་པ་ཅིན་མི་སྟོབས་གུ་ལེགས་ཤོམ་དགོ་པས། མི་སྟོབས་ཀྱི་ཁྱད་རིག་མི་སྟོབས་ནང་ལུ་ཉམས་མྱོང་ཡོད་མི་འདི་ཚུ་ཁག་ཆེ་བས་ཟེར། ཨིནམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་དཔྱད་པ་ཅིན་ཡིག་ཚང་གཅིག་དང་གཉིས་ཟེརཝ་མེན་པར་ཐེམ་ཐད་ཁར་ལས་ཕར་གོང་ཞུ་འབད་མི་གི་གནས་སྟངས་འདི་དཀའ་ངལ་ཚབས་ཆེ་ཏོག་ཏོ་ཅིག་སྦེ་ར་ཡོད་ཟེར། ཨ་ནི་འབདཝ་ད་ད་རེས་ལྷན་ཁག་ལུ་བཟུམ་ཅིག་འབད་བ་ཅིན་འདི་ཚུ་གི་གདོང་ལེན་དང་དཀའ་ངལ་ཅིག་ཡོད་ག་མེད་ག་ཅིག་གསལ་གནང་ཟེར་ལགས། འདི་དཀའ་ངལ་འདི་ཡོད་ཟེར་ཞུ་ནི། ད་ག་ར་རོགས་རང་རང་སོ་གི་བློ་འདོད་དང་བསྟུན་ཏེ་གིས་རོགས་གོ་སྐབས་ག་ཏེ་ས་རུང་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ལྷན་ཁག་ནང་ཐོན་འགྱོ་འགྱོ་ས་ར་ཡོད་ཟེར་ཞུ་ནི་ལགས། ད་རུང་མ་འགྱོ་ཟེར་སླབ་ང་ར་ཧོན་ཏོ་ལས་འདི་གསོལཝ་བཏབ་དོ་ལགས། ད་འགྱོ་ནི་ཨིན་རུང་ར་ཨ་ཙི་ཅིག་ཨ་ནེམ་ཅིག་ཁར་ལུ་ང་བཅས་ག་ར་ལེགས་བསྒྱུར་གྱི་ད་གཞི་བསྒྱུར་གྱི་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ལཱ་འབད་མི་དགོ་པས། ཏེ་ཕྱག་ལཱ་གནང་མི་འདི་ཚུ་མེདཔ་སྦེ་ཏེ་ཐོན་ཡར་སོང་པ་ཅིན་ཏེ་དཀའ་ངལ་ཐོན་ནི་མས། ཏེ་ཨ་ཙི་ཅིག་ཏེ་ག་ར་གིས་ལེགས་ཤོམ་སྦེ་ཐུགས་བཞེད་གནང་སྦེ་ཏེ་ཨ་ཙི་ཅིག་ལོ་གཉིས་གསུམ་དེ་ཅིག་ཕར་ཕུད་བཞག་རུང་ར་ཏེ་ཨ་ནི་སྦེ་འབད་གནང་ཟེར་ང་ར་ཧོན་ཏོ་ལས་གསོལཝ་འདི་བཏབ་སྟེ་ར་ཡོད་ལགས། ཨིན་རུང་ར་ཁོང་གིས་རང་རང་སོ་གི་སྟབས་བདེཝ་མ་བདེཝ་ཨེ་འབོ་ནི་མས། ཐོན་ཏེ་ཏེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་གིས་ཏེ་ང་བཅས་དཀའ་ངལ་ཕོག་སྟེ་གི་ཡོད་ལགས། ད་ཨིན་རུང་ར་ང་བཅས་ནཱ་ཡོད་མི་ཆ་ཁྱབ་ཀྱིས་རོགས་གནམ་མེད་ས་མེད་རྩ་འགེངས་ཏེ་ཕྱག་ཞུ་སྟེ་གི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་སྐབས་འདི་ང་བཅས་མི་མང་ཞབས་ཏོག་ཕུལ་སྦེ་འབདཝ་ད་ལུ་ཐང་ཐོན་ཤོར་དོ་འོང་། དེ་འབདཝ་ད་ལུ་ཏེ་ང་བཅས་ཀྱིས་ཐང་ཆེན་གནང་བ་བཅུག་སྦེ་བཞག་སྟེ་གི་མེན་པར་འབད་ཞིན་ན་མ་པ་ལས་ར་ཏེ་སྐབས་མི་སྟོབས་མ་ལང་སྦེ་འབདཝ་ད་ལུ་ཁྱབ་མ་ཚུགསཔ་ཅིག་ཏེ་ཡོདཔ་འོང་ཟེར། ཨིན་རུང་ར་ང་བཅས་ཧོན་ཏོ་ལས་འདི་ག་དེ་དྲག་དྲག་མི་མང་གི་ཞབས་ཏོག་འདི་ཕུལ་ནི་གི་དོན་ལས་ཏེ་ང་བཅས་གསུང་གྲོས་ཡང་གནང་དོ། ཏེ་ག་ཏེ་ལས་ང་བཅས་གནས་སྐབས་ཐོན་ཏེ་གི་འབད་དེ་འབད་རུང་ར་ངེ་གནས་སྐབས་གསརཔ་རེ་ཡོད་པ་ཅིན་ཏེ་ཐོན་ད་གེ་ཟེར་ཏེ་ཨ་ནེ་སྦེ་ར་གསུང་གྲོས་གནང་སྟེ་གི་ཡོད་ཟེར་ཞུ་ནི། ལགས་ལགས། གཅིག་འདི་ད་རེས་བསྟན་རྒྱས་ལྷན་ཁག་དང་ལག་གཡོག་ལྷན་ཁག་གཉིས་གཅིག་ཁར་བརྡབ་བརྡབ་པའི་གི་ཚོར་སྣང་འདུག་ཟེར་ལགས། ད་ཅི་ནཱ་ལས་ངོ་སྤྲོད་གནངམ་ད་དེ་སྦེ་བརྡབ་བརྡབ་པའི་གི་ཚོར་སྣང་འདི་ང་ར་ལུ་ཡང་བྱུང་ཡི་ཟེར་ལགས། ལས་ཁུངས་མ་ཧིང་བཟུམ་ཅིག་གཅིག་ཁར་བརྡབ། བསྟན་རྒྱས་ལྷན་ཁག་གི་མིང་འདི་ཐུག་འབདཝ་ད་ལུ་ལྷན་ཁག་གཉིས་གཅིག་ཁར་བརྡབ་འབདཝ་ད་ལུ་ལྷན་ཁག་འདི་གཉིས་བརྡབ་པའི་གུ་ལུ་ཡང་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ལས་ཁུངས་ལེ་ཤ་གཞི་བཙུགས་འབད་བ་གིས་མ་ཚད་དབང་འཛིན་གཉིས་གསུམ་ཅིག་བཀལ་འབད་མི་འདི་གིས་ད་རེས་ལཱ་འབད་ནི་ནང་ལུ་ཐོ་ཅིག་མི་ཕོག་པས་ག་ཟེར་ལགས། ང་བཅས་ར་ལྷན་ཁག་གཅིག་གི་འོག་ལུ་ལས་ཁུངས་ལེ་ཤ་སྦེ་ལྟ་རྟོག་འབད་དགོ་པས། འཛིན་སྐྱོང་འཐབ་དགོ་པས། བདག་སྐྱོང་གི་རིམ་པ་འདི་འདི་ར་སྒྲིག་འགྱོཝ་ད་ལུ་ལཱ་འབད་ནི་ནང་ལུ་གདོང་ལེན་ཅིག་ག་དེ་སྦེ་བྱུང་དོ་ག་ཟེར་ལགས། ད་ཨ་ནི་འདི་མ་པ་ཨ་ནི་ཞི་གཡོགཔ་ནང་ལུ་ང་བཅས་ཀྱིས་ཕྱག་ལཱ་གནང་ཐངས་ཡང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་གོ་ས་སྡེ་རིམ་སྦེ་ཏེ་ཨ་ནི་འདི་ཚུ་གིས་ད་ཞི་གཡོགཔ་ནང་ལུ་ཏེ་གོ་ས་འབད་བ་ཅིན་སྡེ་རིམ་རོགས་ཆེ་ཤོས་ར་དྲུང་ཆེན་ཨིན་མས་ལགས། དྲུང་ཆེན་གྱི་འོག་ལུ་དེ་ལས་ལས་སྡེ་གི་རོགས་ལས་ཁུངས་ཀྱི་ནང་ལུ་འགོ་དཔོན་མདོ་ཆེན་ལ་ལུ་ཡོངས་ཁྱབ་མདོ་ཆེན་ཟེར་ཨ་ནི་སྦེ་ཡོད་ལགས། ཏེ་ཨ་ནི་གི་འོག་ལུ་ད་རུང་རོགས་ཨ་ནི་སྡེ་རིམ་དང་པ་གི་ཡོད་མི་ནང་ལུ་ཅིཕ་ཟེར་འགོ་དཔོན་ཟེར། སོང་ཨ་ནི་སྦེ་བཟོ་སྟེ་གི་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་དྲུང་ཆེན་གྱི་ལཱ་འདི་ནང་ད་ལས་ཁུངས་ཀྱི་འགོ་དཔོན་ལུ་ཏེ་ལཱ་འདི་ཚུ་ག་དེ་སྦེ་བཀྲམ་སྤེལ་འབད་ནི་ཨིན་ན་ཏེ་ཨ་ནི་སྦེ་སྡོད་དགོ་པ་ལགས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་འདི་རང་རང་སོ་གི་ལས་ཁུངས་ཀྱི་ནང་ལུ་འགོ་དཔོན་ཆ་ཁྱབ་ཀྱིས་ལེགས་ཤོམ་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་དྲུང་ཆེན་འདི་ཚུ་ཡང་འཇམ་མས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ཕར་ལས་དང་ཐོག་ཞུ་ཚུར་ལས་དང་ཐོག་ཞུ་ནི་ཨིན་པ་ཅིན་ཏེ་ཨ་ནི་སྦེ་འབད་དགོ་པས་ཨ་ནི་སྦེ་འབད་དགོ་མས་ཟེར་ཏེ་སྐད་ཆ་སྦེ་ང་བཅས་ཀྱིས་འབད་དགོ་པས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ག་ར་ད་ལྟོ་འདི་ང་བཅས་ལས་ཁུངས་ནང་ཡང་རུང་མདོ་ཆེན་དང་ཡོངས་ཁྱབ་མདོ་ཆེན་འདི་ཚུ་རུང་སྒྲིང་སྒྲི་སྦེ་ག་ར་ལེགས་ཤོམ་སྦེ་ཕྱག་ཞུ་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འདི་ལེགས་ཤོམ་འགྱོ་སྟེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ལས་ཁུངས་ཁག་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་རེས་ང་བཅས་དུས་ཚོད་དང་ཐད་ཀར་དུ་འབྲེལ་བ་ཡོད་མི་གི་གཙུག་སྡེ་གཉིས་འདི་ལས་ཁུངས་གཉིས་འདི་ག་ཅི་འདུག་ཟེར་བ་ཅིན་ཚོང་འབྲེལ་ལས་ཁུངས་དང་ང་བཅས་ར་བཟོ་གྲྭ་ལས་ཁུངས་འདི་ཨིན་པས་ཟེར། ཧེ་མ་གི་ལོ་རྒྱུས་འབད་རུང་ད་སྙན་ཞུ་འདི་ཚུ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་གཙུག་སྡེ་འདི་ཚུ་མཉམ་འབྲེལ་མེདཔ་ལས་བརྟེན་ཏེ་གིས་སྦེ་ཚོང་ལཱ་ཅིག་འབད་དགོ་རུང་གནམ་མེད་ས་མེད་བྱ་སྒོའི་རིན་པ་མང་ནི་འདི་གིས་ཚོང་ལཱ་ཡང་འཇམ་ཏོག་ཏོ་སྦེ་འབད་མི་ཚུགས་པས་ཟེར་བའི་གི་ལོ་རྒྱུས། ཚོང་ལཱ་ཡང་འཇམ་ཏོག་ཏོ་སྦེ་འབད་མ་ཚུགས་པའི་གི་མཐོང་སྣང་ཡང་ལེ་ཤ་མཐོང་ཡི་ཟེར་ལགས། ད་རེས་འདི་ཚུ་གི་འདི་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ལམ་ཅིག་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ག་ཟེར་ལགས། ཨ་ནི་ཞི་གཡོགཔ་ལེགས་སྒྱུར་གྱི་དམིགས་པ་ཅིག་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་ར་ཏེ་གཙུག་སྡེ་དང་དེ་ལས་ལྷན་ཁག་ལས་ཁུངས་འདི་ཚུ་གཅིག་ཁར་དེ་ལས་མཉམ་འབྲེལ་གྱི་ཐོག་ལས་འབད་ནི་དང་དེ་ལས་ཏེ་ང་བཅས་འདི་ནང་ལུ་ཕྱག་ལཱ་གནང་མི་ཆ་ཁྱབ་འབད་དེ་འབད་རུང་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་འགན་འཁྲི་དང་འགན་ཁུར་བག་ཏ་ཁེམ་བཀོད་སྦེ་ཏེ་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྔོན་མ་གི་མ་པ་མ་འབདཝ་ཟེར་མི་ཅིག་འདི་མེན་སྨོ། ཏེ་ད་རེས་ལེགས་སྒྱུར་གྱི་ནང་ལུ་ང་བཅས་ག་ར་ད་ལཱ་སྔོན་མ་སྔ་རུ་ལྷག་སྟེ་གིས་ད་མནོ་བསམ་ཐེབས་ཏེ་ར་བཏང་སྦེ་ལགས། ཏེ་ག་དེ་སྦེ་ལེགས་བཅོས་ལགས་ག་དེ་སྦེ་འབད་ཚུགས་ཚུགས་ང་བཅས་ཀྱིས་ཕྱག་ཞུ་ཚུགས་ཚུགས་ཏེ་ཧེང་སྐལ་ར་ང་བཅས་ལུ་བརྩོན་ཤུགས་བསྐྱེད་དེ་གིས་ཨ་ནི་སྦེ་འགྱུར་བཅོས་ཡར་སེང་གི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཚོང་འབྲེལ་དང་བཟོ་གྲྭ་སྤྲིན་ཁང་འདི་ཚུ་ཡར་དྲག་བཏང་ནི་གི་ཏེ་ང་བཅས་ཀྱི་འགན་ཁུར་འདི་གཞུང་གི་ཧོངས་ཏོ་ལས་འགན་ཁུར་འདི་ད་ཏེ་ཚོང་འདི་ང་བཅས་ཀྱིས་རྐྱབ་ནི་མེན་ལགས། རོགས་སྒེར་སྡེ་གིས་རྐྱབ་མས། དེ་འབདཝ་ད་ལུ་གནས་སྐབས་གསརཔ་གནས་སྐབས་ག་ཅི་ཨིན་རུང་རོགས་སྒེར་སྡེ་གིས་འབག་འོངམ་མས། ཏེ་ང་བཅས་ཀྱི་ཧོངས་ཏོ་ལས་འདི་ཏེ་ང་བཅས་ཀྱིས་ཞབས་ཏོག་བྱིནམ་ད་ལུ་ག་དེ་དྲག་དྲག་ཁོང་ལུ་རྒྱབ་སྐྱོར་འབད་ནི། ཏེ་འདི་གུ་ར་གཙོ་བོ་བཏོན་ཏེ་གིས་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ང་ར་གི་ལྷན་ཁག་ད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟུམ་ཅིག་འབད་བ་ཅིན་ག་ར་ཨ་ནི་གི་ལྷན་ཁག་གིས་རྐྱངམ་ཅིག་འབད་ཚུགས་པའི་གི་ཅིག་མེན་པས་ཟེར་ཞུ་ནི་ལགས། ད་གཞན་དང་གཞན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོཔ་འདུག། ལགས། ཏེ་དཔེར་ན་འབད་བ་ཅིན་ད་ཁྲལ་གྱི་སྐོར་ལས་འབད་བ་ཅིན་ཏེ་ཨ་ནི་དངུལ་རྩིས་ལྷན་ཁག་ཨིན་མས། དེ་དང་འདྲཝ་སྦེ་ཏེ་ང་བཅས་ཀྱི་རང་བཞིན་གནས་སྟངས་ཀྱི་ཏེ་ཆོག་ཐམ་དགོཔ་སྦེ་ཨིན་པ་ཅིན་ད་ལྟོ་ཨ་ནི་གསརཔ་ད་རུང་ཨ་ནི་ལྷན་ཁག་གསརཔ་ཅིག་ཡོད་པ་ལགས། ད་ནུས་ཤུགས་དང་རང་བཞིན་གྱི་ལྷན་ཁག་ཟེར། སོ་ཨ་ནི་བཟུམ་ཅིག་དང་མཉམ་འབྲེལ་འབད་དགོ་པས། ཏེ་ཨ་ནི་འབད་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀ་ལཱསི་ཊར་ཟེར་སྡེ་ཚན་སྡེ་ཚན་སྦེ་བཟོ་མི་འདི་འདི་ཨིན་ཟེར་ལགས། ལགས་ལགས། ད་ད་ཅི་ནཱ་ལས་སྒེར་སྡེ་གི་ལོ་རྒྱུས་ཅིག་ཐོན་འབདཝ་ད་ང་ར་འདི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་པས་ཟེར་ལགས། ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲི་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ནང་ལུ་སྒེར་སྡེ་གི་ཐད་ཁར་ལས་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་བརྒྱ་ཆ་60་དང་70་གི་བར་ན་དགོཔ་སྦེ་དཔལ་འབྱོར་གྱི་མཁས་མཆོག་དངུལ་རྩིས་ཀྱི་མཁས་མཆོག་ཚུ་གིས་དེ་སྦེ་གསུངམ་ཨིན་པས་ཟེར། ཨིན་རུང་ད་རིས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཨིནམ་འདྲཝ་ཅིག་འབད་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་འདི་བརྒྱ་ཆ་40་གི་ནང་འཁོད་འབདཝ་ད་ད་རེས་གཙུག་སྡེ་འདི་ཚུ་ཕྱི་འགྱུར་དེ་སྦེ་གནང་ལེགས་སྒྱུར་གྱི་ཕྱག་ལཱ་འདྲཝ་མ་འདྲཝ་ཚུ་མཛད་མི་དེ་གིས་ནཱ་ལས་ཕར་སྒེར་སྡེ་གོང་འཕེལ་ལུ་ལྷན་ཐབས་ཅིག་འབྱུང་ཚུགས་པའི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར། ད་ང་བཅས་འཆར་གཞི་11་པ་གིས་ང་བཅས་འཆར་གཞི་བརྩམ་ནི་འགོ་བཙུགས་ཡི་ཟེར་ཟིན་བྲིས་འཐབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཡང་ཏེ་ང་བཅས་ཏེ་སྒེར་སྡེ་ལུ་ར་ཏེ་ག་དེ་དྲག་དྲག་སྒེར་སྡེ་ཡར་རྒྱས་བཏང་ནི་གི་ཐབས་ལམ་དང་ཐབས་ཇུས་འདི་ཚུ་ཏེ་ཨ་ནི་འདི་ལུ་ར་གཙོ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལྷན་ཁག་འདྲཝ་ཅིག་འབད་བ་ཅིན་གཅིག་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། རོགས་ཚོང་རྐྱབ་མི་འདི་རོགས་སྒེར་སྡེ་ཨིན་མས། ཏེ་གནས་སྐབས་གསརཔ་ཨིན་རུང་ར་ཚོང་ག་ཅི་བཟུམ་ཅིག་བཙུགས་པ་ཅིན་ཏེ་དཔལ་འབྱོར་ལུ་ཕན་ཐོགས་ནི་ཨིན་མས་ག། དེ་ཚུ་འདི་རུང་ཁེ་སང་ག་དེ་སྦེ་བཟོ་ནི་ཨིན་ན་འདི་ཚུ་འོང་མས། ཏེ་ང་བཅས་གཞུང་གི་ཁོངས་གཏོགས་ལས་འདི་ཏེ་རྒྱབ་སྐྱོར་འདི་ག་ཅི་ཧོངས་ལས་ཨིན་མོ་ཟེར་བ་ཅིན་ཏེ་ཞབས་ཏོག་དང་དེ་ལས་སྲིད་བྱུས་ལམ་ལུགས་འདི་ཚུ་ཧིང་སངས་ས་སྦེ་ལེགས་ཤོམ་སྦེ་བཟོ་ནི་གི་ཨིན་མས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་འཆར་གཞི་13པ་གི་ཟིན་བྲིས་ནང་ལུ་ཡང་ཏེ་ཨ་ནི་བཟུམ་གྱི་ཧིང་སངས་ས་སྦེ་བཀོད་དེ་གི་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་ང་བཅས་རྐྱངམ་གཅིག་གིས་བཟོཝ་ཨིན་ན་ཟེར་བ་ཅིན་ཏེ་ང་བཅས་ད་གོ་སྐབས་ག་ཏེ་ནམ་ར་ཐོབ་སྟེ་འབད་རུང་ར་ད་BCCI ཨིན་མས། ང་བཅས་ཀྱི་སྒེར་སྡེ་གི་གཙུག་སྡེ་འདི་ད་ཨ་ནི་བཟུམ་ཅིག་ཁར་བསྟུན་གྲོས་འབད་དེ་ག་དེ་སྦེ་འབདཝ་དྲག་ནི་ཨིན་མས་ག་ཟེར་ཏེ་ང་བཅས་ནཱ་ལས་ཕར་ད་འབད་དེ་འབད་རུང་ར་བསྟུན་གྲོས་ཀྱི་ཐོག་ལས་འབད་དེ་འབད་ར་འབད་ནི་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་སྒེར་སྡེ་གི་ལོ་རྒྱུས་ཐོན་འབདཝ་ད་ད་ལས་ཁུངས་ལྟ་བཤལ་ལས་ཁུངས་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ཞུ་བ་ཅིན་ལྟ་བཤལ་ལས་བརྟེན་ཏེ་གི་སྦེ་ལཱ་འབད་མི་སྒེར་སྡེ་ལེ་ཤ་ཡོད་སྨོ་ལགས། ད་རེས་ང་བཅས་ན་ཧིང་བཟུམ་ཅིག་འབད་བ་ཅིན་ལྟ་བཤལ་ལེགས་བསྒྱུར་གྱི་ཁྲིམས་དང་ལམ་ལུགས་སྲིད་བྱུས་གསརཔ་ལེ་ཤ་འགོ་བཙུགས་འབད་མི་ཚུ་གི་གྲས་ལས་གཅིག་འདི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་ཨིན་ཟེར་ལགས། ད་རེས་ལྟ་བཤལ་དང་འབྲེལ་བའི་གི་ལོ་རྒྱུས་མི་སྡེ་ནང་ལས་ཕར་ལྟ་བཤལ་དང་འབྲེལ་བའི་ཁྲིམས་དང་སྲིད་བྱུས་ཚུ་ལག་ལེན་གཅིག་མཚུངས་མེད་པའི་གི་དཀའ་ངལ་དེ་ར་འདུག་ཟེར། དེ་ཚུ་ནང་ལུ་ལྷན་ཁག་གི་ཁ་ཐུག་ལས་ལྟ་རྟོག་དང་བདག་སྐྱོང་དང་འཛིན་སྐྱོང་ཅིག་སྒྲིང་སྒྲིང་གནང་མ་ཚུགས་པའི་གི་ཚོར་སྣང་བྱུང་མི་ལེ་ཤ་འདུག་ལགས། དེ་ཚུ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ཟེར་ལགས། ཨ་ནི་ཁྲིམས་ལུགས་འདི་གཅིག་མཚུངས་སྦེ་མ་འབདཝ་ཐོན་མི་འདི་སྔོན་མ་མ་པ་ང་བཅས་ཀྱི་ལྟ་བཤལ་གྱི་བསྡུ་ལེན་གྱི་བཅའ་ཁྲིམས་ཟེར་2022ལུ་ཏེ་བཅའ་ཁྲིམས་ཆ་འཇོག་གྲུབ་ཅི་པ་ལགས་རོགས་སྤྱི་ཚོགས་ཀྱི། ད་ཨ་ནི་གི་དབྱིན་ཟླ་6པ་ཏ་རིག་20ལས་ཚུར་ད་འབད་བ་ཅིན་ག་ར་རོགས་ལྟ་བཤལ་གྱི་ད་ཡུན་བརྟན་གོང་འཕེལ་གྱི་གླ་ཡོན་ཟེར་མས། གླ་ཡོན་ཟེར་མས། ཨ་ནི་འདི་འཐུས་ཏེ་200་ཉིནམ་རེ་རེ་ལུ་ཞག་རེ་རེ་ལུ་200་ཌོ་ལར་200། ཏེ་ཨ་ནི་སྦེ་ཨིན་ལགས། ཏེ་ཨ་ནི་ལག་ལེན་འཐབ་པའི་གི་ཤུལ་ལས་ཏེ་རོགས་ལ་ལུ་ཏེ་སྔོན་མ་གི་སྔོན་མ་ལས་ར་རོགས་ཏེ་ག་ར་གྲ་སྒྲིག་སྦེ་བཟོ་སྟེ་ཡོད། དེ་འབདཝ་ད་ལུ་ནཱ་འོང་པའི་སྐབས་དེ་ལུ་ད་ཨ་ནི་སྲིད་བྱུས་བསྒྱུར་སྦེ་འབདཝ་ད་ལུ་རོགས་ཕྱི་གི་མི་འདི་ཚུ་ཏེ་ཨ་ཙི་ཅིག་སྟབས་བདེཝ་མ་བདེཝ་འདུག་ཟེར་ཏེ་ཨ་ནི་སྦེ་ཞུ་སྟེ་གི་སྦེ་རོགས་གཞུང་གི་ཁོངས་གཏོགས་ལས་ཨ་ནི་གཉིས་གསུམ་དེ་ཅིག་ལུ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཤུལ་ལས་ང་བཅས་ལཱ་འབད་འབདཝ་ད་ལུ་འདི་ཚུ་གིས་ཨ་ཙི་ཅིག་སྟབས་མི་བདེ་ནི་ཨིན་མས། ཏེ་སྤྱིར་བཏང་ང་བཅས་ཀྱི་ལྟ་བཤལ་གྱི་འདི་ནང་ལུ་ཚོང་ལས་ནང་ལུ་རོགས་གཞན་འདི་ཚུ་འདི་ཏེ་ཌོ་ལར་200ནང་ལུ་ར་བཙོང་། ཏེ་ལ་ལུ་གིས་འདི་སྔོན་མ་གི་བཙོང་སྦེ་འབདཝ་ད་ལུ་མ་པ་ལས་ར་མ་ད་པུ་ལས་ར་སྟབས་མི་བདེ་འདི་ཟེར་སླབ་སྦེ་ང་བཅས་ལྷན་ཁག་གི་ཁ་ཐུག་ལས་ད་ག་ར་རོགས་ཨ་ནི་འདི་ཚུ་ཆ་མེད་བཏང་། ད་ག་ལུ་ཡང་མ་བྱིན་ཟེར་ཞུ་ནི་ལགས། ཏེ་ག་གིས་ཡང་ད་ནཱ་ནཱ་འབག་འོང་ད་མ་བཅུག་པས། ཏེ་ཨ་ནི་སྦེ་བཟོ་ད་ཡི་ཟེར་ཞུ་ནི། ལགས་ལགས། མ་པ་འདི་ཚུ་ད་རེས་ང་ར་གི་འཆར་གཞི་ནང་འདི་མེད། ཨིན་རུང་ལོ་རྒྱུས་ཐོན་པའི་ཞོར་ཁ་ལུ་སྦེ་དྲི་བ་ཅིག་ཞུ་ད་པས་ཟེར་ལགས། ད་གཅིག་འདི་ད་རེས་ལྷན་ཁག་གི་འོག་ལུ་དོ་འགྲན་དང་ཉོ་སྤྱོད་ལས་འབྲེལ་དབང་འཛིན་ཟེར་ཧེ་མ་འབད་བ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ཟེར་བསྟན་རྒྱས་ལྷན་ཁག་གི་འོག་ལུ་སྦེ་སྡོད་ཡི་ཟེར་ལགས། ད་རེས་ལྷན་ཁག་གཅིག་ཁར་བསྡབ་སྦེ་འབདཝ་ད་ལུ་ད་ད་རེས་ཀྱི་ཐད་ཁར་ཡོདཔ་ད་ལུ་དོ་འགྲན་ཟེར་ཉོ་སྤྱོད་ཟེར་ལས་འབྲེལ་དབང་འཛིན་ཟེར་མིང་ར་ལེ་ཤ་སྦེ་བཏགས་འབདཝ་ད་ལུ་དེ་ནང་ལུ་ཕྱག་ལཱ་གནང་ཐངས་ཀྱི་རིམ་པ་རེ་བསྒྱུར་བཅོས་ཅིག་འོངམ་འདྲས་མནོ་མི་གི་ཐུགས་ས་ཨ་ནི་བཟུམ་མའི་གི་དོགས་པ་བཞེས་མི་འདུག་ལགས། དེ་དོགས་སེལ་ཅིག་ག་ཅི་གནང་ནི་ཡོད། འགན་ཁུར་དང་ཨ་ནི་འཁྲིལ་སྦེ་འབད་བ་ཅིན་ཅོག་ར་འཐད་ཟེར་ཞུ་ནི་ལགས། ལགས། ཧེ་མ་ཡང་དེ་འབདཝ་ད་ལུ་འཕྲལ་འཕྲལ་སྐབས་ང་བཅས་ཀྱི་ལྟ་བ་དང་ལྟ་བ་འདི་ཨ་ནི་གི་རྐྱངམ་ཅིག་ལཱ་འབད་ཐངས་རྐྱངམ་ཅིག་མེན་པར་འབད་ཞིན་ན་ཏེ་མིང་ཡང་ག་དེ་སྦེ་བཏགས་དོ་ག་ཨ་ནི་ཧིང་སངས་ས་འགྱོ་ནི་གི་དོན་ལས་ད་རེས་མིང་བསྒྱུར་བཅོས་རྐྱབ་མི་འདི་གཅིག་འདི་ཨིན་ཟེར་ཞུ་ནི། ལགས། དེ་འབདཝ་ད་ལུ་རོགས་ཕྱག་ལཱ་གནང་ཐངས་འདི་འགན་ཁུར་དང་འདི་ཚུ་འདི་སྔོན་མ་ཅོག་འཐདཔ་སྦེ་ར་ཨིན་ཟེར་ལགས། ཏེ་ཨ་ནི་གི་ཕྱག་ལཱ་ངོ་མ་འདི་རོགས་ཨ་ནི་གི་ཡིག་ཚང་གི་ཕྱག་ལཱ་ངོ་མ་འདི་རོགས་ད་དཔེར་ན་འབད་བ་ཅིན་ང་བཅས་ཚོང་འབྲེལ་དང་ཉོ་མི་ཡང་ཡོད་བཙོང་མི་ཡང་ཡོད་པ་ལགས། ཏེ་ཨ་ནི་ཚོང་ལས་འཛིན་དང་ཚོང་ལས་འཛིན་གྱི་བར་ན་ཡང་ཏེ་ཨ་ནི་སྦེ་འབདཝ་ད་ལུ་གཅིག་འདི་ཨ་ནི་ཡིག་ཚང་འདི་གིས་ད་དཔེར་ན་འབད་བ་ཅིན་ཚོང་བཙོང་མི་འདི་གིས་ཏེ་རོགས་ཚད་ལས་བརྒལ་ཏེ་གིས་ཏེ་གོང་རྐྱབ་སྦེ་འབད་བ་ཅིན་རོགས་ཉོ་མི་འདི་ལུ་སྟབས་མ་བདེཝ་འབྱུང་ཨིན་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་གི་སྲུང་སྐྱོབ་དང་ཨ་ནི་རོགས་འདི་ཚུ་འབད་ནི་གི་དོན་ལས་ཏེ་རོགས་ཨ་ནི་བདག་འཛིན་འཐབ་མི་ཏེ་བསྟར་སྤྱོད་འབད་མི་དགོ་པས་ལགས། ཚུ་ཨ་ནི་འབད་མི་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཟེར་དོ་འགྲན་ཟེར་མི་འདི་ཨ་ནི་ཨིན་མས་ལགས། ཀོམ་པི་ཊི་ཤཱན་ཟེར་མི་ལགས། ད་ཨ་ནི་འདི། ལགས་ལགས་ལགས། ད་དེ་ཚུ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་མ་བཏུབ་བཏུབ་སྦེ་གནང་དོ་འོང་མནོ་བའི་རེ་བ་དང་གཅིག་ཁར་ད་ག་ཅི་ར་འབད་དགོ་རུང་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལཱ་གཡོག་གི་གནས་སྟངས་འདི་ལེགས་ཤོམ་མེད་པའི་དཀའ་ངལ་འདི་ར་ཨིན་ཟེར། ད་ན་ཧིང་དུས་ཚོད་ད་རེས་མེད་ནངས་པ་མེད་ལོ་དུས་ཅི་སང་ཕོད་ཟེརཝ་མེན་པར་ལཱ་གཡོག་མེད་པའི་གི་གནས་སྟངས་འདི་རྒྱལ་ཁབ་ལུ་གདོང་ལེན་ཆེ་བའི་གི་གནས་སྟངས་ཅིག་གནད་དོན་ཅིག་སྦེ་ར་ཐོན་ཏེ་ཡོད་ཟེར། ཨ་ནི་འབདཝ་ད་གཞི་བསྒྱུར་ག་ཅི་ར་འབད་དགོ་རུང་འབད་ལེགས་བསྒྱུར་ག་ཅི་ར་འབད་དགོ་རུང་འབད་མཐར་ཐུག་ནི་ལུ་དམིགས་གཏད་ཅིག་འདི་ལཱ་གཡོག་མེད་པའི་དཀའ་ངལ་སེལ་ནི་གུ་ར་བསྐྱེད་དགོ་པས་ཟེར་ལགས། རྒྱལ་ཁབ་ཀྱི་དཔལ་འབྱོར་ལས་བྱེད་རུང་མི་སྡེ་གི་དཀའ་ངལ་ལས་བྱེད་རུང་དེ་ཚུ་སེལ་ནི་གི་ཐབས་ལམ་ཅིག་ག་ཅི་བྱུང་དོ་ཟེར་ལགས། དེ་ཚུ་སེལ་ཚུགས་པའི་གི་ཐད་ཀར་གྱི་ཐབས་ལམ་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཅི་ཟེར་གནང་ཤིག་ལགས། ལཱ་གཡོག་གི་དཀའ་ངལ་ཟེརཝ་ད་ལུ་ཏེ་མང་ཆེ་ཤོས་ཅིག་ང་བཅས་ཀྱི་ན་གཞོན་གྱི་ལཱ་གཡོག་གི་དཀའ་ངལ་ཟེར་ར་ཨིན་པས་ལགས། ཏེ་འདི་བདེན་བདེན་ཟེར་ཞུ་ནི་ལགས། ཏེ་རུང་ཨ་ནི་Labour Force Survey Report ཟེར་མི་2022ཀྱི་གཟིགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ལཱ་གཡོག་མེད་པའི་གི་གནས་ཚད་འདི་ཡོདཔ་ཅིག་བརྒྱ་ཆ་ལས་བྱས་པ་ཅིན་5ལྷག་ཙམ་ཅིག་ཡར་སོང་འདུག་ཟེར། དེ་ལས་ན་གཞོན་གྱི་ནང་འཁོད་འབད་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་22དེ་ཅིག་ཡར་སོང་འདུག་ཟེར། འདི་འདི་སྔོན་མ་ནམ་ད་རིས་གནམ་མེད་ས་མེད་ཨ་ནི་སྐྱོ་དྲགས་ཡར་སོང་འདུག་ཟེར། དེ་ཡང་རུང་ཀོ་བིཌ་ཀྱིས་འབད་འབད་དེ་ལས་ང་བཅས་དཔལ་འབྱོར་གྱི་ལཱ་འདི་ཚུ་ག་ནི་ཡང་འབད་མ་ཚུགས་པར་འབད་དེ་གིས་ཨིན་མས་ཟེར། ཏེ་ནཱ་ལས་ཕར་ད་འགྱོ་སྦེ་འབདཝ་ད་ལུ་གཅིག་འདི་ང་བཅས་ཀྱི་ན་གཞོན་གྱི་ཧོངས་ཏོ་ལས་ཏེ་མ་པ་བཟོ་གྲྭ་ཁྲི་ཁ་ཡང་ལེ་ཤ་རྐྱབ་ནི་འདུག། ཚོང་འབྲེལ་ལེ་ཤ་འཐབ་ནི་འདུག། དེ་འབདཝ་ད་ལུ་ཏེ་ལཱ་གཡོག་ལཱ་གི་གོ་སྐབས་ཐོན་ཏེ་འབད་རུང་ར་ན་གཞོན་གྱི་སྤྲོ་བ་དང་གཅིག་ཁར་ཏེ་མ་ཐོབ་ནི་འདི་གིས་ཏེ་དཀའ་ངལ་ཨ་ནེ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མཐའ་མཇུག་ལུ་ང་བཅས་ཀྱི་ན་གཞོན་འདི་ཚུ་ལུ་ལཱ་གི་གོ་སྐབས་བཟོ་ནི་ཨིན་ཟེར་བ་ཅིན་ཁོང་གི་སྤྲོ་བ་ག་ཅི་འདུག་ག། ང་བཅས་ལུ་གོ་སྐབས་ག་དེ་སྦེ་ཏེ་བཟོ་གྲྭ་ཁྲི་ཁ་འདི་ཚུ་ལུ་ག་བཟུམ་ཅིག་ནང་ལུ་བཟོ་བ་ཅིན་འདི་གི་གོ་སྐབས་བཟོ་ནི་ཨིན་མས་ག་ཟེར་བལྟ་སྦེ་འབདཝ་ད་ལུ་ད་ཨ་ནི་འབད་ནི་འདི་གིས་ད་རིས་ཀྱི་ལས་ཁུངས་གསརཔ་ཅིག་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཨ་ནི་གི་མིང་འདི་ཡང་བརྡ་བརྒྱུད་བཟོ་གྲྭ་གསར་གཏོད་བློ་རིག་ཟེར། ཏེ་ཨ་ནི་ལས་ཁུངས་ཚུ་ཡོད་ཟེར་ཞུ་ནི་ལགས། ཨིང་སྐད་ནང་ཞུ་བ་ཅིན་ཏེ་ Department of Media, Information, Creative Industry and Intellectual Property ཨིན་ལགས། ཏེ་ཨ་ནི་ཀྲི་ཨེ་ཊིབ་ཨིན་ཌསི་ཊི་རི་ཟེར་ཏེ་བཟོ་གྲྭ་གསར་གཏོད་ཟེར་མས་པ་ལགས། ཨ་ནི་འདི་ཚུ་ལུ་འདི་ང་བཅས་ཀྱིས་ད་ནཱ་ལས་ཕར་ད་གནམ་མེད་ས་མེད་ཤུགས་བཏོན་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་ནང་ལུ་ག་ཅི་ག་ཅི་ར་ཚུད་འོང་ག་ཟེར་བ་ཅིན་ཏེ་རོགས་ཞབས་བྲོ་རྐྱབ་ནི་གི་དང་དེ་ལས་ང་བཅས་འཁྲབ་རྩེད་འབད་ནི་གི་དང་དེ་ལས་གློག་མེ་ནང་ལུ་རྩེད་ནི་དང་དེ་ལས་རང་གི་ལགཔ་གི་ཨ་ནི་རོགས་རིག་རྩལ་ཨ་ནི་ཁྱད་ཆོས་དང་འཁྲིལ་ཏེ་གི་རོགས་ཨ་ནི་སྔར་སྲོལ་ལམ་ལུགས་ཨ་ནི་ང་བཅས་བཟོ་རིག་13ལུ་ཨ་ནི་ཐོན་འོང་ལགས། ཏེ་ཨ་ནི་བཟུམ་གྱི་འདི་ཚུ་འབདཝ་ད་ལུ་ང་བཅས་ཀྱིས་ཏེ་བློ་རིག་གི་ཐོག་ལས་ཏེ་ག་ཅི་ར་ལཱ་འབད་དེ་འབད་རུང་ར་དེ་ལས་ཨ་ནི་ཌི་ཇི་ཊལ་ད་ཨ་ནི་བཟུམ་གྱི་འབད་འབདཝ་ད་ལུ་ད་ཨ་ནི་འདི་ཚུ་ལུ་གཙོ་བོ་བཏོན་ནི་གི་དོན་ལས་ལས་ཁུངས་ཚུ་གསརཔ་འདི་ར་བཟོ་སྟེ་གི་ཡོད། ཏེ་ནཱ་ལས་ཕར་ད་ཨ་ནི་འདི་ཚུ་གི་ཡང་ཏེ་དོ་རུང་ད་ཅི་ཞུ་དོ་བཟུམ་སྦེ་རོགས་སྒེར་སྡེ་འདི་ཚུ་འདི་ནང་ལུ་སྤྲོ་བ་ཡོད་བཅའ་མར་གཏོགས་སྦེ་འབད་བ་ཅིན་ཏེ་ང་བཅས་ཧོངས་ལས་ཏེ་རྒྱབ་སྐྱོར་རེ་འབད་ཏེ་ཨ་ནི་སྦེ་ཏེ་གཡོག་གི་གོ་སྐབས་བཟོ་ནི་གི་ཨ་ནི་བཟུམ་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི། ལགས་ལགས། དེ་ད་རེས་དུས་ཚོད་དང་བསྟུན་པའི་གི་ཐབས་ལམ་ཅིག་ཨིན་པས་ཟེར་ཞུ་ནི་ལགས། བརྡ་དོན་དང་འཕྲུལ་རིག་དེ་ལས་བརྡ་བརྒྱུད་ཚུ་གི་ཐོག་ཁ་ལས་སྦེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ཐབས་ཀྱི་ཐབས་ལམ་སྒྲིག་ཚུགས་པས་ཟེར། ད་ལྟོ་གི་འདི་ནང་བཞིན་གནས་ཚུལ་ཆུ་ཚོད་8ཀྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་གཏའ་མ་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ཟེར་ཞུ་ནི། གཏའ་མ་གི་གནས་ཡུལ་བཟུམ་ཅིག་འབད་བ་ཅིན་ང་བཅས་བཟོ་གྲྭ་དང་ཚོང་ལས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་འདི་ཚུ་གུ་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་བཟོ་གྲྭ་དང་འབྲེལ་བའི་གི་སྟབས་མ་བདེཝ་ག་ཅི་ཡོད་ག། ཚོང་འབྲེལ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ག་དེ་སྦེ་ཡོད་ག་ཚུ་དྲི་ལན་འབད་དེ་གི་སྦེ་འཕྲོ་མཐུད་དེ་གི་སྦེ་དྲི་ལན་འབད་དེ་གི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི། ལས་རིམ་འདི་འཕྲོ་མཐུད་དེ་གཟིགས་གནང་ཟེར། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མིའི་ནང་འབྱུང་ལྔའི་གཞི་རྟེན་མི་མང་གོང་ཚད་འདི་སྤྱི་ཟླ་6པའི་སྤྱི་ཚེས་1གཟའ་པ་སངས་དྲོ་པ་ཆུ་ཚོད་10ལུ་པདྨ་དགའ་ཚལ་ཤུ་མར་རྒེད་འོག་ཁོ་ཐག་པ་ལུ་ཡོད་པའི་ས་རིག་དང་ས་གཏེར་ལས་ཁུངས་ཀྱི་མགྲོན་ཁྱིམ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་མ་གཏོགས་པའི་བདུན་ཕྲག་གཉིས་ཀྱི་ཧེ་མ་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཡོན་ཏན་རྒྱ་མཚོ་དང་གཅིག་ཁར་17592956དང་ཡང་ན་http://www.moenr.gov.bt/ དང་དེ་ལས་www.dgm.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་རྒྱལ་ཁབ་ཀྱི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ས་གནས་ཐིམ་ཕུག་ལྕང་ལམ་ལུ་སྦེ་བྱ་ཕྲུག་ཚོང་ལས་ཁང་གི་འགོ་འདྲེན་ཐོག་ལུ་ལོ་ལྟར་གནང་སྲོལ་ཡོད་པའི་འགྲེམས་འབུམ་ཐེངས་27པ་འདི་ རང་ཟླ་བཞི་པའི་ཚེས་1ལས་གནམ་གང་ཚུན་བླམ་ཀུན་བཟང་རྣམ་རྒྱལ་གྱིས་དབུ་བཞུགས་ཀྱི་ཐོག་བསགས་གནང་ནི་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོད་ཡུམ་ཨ་ལེམ་གྱི་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་ལོ་ལྟར་གཞིས་ཚོགས་ཀྱི་ཡན་ལག་ཆོས་སྡེ་སུ་ཨིན་རུང་གནང་སྲོལ་ཡོད་པའི་དཀརཔོ་ཆོས་བརྒྱད་ཀྱི་སྨྱུང་གནས་འདི་དུས་ཅི་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེ་བཤད་གྲྭ་ནང་ལུ་སྦེ་སྦུག་ས་སྤྲུལ་སྐུ་མཁྱེན་སྤྲུལ་དབུ་བཞུགས་ཀྱི་ཐོག་ཨ་ནེ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་16ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་བར་བྱོན་མི་ཚུ་གིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་མས། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རེན་ཅི་མེ་ཙེམ་ཙེ་ཉེ་ལི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ཉེ་ལི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་སྤྱི་ཟླ་ལྔ་པའི་གི་སྤྱི་ཚེས་21ལས་སྤྱི་ཟླ་དྲུག་པའི་གི་སྤྱི་ཚེས་18ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་མས། ཏེ་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་ རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་རྒྱུ་ལུ་ཉམས་ཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ལྷུན་རྩེ་ཨའུ་མཚོ་ལུ་ཉིནམ་གསུམ་གྱི་རིང་དམིགས་བསལ་གྱི་སྨོན་ལམ་མཆོད་འབུལ་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཞིབ་འཇུག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དོག་ལུ་བང་བཙོང་ནི་དང་དབྱེ་བ་ཕྱེ་མི་འདི་ཁྱབ་ཆེ་སུ་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཨ་ནེམ་དམ་ཆོས་ཀྱི་བསྟན་པ་མདོར་བསྟན་མའི་ཏེ་ལས་འགུལ་དང་འབྲེལ་བའི་གི་རྩོད་གཞི་གི་ཐད་ཁར་ཐིམ་ཕུ་རྫོང་ཁག་ཁྲིམས་ཀྱི་འདུན་ས་གིས་ཏེ་ཉེས་པ་མེད་པའི་གི་འཁྲུན་ཆོད་བཏོན་མི་འདི་བསྒྱུར་བཅོས་ཧྲིལ་བུམ་མཛད་དེ་བཙོན་ཁྲིམས་ལོ་དགུ་བཀལ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཏེ་ད་རིས་ལས་ལྷུན་རྩེ་ཨའུ་མཚོ་ལུ་ཉིནམ་གསུམ་གྱི་རིང་ཏེ་དམིགས་བསལ་གྱི་སྨོན་ལམ་མཆོད་མེ་གི་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་སྨོན་ལམ་མཆོད་མེ་གནང་སར་དགེ་སློང་ཞལ་གྲངས་3000ལྷགཔ་ཅིག་དང་དད་ཅན་གྱི་མི་སེར་8000དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། ཏེ་སྨོན་ལམ་མཆོད་མེ་དེ་གནངས་ཚེ་གྲོལ་གནང་ནི་ཨིན་མས། ཐིམ་ཕུ་ལུ་ཁྲོམ་སྡེ་འགྲུལ་འཁོར་བཱས་ཀྱི་ཏེ་སི་མཱརཊ་ཀཱཌ་ཟེར་མི་གི་ཤོག་བྱང་ལག་ལེན་འཐབ་ནི་འགོ་བཙུགས་པའི་གི་ཤུལ་ལུ་ཏེ་ཤོག་བྱང་ལག་ལེན་འཐབ་མི་དེ་ཡར་སེང་སོང་སྟེ་འདུག། ཏེ་ཁྲོམ་སྡེ་འགྲུལ་འཁོར་བཱས་ཀྱི་ཏེ་ཡིག་ཚང་དང་བཱས་ནང་ལུ་འགྱོ་མི་ཚུ་གིས་སླབ་མིའི་ནང་ཏེ་ཤོག་བྱང་ལག་ལེན་འཐབ་མི་དེ་སྟབས་བདེ་ཏོག་ཏོ་འདུག་ཟེར་ཨིན་པས། ཏེ་མི་ཚུ་གིས་ཏེ་ཁྲོམ་སྡེ་འགྲུལ་འཁོར་བཱས་ཚུ་ནང་ལུ་ནམ་ར་འགྱོ་རུང་ཏེ་ཏི་རུ་ཚུ་འབག་མ་དགོ་པའི་གི་ཁར་ལུ་ཏེ་བཱས་ཀྱི་གླ་ཡང་ཏི་རུ་སྤྲོད་མི་དེ་བ་དེ་ཏེ་ཤོག་བྱང་ལག་ལེན་འཐབ་ད་ལུ་གླ་ཉུང་སུ་གནས་དོ་ཡོདཔ་ཨིན་མས། ཏེ་ཤོག་བྱང་གི་ལམ་ལུགས་དེ་སྤྱི་ལོ་2021 སྤྱི་ཟླ་11པའི་གི་ནང་ལས་འགོ་བཙུགས་ནུག། ད་རེས་ཁྲོམ་སྡེ་འགྲུལ་འཁོར་བཱས་ནང་འགྱོཝ་ད་ཤོག་བྱང་ལག་ལེན་འཐབ་མི་18000དེ་ཅིག་ཡོདཔ་ཨིན་མས། ཏེ་ན་ཧིང་ཤོག་བྱང་ལག་ལེན་འཐབ་མི་11000དེ་ཅིག་ལས་བརྒལ་མེད་རུང་དུས་ཅི་འབད་བའི་སྒང་ལས་ཤོག་བྱང་ལག་ལེན་འཐབ་མི་7000དེ་ཅིག་གིས་ཡར་སེང་སོང་ནུག། ང་བཅས་ནཱ་ལས་ཨ་ནི་སི་མཱརཊ་ཀཱཌ་དེ་ཕོར་ཊའིཔསི་དེ་འོང་ཁག་བཞི་སྦེ། གཅིག་དེ་ཨ་ནི་སྤྱིར་བཏང་གི་དེ་འོང་། གཅིག་དེ་སློབ་ཕྲུག་གི། གཅིག་དེ་མི་རྒན་ཤོས་ཀྱི། གཅིག་དེ་དབང་པོ་སྐྱོན་ཅན་གྱི། ཨ་ནི་སྦེ་བཞི་ཡོདཔ་ད་ལུ་ཏེ་སློབ་ཕྲུག་གི་འབད་བ་ཅིན་བརྒྱ་ཆ་ལས་ཨ་ནི་30ཌིསི་ཀའུནཊ་ཐོབ། ཏེ་མི་རྒན་ཤོས་ཀྱི་འབད་བ་ཅིན་10། ཏེ་དབང་པོ་སྐྱོན་ཅན་གྱི་འབད་བ་ཅིན་བརྒྱ་ཆ་ནང་ལས་20ཌིསི་ཀའུནཊ་ཐོབ། ག་དེམ་ཅིག་སྦེ་ཨ་ནི་ཀཱཌ་དེ་བྱང་དུ་ཞུ་འདྲཝ་ཅིག་འབད་བ་ཅིན་དེ་ཤུལ་ལས་ང་བཅས་ནཱ་ལུ་ཡིག་ཚང་ནང་ལུ་སྙན་ཞུ་འབད་སྦེ་ཏེ་ང་བཅས་ཀྱིས་ཨ་ནི་རི་པོརཊ་ལོསི་ནང་བཙུགས་བཞག་མས་ལགས། རི་པོརཊ་ལོསི་ནང་བཙུགས་བཞག་སྦེ་དེ་ལས་ཨཕ་ཊར་5་ཌེསི་ཏེ་ང་བཅས་ཀྱིས་ཨ་ནི་རི་པི་ལེསི་འབད་ཅི། རི་པི་ལེསི་འབདཝ་ད་ལུ་ཧེ་མ་གི་བེ་ལེནསི་ག་དེམ་ཅིག་རི་ཅཱརཇ་འབད་ཡི་ཨ་ནི་ཀཱཌ་ལོག་སྟེ་རི་པི་ལེསི་འབདཝ་ད་ལུ་ཨ་ནཱ་ཊཱནསི་ཕར་འབད་འོང་ཟེར་ཞུ་ནི། ད་རུང་མོ་གིས་སླབ་མིའི་ནང་ཤོག་བྱང་ལག་ལེན་འཐབ་སྟེ་ཁྲོམ་སྡེ་འགྲུལ་འཁོར་བཱས་ནང་འཛུལཝ་ཅིག་དངུལ་ཀྲམ་5བཏོག་དོ་ཡོདཔ་ད་དེ་ལས་བཱས་བཀག་སའི་ས་གོ་རེ་ནང་དངུལ་ཀྲམ་རེ་བཏོག་དོ་ཡོདཔ་ཨིན་མས། དེ་གིས་སྦེ་མི་གཅིག་ཁྲོམ་ཁ་ལས་བཱ་བི་ས་ཁ་ཐུག་ལུ་འགྱོ་བ་ཅིན་གླ་དངུལ་ཀྲམ་24ཕོག་དོ་ཡོདཔ་ད་གླ་དེ་ཡང་ཤོག་བྱང་ནང་ལས་བཏོག་འབགཔ་ཨིན་མས། བཀའ་དྲིན་ཆེ། ཨིན་རུང་ཏི་རུ་འབག་སྟེ་འགྱོ་བ་ཅིན་ཁྲོམ་སྡེ་འགྲུལ་འཁོར་བཱས་ནང་འཛུལཝ་ཅིག་ར་ཏི་རུ་10ལེན་དོ་ཡོདཔ་ད་བཱས་བཀག་སའི་ས་གོ་རེ་ནང་ཏི་རུ་རེ་ལེནམ་ད་བཱ་བི་ས་ལྷོད་ལྷོད་དངུལ་ཀྲམ་30དེ་ཅིག་གནས་དོ་ཡོདཔ་སྦེ་བཤད་ཅི། ཏེ་ཞབས་ཏོག་སྤྱོད་མི་ཚུ་གིས་སླབ་མིའི་ནང་ཤོག་བྱང་ལག་ལེན་འཐབ་མི་དེ་སྟབས་བདེ་ཏོག་ཏོ་ཡོདཔ་མ་ཚད་ཤོག་སྒོར་གྱི་ཤོག་འཛིན་ལག་ལེན་འཐབ་མི་དེ་མར་ཕབ་འབད་ཚུགས་པའི་ཕན་ཐོགས་འདུག་ཟེར་ཨིན་མས། ཏི་རུ་30ཕོག་ས་གི་ས་གོ་ནང་ལུ་30འབག་མ་འོང་པར་སྟོང་ལོར་སྦེ་སྤྲོད་མི་འོང་མས་པ། ཏེ་ཨ་ནི་འབད་བའི་སྒང་ལས་སྟོང་ལོར་དེ་ཚུར་ལེན་ཏེ་970ཕར་ལོག་སྟེ་དེ་བར་ན་ལུ་ཏེ་རྒྱབ་ཁ་གི་མི་དེ་ཚུ་ལུ་དུས་ཚོད་ཐེབས་སྦེ་དགོ་མས། ང་བཅས་ཀྱི་ཤོག་འཛིན་གྱི་འཕྲུལ་ཆས་དེ་ག་ར་གིས་ལག་ལེན་འཐབ་ཤེས་པ་ཅིན་དེ་རབ་དེ་དེ་ཨིན་པས། ང་བཅས་དེ་ཡོདཔ་ཆ་ཁྱབ་ལུ་ཡང་དུས་ཚོད་ཀྱི་ཁྱད་པར་ཡང་གནམ་མེད་ས་མེད་ཁྱད་པར་འདུག་ལགས། བཱ་བི་ས་ལས་ཆུ་ཚོད་7ལུ་འགོ་བཙུགས་ཏེ་ཡར་བདེ་ཆེན་གླིང་འགྱོ་མི་འབད་བ་ཅིན་ཤོག་འཛིན་ག་ར་ཤོག་འཛིན་ལག་ལེན་འཐབ་མི་འབད་བ་ཅིན་དུས་ཡུན་སྐར་མ་30དེ་ཅིག་གི་ནང་འཁོད་ནང་ཡར་ལྷོད་ནི་གི་ ང་བཅས་འདི་ཤེས་ཡང་མ་ཤེས་ལགས། ཨ་ནི་ཨ་རྟག་ར་རེ་ཅིག་ཁར་སྐད་ཅིག་འོང་མས་སྨོ་ལགས། རེ་ཅིག་ཁར་མི་འོང་མས། དེ་ལས་ཨ་ནི་འབདཝ་ད་དེ་ལས་རོགས་སོ་སོ་འདི་ཚུ་གིས་བྱིན་བྱིན་མས་པ་ལགས། ཏེ་ཨ་ནི་འབདཝ་ད་ཏེ་ཁྱོད་ར་ཀཱཌ་བཟོ་ཀཱཌ་བཟོ་ཅི་ཨ་ནི་ཀཱཌ་གིས་བཏུབ་ཟེར་ཨ་ནི་སླབ་དེས་ལགས། དེ་ལས་ད་རིས་རྐྱངམ་ཅིག་བཟོ་ཡི་ལགས། ཏེ་ཨིན་མས་ལགས། ཨ་ནི་རང་ག་ཏེ་གུ་ཏེ་ཁག་ཆེ་ཡོདཔ་འགྱོཝ་ད་ཀེ་ཤི་མེད་རུང་བཏུབ་པས་ལགས། ཏེ་ཁྲོམ་སྡེའི་སྐྱེལ་འདྲེན་ཞབས་ཏོག་གི་ཡིག་ཚང་དང་འཁྲིལཝ་ད་ཤོག་བྱང་ནང་ལུ་ཏི་རུ་བཙུགས་མི་འདི་འགྲུལ་འཁོར་བཱས་ནང་འགྱོ་སྟེ་བཟོ་ནི་མ་གཏོགས་དུས་ཚོད་དང་འཁྲིལ་ཏེ་བཟོ་ནི་མེད་ཟེར་ཨིན་མས། ཨིན་རུང་ཤོག་བྱང་འདི་ལག་ལེན་འཐབ་དགོ་པ་ཅིན་ཤོག་བྱང་ནང་ལུ་ཉུང་ཤོས་ར་དངུལ་ཀྲམ་50ལུས་དགོཔ་སྦེ་ཨིན་མས། ཏེ་ཤོག་བྱང་ཚུ་ནང་ཏི་རུ་ཡང་ཐིམ་ཕུག་ཁྲོམ་སྡེ་གི་ས་གོ་12ཡོད་མི་ག་ཏེ་ལས་བཙུགས་རུང་བཙུགས་བཏུབ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབདཝ་ཨིན། ཤེས་ཡོན་མཁས་མཆོག་སྡེ་ཚན་ཅིག་གིས་ཏེ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་ཏེ་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དུ་ལུ་མང་བཙོང་མི་དང་ཏེ་དབྱེ་བ་ཕྱེ་མི་འདི་ཁྱབ་ཆེ་སུ་སྦེ་ཡོདཔ་སྦེ་ཨིན་པས། ད་རུང་ཞིབ་འཇུག་འདི་དང་འཁྲིལཝ་ད་ལུ་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་བརྒྱ་ཆ་36དེ་ཅིག་ལུ་མང་བཙོང་མི་དང་ཏེ་སློབ་ཕྲུག་བརྒྱ་ཆ་47དེ་ཅིག་ལུ་ཏེ་དབྱེ་བ་ཕྱེ་མི་གི་གནད་དོན་ཚུ་ཐོན་དོ་ཡོདཔ་སྦེ་ཨིན་པས། སྙན་ཞུ་འདི་ཡང་ཏེ་འཕྲལ་ཁམས་ཅིག་ཁར་བསམ་རྩེ་ལུ་ཆེ་རིམ་ཤེས་ཡོན་གྱི་རྒྱལ་ཡོངས་ཞལ་འཛོམས་ཐེངས་གཉིས་པའི་གི་སྐབས་ལུ་གསལ་ཞུ་ཕུལ་ནུག། ཞིབ་འཇུག་གི་སྙན་ཞུ་དེ་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་སྐལ་བཟང་ཤེས་རབ་ཀྱིས་གསལ་ཞུ་ཕུལ་ནུག། ཏེ་ཞིབ་འཇུག་དེ་ཡང་སྤྱི་ལོ་2016དང་2023ལུ་རྒྱལ་ཁབ་ནང་འཁོད་ཀྱི་ཆེ་རིམ་ཤེས་ཡོན་གྱི་གཙུག་སྡེ་15ནང་ལུ་འགོ་འདྲེན་འཐབ་ཡོདཔ་ཨིན་མས། This is the second survey that we have, ང་བཅས་ཀྱིས་ཞིབ་འཇུག་འབད་མི་འདི་ཐེངས་གཉིས་པ་ཨིན། ཏེ་ཞིབ་འཇུག་ཐེངས་དང་པ་འདི་སྤྱི་ལོ་2016ལུ་འགོ་འདྲེན་འཐབ་ཡོདཔ་ད་ད་རུང་ལོ་དྲུག་གི་རྒྱབ་ལས་མཐོ་རིམ་སློབ་གྲྭ་ཚུ་གི་སློབ་ཕྲུག་ཚུ་གི་ནང་དུ་བང་བཙོང་འབད་མི་དང་དབྱེ་བ་ཕྱེ་མི་གི་གནས་སྟངས་ག་དེ་སྦེ་འདུག་ག་བལྟ་ནི་སྦེ་ཨིན། དེ་སྒང་ང་བཅས་ཀྱིས་མཐོ་རིམ་སློབ་གྲྭ་15དང་སློབ་ཕྲུག་1650ལྷགཔ་ཅིག་དང་འབྲེལ་བ་འཐབ་ཅི། ཏེ་སྤྱི་ལོ་2016དང་ཕྱདཔ་ད་སྤྱི་ལོ་2023ལུ་གནད་དོན་འདི་དུམ་གྲ་ཅིག་མར་ཕབ་སོང་སྟེ་འདུག། ཨིན་རུང་གནད་དོན་འདི་གི་ཚད་གཞི་འདི་མཐོ་སུ་ཅིག་སྦེ་འདུག། Still high. ཏེ་ཞིབ་འཇུག་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དུ་བང་བཙོང་མི་ཁྱབ་ཆེ་ཤོས་དེ་ར་མི་གཅིག་གི་སྐོར་ལས་མ་བདེན་པའི་གཏམ་སླབ་ནི་དང་གཟུགས་ཁར་སྟོན་བཞག་ནི་དེ་ལས་གཅིག་གིས་གཅིག་ལུ་མ་དགའཝ་ཆགས་ནི་དེ་ཨིན་མས། ད་རུང་ཞིབ་འཇུག་ནང་ལུ་ཕྱིའི་གཟུགས་ཀྱི་རྩུབ་སྤྱོད་དང་མི་གཞན་མི་ཅིག་ཁང་མིག་ནང་བཞག་སྟེ་ཕྱི་ལས་སྒོ་བསྡམས་བཞག་ནི་དེ་ལས་ཅ་ལ་མེདཔ་བཏང་ནི་དང་ཉེན་ཁ་བསྐྱལ་ནི་དེ་བཟུམ་སྦེ་འདོད་སྤྱོད་ཀྱི་ཉེས་སྤྱོད་དང་རིགས་ཆད་ནི་དང་སྐྱོན་བཏོན་ཏེ་མིང་བཏང་ནི་ཚུ་བྱུང་དོ་ཡོདཔ་ཨིན་མས། དེ་ལས་དབྱེ་བ་ཕྱེ་མི་གི་ཐད་ཁར་མི་ཁོ་ར་ར་དྲག་ཟེར་མནོ་མི་དང་མི་གིས་ཕོག་བཏབ་མི་ཚུ་ཐོན་ཏེ་ཡོདཔ་སྦེ་བཀོད་ནུག། དེ་གིས་སྦེ་བང་བཙོང་མི་དང་དབྱེ་བ་ཕྱེ་མི་གི་གནད་དོན་ཚུ་གུ་གཙོ་རིམ་བཟུང་ནི་དང་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་དེ་འདུག། We are proposing our colleges could even adopt, you know, something. ང་བཅས་ཀྱི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་ཐབས་ལམ་ལེགས་ཤོམ་ཚུ་བཏོན་ཚུགས་པ་ཅིན་ཟེར་བའི་ཞུ་བ་ཕུལཝ་ཨིན། ད་རུང་ང་བཅས་ཀྱི་སློབ་ཕྲུག་ཚུ་མཇུག་ལས་མཇུག་སུ་ཁོ་རའི་མི་ཚེ་ནང་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་སྡོད་ནི་གི་དོན་ལུ་ད་ལྟོ་དཔེ་ཆ་ལྷབ་པའི་སྐབས་ལས་ར་ཉེན་སྲུང་དང་ལྡན་པའི་གནས་སྟངས་བཟོ་ནི་དེ་ཨིན། Impact later in their life. ད་རུང་སྙན་ཞུ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་ཕྲུག་ཚུ་གི་ནང་དུ་སྨྱོ་རྫས་སྤྱོད་མི་དང་སེམས་ཁམས་འཕྲོད་བསྟེན་དེ་ལས་འདོད་སྤྱོད་དང་འབྲེལ་བའི་གནད་དོན་ཚུ་གུ་ཡང་ཞིབ་འཇུག་ཅིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ཞིབ་འཇུག་ཚར་གཉིས་འགོ་འདྲེན་འཐབ་མི་དེ་ནང་མཐོ་རིམ་སློབ་གྲྭ་15ནང་ལས་སློབ་ཕྲུག་4000ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གནད་དོན་འདི་གི་ཐོག་ལུ་ཏེ་ཁ་ཙ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གི་ལེགས་སྦྱར་བ་ཏེ་སྐལ་བཟང་ཤེས་རབ་དང་གཅིག་ཁར་ལུ་ཏེ་ཡོངས་འབྲེལ་ཛུམ་ནང་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ཏེ་ནཱ་གིས་ད་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་མཐོ་རིམ་སློབ་གྲྭ་ཁག་ལས་ཕར་དེ་བཟུམ་མའི་གི་ཏེ་བང་བཙོང་མི་དང་ཏེ་དབྱེ་བ་ཕྱེ་མི་གི་གནད་དོན་འདི་ཏེ་ཁྱབ་ཆེཝ་སྦེ་ཐོན་དགོ་མི་གི་ཏེ་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་ཧིང་སངས་ས་སྦེ་གསུང་གནང་མས་ལགས། ལགས་སོ་བཀའ་དྲིན་ཆེ་ལགས་གོ་སྐབས་གནང་མི་འདི་ལུ། ཏེ་ད་ལྟོ་ལན་མ་ཞུ་ཧེ་མ་ཚར་ཅིག་ང་གིས་ཨ་ནི་དོགས་སེལ་ཅིག་ཞུ་དགོ་པས་ལགས། ལགས་སོ། ཏེ་ད་རེས་ཀྱི་ཨ་ནི་ཞིབ་འཚོལ་འདི་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་སློབ་གྲྭ་ཁག་ནང་ལུ་རྐྱངམ་ཅིག་མེན་པར་ང་བཅས་འབྲུག་ལུ་ཡོད་པའི་གི་མཐོ་རིམ་སློབ་གྲྭ་15གི་ལགས། ཏེ་ཞིབ་འཚོལ་གྱི་སྙན་ཞུ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་པ་ད་རེས་ཀྱི་ང་བཅས་ཀྱི་ཨ་ནི་བཟུམ་ཐོན་དགོ་མི་གི་ཁུངས་འདི་གཙོ་བོ་ར་གཅིག་འདི་ཁོང་ལུ་མང་ཤོས་ཅིག་ཏེ་ཆུང་ཀུ་སྒང་ལས་ར་སློབ་གྲྭ་ཁག་གི་ནང་ལས་ཕར་སྡོདཔ་ད་ལུ་ ཨ་ནི་བཟུམ་མའི་གི་ཉམས་མྱོང་ཡོདཔ་སྦེ་འབད་ནི་འདི་གིས་ཏེ་ང་བཅས་ད་རེས་མཐོ་རིམ་སློབ་གྲྭ་ནང་ལུ་ཐོན་དགོ་མི་གི་འབྱུང་ཁུངས་ཅིག་ཨ་ནི་མེན་ན་ཟེར་གྱི་ཨ་ནེམ་ཅིག་ཐོན་ཏེ་ཡོད་ལགས། ལགས། དེ་ལས་གཅིག་འདི་ང་བཅས་ཀྱི་མཐོ་རིམ་སློབ་གྲྭ་གི་ནང་ལས་ཕར་གྱི་སྲིད་བྱུས་ཨ་ཙི་ད་ཨ་ནི་བཟུམ་ཚུ་ཐོན་མ་བཅུག་ནི་གི་དོན་ལུ་སྲིད་བྱུས་དང་ལམ་ལུགས་ཚུ་ལེགས་ཤོམ་མེད་པའི་གི་རྟགས་ཅིག་ཨིན་མས་ཟེར་ང་བཅས་ཀྱིས་ཨ་ནི་སྦེ་སྙན་ཞུ་ཕུལ་ཏེ་ཡོད་ལགས། ལགས། ད་སྲིད་བྱུས་དང་ལམ་ལུགས་ཀྱི་ཐད་ཁར་ལུ་ཏེ་ནཱ་གིས་གསུངམ་སྦེ་འབདཝ་ད་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཡང་ཏེ་སྲིད་བྱུས་དང་ལམ་ལུགས་འདི་ཚུ་འདི་ཏེ་ད་བརྩམས་གནང་མི་གིས་གནང་། དེ་ལས་ད་བསྒྱུར་བཅོས་དང་དེ་ལས་བསྐྱར་ཞིབ་གནང་དགོ་མི་འདི་ཚུ་ཏེ་གནང་དང་གནང་བཞིན་པ་ར་འདུག། ཨིན་རུང་ད་ཨ་ནི་ཚུ་ང་བཅས་ར་སྲིད་བྱུས་དང་ཏེ་ལམ་ལུགས་འདི་ཚུ་ལག་ལེན་གྱི་ནང་ལུ་ལྷོདཔ་ད་ལུ་གྲུབ་འབྲས་རེ་འཐུས་ཤོརཝ་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ནཱ་བུ་གི་ཁ་ཐུག་ལས་ཏེ་ད་སྲིད་བྱུས་དང་འདི་ཚུ་བསྐྱར་ཞིབ་གནང་དགོ་པའི་གི་རྒྱབ་སྣོན་ཕུལ་འབད་མི་འདི་གིས་ཏེ་དེ་བཟུམ་མའི་གི་ད་གནད་དོན་འདི་ཚུ་བཀག་ནི་ལུ་ཕན་ཐོགས་ནི་བཟུམ་ཅིག་མཐོངམ་མས་ག་ལགས། ག་དེ་སྦེ་གཟིགསཔ་མས་ལགས་ནཱ་བུ་གིས་ལགས། ད་མ་པ་གཅིག་འདི་ང་བཅས་ཀྱི་ད་ལྟོ་ང་བཅས་ཀྱི་ད་སྤྱིར་བཏང་ང་བཅས་ཀྱི་ལམ་ལུགས་དང་འཁྲིལཝ་ད་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ང་བཅས་ཀྱི་ཀལ་ཅར་རལ་ཀོན་ཊེགསི་ཟེར། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཨ་ནི་བཟུམ་ཨ་ཙི་རེ་འཆམ་འཆམ་ཐོནམ་ད་ལུ་ཏེ་ཁྱད་མེད་ཟེར་ཨ་ནི་སྦེ་བཞག་སྦེ་འབད་འབདཝ་གི་ནེམ་ཅིག་མེན་ན་ཟེར་མནོ་སྟེ་ཨིན་ལགས། ལགས། ཏེ་ད་སྲིད་བྱུས་དང་ལམ་ལུགས་ཚུ་ཏེ་མ་པ་མཐོ་རིམ་སློབ་གྲྭ་མང་ཤོས་ནང་ར་ཡོད་དོ་འོང་ལགས། ཡོད་ནི་འདི་ཏེ་ཨ་ཙི་ཅིག་ཏེ་ལེགས་ཤོམ་སྦེ་ད་ལྟོ་ད་ཨ་ནི་གི་ལག་ལེན་ལེགས་ཤོམ་མ་འཐབ་པའི་གི་ནེམ་ཅིག་མེན་ན་མནོ་བའི་གི་ཨ་ནི་ཅིག་སྙན་ཞུ་ཞུ་སྟེ་ཨིན་ལགས། ལགས་ལགས། ད་གཅིག་འདི་ང་བཅས་ར་ད་ཞིབ་འཇུག་འདི་ནང་ལུ་བཟུམ་ཅིག་འབད་བ་ཅིན་འདི་ཏེ་ཕྱིའི་གཟུགས་ཀྱི་རྩུབ་སྤྱོད་དང་དེ་བཟུམ་སྦེ་ཏེ་མི་གཞན་དང་གཅིག་ཁར་ལུ་ཏེ་ཁང་མིག་ནང་ལུ་བཞག་སྟེ་སྦེ་ཏེ་སྒོ་བསྡམས་ཡོད། ཏེ་དེ་བཟུམ་སྦེ་ཏེ་ཅ་ལ་མེདཔ་བཏང་ནི་དང་ཏེ་ཉེན་ཁ་བཀལ་ནི་གི་ད་གནད་དོན་འདི་ཚུ་ཚུད་དེ་གི་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་དེ་ཚུ་ང་བཅས་ར་ད་འབྲུག་གི་ཉེས་འགེལ་ཁྲིམས་དེབ་དང་དེ་བཟུམ་སྦེ་འབྲེལ་བ་ཡོད་པའི་གི་ཁྲིམས་ལུགས་ཚུ་ནང་ལུ་ཏེ་ཧིང་སངས་ས་སྦེ་ར་བཀོད་དེ་གི་སྦེ་འདུག། ཏེ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ཏེ་ད་སྲིད་བྱུས་འདི་ཚུ་བསྐྱར་ཞིབ་དང་དེ་ཚུ་གནངམ་ཙམ་ཅིག་གིས་མི་བཏུབ་པས་ལགས། ད་དོན་མཐར་ཐུག་ལུ་ང་བཅས་ར་ལག་ལེན་འདི་ལུ་ར་རག་ལས་པས། ཏེ་ལག་ལེན་འདི་ལེགས་ཤོམ་སྦེ་ཏེ་འཐབ་ཚུགསཔ་ངེས་གཏན་བཟོ་ནི་གི་དོན་ལུ་ཏེ་ནཱ་བུ་གིས་འབད་བ་ཅིན་འདི་ཏེ་ག་ཅི་བཟུམ་ཅིག་མཛད་པ་ཅིན་དྲག་ནི་མས་ལགས། ཏེ་མ་པ་ར་གཙོ་བོ་ར་ང་བཅས་ཀྱི་ད་རེས་ད་ཅི་ང་གིས་ཞུ་དོ་བཟུམ་སྦེ་ང་བཅས་ཀྱི་ཀལ་ཅར་རལ་སྦེ་ང་བཅས་ཀྱི་ཆུང་ཀུ་སྒང་ལས་ར་ང་བཅས་ཨ་ནི་སྦེ་ཏེ་ཨ་ནི་བཟུམ་ཨ་ཙི་རེ་ཨ་ནི་སྦེ་འབདཝ་ད་ལུ་ཁྱད་མེདཔ་སྦེ་བཞག་སྦེ་ཏེ་ཨ་ནི་སྦེ་ལང་ཤོར་འགྱོ་སྟེ་ཨ་ནི་སྦེ་འགྱོ་འགྱོཝ་གི་ནེམ་ཅིག་ཨིན་མས་པ་ལགས། ལགས། ཏེ་ཨ་ནི་བཟུམ་ཚུ་ཏེ་ཨ་ནི་སྦེ་བདག་མེད་མེད་པར་བཀོ་མ་བཞག་པར་ཨ་ཙི་ཅིག་ལེགས་ཤོམ་སྦེ་མཐོ་རིམ་སློབ་གྲྭ་གི་བདག་སྐྱོང་འབད་རུང་སློབ་དཔོན་ཚུ་གིས་འབད་རུང་གཞན་ལས་རོགསཔ་ཚུ་གིས་འབད་རུང་ཨ་ཙི་ཅིག་ལེགས་ཤོམ་སྦེ་ཨ་ནེམ་ཅིག་ཨ་ནི་གཟིགས་གནང་པ་ཅིན་ཏེ་ད་ཤུལ་ལས་ཨ་ནི་བཟུམ་ལེ་ཤ་སྦེ་མི་ཐོན་ནི་གི་ཨ་ནི་གོ་སྐབས་ཅིག་འདུག་ཟེར་མནོཝ་མས་ལགས། ལགས་ལགས། ད་ད་ལྟོ་ཅིག་ད་ནཱ་བུ་གིས་ཏེ་ད་ལན་གསལ་འདི་ཚུ་ཏེ་གསུངས་སྦེ་འབདཝ་ད་ལུ་ད་ང་ར་གིས་ད་གོ་བ་ལེན་དོ་བཟུམ་ཅིག་འབད་བ་ཅིན་འདི་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་མཐོ་རིམ་སློབ་གྲྭ་གི་ཏེ་བདག་སྐྱོང་གི་ཁ་ཐུག་ལས་ཏེ་དེ་ཚུ་ད་གནད་དོན་འདི་ཏེ་སྦོམ་མེན་པས་ཟེར་འཆམ་འཆམ་ཨིན་པས་ཟེར་ཏེ་སྣང་མེད་བཅུག་བཞག་ཡོད་པའི་གི་ཏེ་ད་ལོ་རྒྱུས་བཟུམ་ཅིག་སྦེ་ཏེ་དེ་སྦེ་གོཝ་མས། ད་ཨ་ནི་འབདཝ་ད་ལུ་ང་བཅས་ར་མི་མང་ཡོངས་ཀྱི་ཁ་ཐུག་ལས་ཏེ་མཐོ་རིམ་སློབ་གྲྭ་ཚུ་ནང་ལས་ཕར་དེ་ཚུ་གནམ་མེད་ས་མེད་ཅིག་དབྱེ་བ་དཔྱད་ནི་མེདཔ་འདྲས་སྣང་མེད་སྦེ་བཞག་དོ་འོང་ནི་མས་ཟེར་བའི་གི་ཏེ་ཐུགས་བསམ་བཞེས་ནི་གི་ཉེན་ཁ་ཡང་འདུག། ཏེ་ཨ་ནི་གི་སྐོར་ལས་ནཱ་གིས་ཧིང་སངས་ས་ཅིག་སྦེ་ཏེ་གསལ་གནང་མས་ལགས། ད་མ་པ་ང་བཅས་ཀྱིས་ད་ལྟོ་ཨ་ནི་སྦེ་ཞུ་མི་འདི་ཏེ་ང་བཅས་ཀྱི་ད་ལྟོ་ང་བཅས་ཀྱི་ལམ་ལུགས་ཏེ་ཆུང་ཀུ་སྒང་ལས་ར་ཏེ་ཨ་ལུ་ཚུ་ཨ་ནི་སྦེ་ཐོན་ཨ་ནི་སྦེ་ཉམས་མྱོང་ཨ་ནི་སྦེ་ཡོདཔ་འབད་ནི་དེ་གིས་དེ་ལས་ཁོང་ལུ་ཡང་ཏེ་གནམ་མེད་ས་མེད་ཁོང་གིས་ཡང་ཝའི་ཨ་ནི་འདི་ཏེ་དབང་བཙོང་དབང་བཙོང་གི་ཨ་ནེམ་ཅིག་མེན་པས་ཟེར་མནོ་སྟེ་ད་ལྟོ་ཚུན་ཚོད་ཨ་ནི་སྦེ་ར་ལུས་ལུསཔ་གི་ཨ་ནི་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་སྲིད་བྱུས་དང་ལམ་ལུགས་ཚུ་ཨ་ཙི་ཅིག་ད་ལེགས་ཤོམ་སྦེ་ར་བཟོ་སྦེ་ཏེ་མ་པ་འབད་ནི་འདི་ག་དེམ་ཅིག་འབད་དོ་འོང་ལགས། ང་བཅས་བདག་སྐྱོང་དང་མཐོ་རིམ་སློབ་གྲྭ་གི་བདག་སྐྱོང་ཚུ་གིས་ལགས། ཏེ་ད་ཨ་ནི་བ་ལྷགཔ་ཅིག་ད་རུང་ཨ་ཙི་ཅིག་ལེགས་ཤོམ་སྦེ་ད་ཨ་ལུ་ཚུ་ཕན་ཐོགས་ནི་གི་དོན་ལུ་ཨ་ཙི་ཅིག་གཙོ་བོ་བཏོན་ཏེ་ལས་རིམ་ཚུ་མ་འདྲཝ་བཟོ་ཨ་ནི་སྦེ་འབད་དགོཔ་གི་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ནཱ་ལེགས་སྦྱར་བ་གིས་ཏེ་ད་རིས་ང་བཅས་ཀྱི་ད་ལས་རིམ་ནང་ལུ་གྲལ་ཁར་གཏོགས་ཏེ་གིས་སྦེ་ཧིང་སངས་ས་སྦེ་གསུང་གནང་མི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས། ད་གནས་ཚུལ་གཞན་ཚུ་ཏེ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། མཚོ་ཆུ་སྐྱེ་ལྡན་གནས་སྟངས་ཀྱི་རིམ་ལུགས་དེ་ལེགས་ཤོམ་སྦེ་བཞག་ནི་དང་ཏེ་སྲོག་ཆགས་ཚུ་འཁྱམ་སའི་གི་ས་གོ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་དུས་འགོ་ལུ་ཏེ་ང་བཅས་ར་མཚོ་ཆུ་གིས་མི་སྡེ་ནང་ལས་ཕར་སྡོད་མི་ཚུ་ལུ་བཟའ་ཆུ་དང་ཞིང་ཆུ་སྦེ་ཏེ་ལག་ལེན་འཐབ་ནི་གི་དོན་ལས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ཏེ་དེ་འབདཝ་ལས་པདྨ་དགའ་ཚལ་ནོར་བུ་སྒང་གི་ཏེ་མི་སེར་ཚུ་གིས་ལྕོག་མ་ཤིང་གིས་ཏེ་མཚོ་ནང་ལས་འཐུང་ཆུ་བཏོན་ནི་གི་དོན་ལུ་ཏེ་མཚོ་དེ་ཉམས་སྲུང་འབད་བའི་བསྒང་ར་འདུག། ཨ་ནི་ལྕོག་མ་ཤིང་མཚོ་འདི་ནོར་བུ་སྒང་རྒེད་འོག་ནོར་བུ་སྒང་གཡུས་ཚན་གྱི་ལྟག་ལུ་ཆགས་ཏེ་ཡོདཔ་ད་མི་ཚུ་གིས་སླབ་མིའི་ནང་མཚོ་འདི་སྐམ་སྟེ་ལོ་ལེ་ཤ་སོང་ཡི་ཟེར་ཨིན་མས། དེ་འབདཝ་ལས་མཚོ་འདི་ལོག་སྟེ་ར་ཉམས་གསོ་འབད་ནི་གི་དོན་ལུ་བླམ་ཆོསཔ་ཚུ་གིས་ས་གནས་ཀྱི་གནས་བདག་གཞི་བདག་ཚུ་ལུ་རིལ་བུ་བསང་མཆོད་དང་གསེར་སྐྱེམས་བཏང་བའི་ཤུལ་གཡུས་ཁའི་མི་ཚུ་གིས་མཚོ་འདི་བསལ་ནི་འགོ་བཙུགས་ནུག། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་མཚོ་བསལ་ཏེ་ཉམས་གསོ་འབད་མི་དེ་གིས་ཆུ་ལོག་སྟེ་ར་གང་དོ་ཡོདཔ་སྦེ་ཧ་གོ་ཡོདཔ་ལས་ད་རེས་མཚོ་འདི་ལོག་སྟེ་ར་ཉམས་གསོ་འབདཝ་ཨིན་མས། ང་བཅས་ཀྱིས་ཆུའི་རྐ་འདི་ལོག་སྟེ་ར་བཏོན་ནི་དང་མཚོ་འདི་ཡང་ཧེ་མ་བཟུམ་སྦེ་ར་བཞག་ཚུགས་པའི་རེ་བ་བསྐྱེད་དོ། ཏེ་མཚོ་འདི་ནོར་བུ་སྒང་གཡུས་ཚན་དང་རྒྱལ་ཡོངས་མ་ནས་གླིང་ག་གི་ས་མཚམས་ཁར་ཆགས་ཏེ་ཡོདཔ་ཨིན། ང་བཅས་ཀྱི་གཡུས་ཁ་ལུ་འཐུང་ཆུ་མ་ལང་པའི་དཀའ་ངལ་ཡོད། ཏེ་མཚོ་འདི་ལེགས་ཤོམ་སྦེ་ཉམས་གསོ་འབད་ད་པ་ཅིན་ང་བཅས་ལུ་ཆུའི་རྐ་བརྟན་ཏོག་ཏོ་ཅིག་འོང་ནི་ཨིནམ་ལས་ཕན་ཐོགས་ནི་མས། ཏེ་ང་བཅས་སྡོད་ས་དགུན་ཟླཝ་བཞི་དེ་ཅིག་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་སྟེ་ར་ཡོད། ཏེ་ནོར་བུ་སྒང་གཡུས་ཁའི་མི་ཚུ་གིས་མཚོ་ཉམས་གསོ་གི་ལཱ་འབད་མི་དེ་གིས་ཁོང་གི་གཡུས་ཁ་ལུ་འཐུང་ཆུ་རྒྱུན་མ་ཆད་པར་བརྟན་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སེམས་དགའ་སྟེ་ཏེ་ང་བཅས་ནཱ་ལས་ཏེ་ནོར་བུ་སྒང་ཨིན་ན་ཆུ་མེད། ཏེ་ང་བཅས་ནཱ་ཡི་གུ་ནཱ་མཚོ་འདི་ཆགས། ང་བཅས་ར་གིས་ལཱ་འདི་ལེགས་ཤོམ་འབད་ནི་འབད་བ་ཅིན་ཏེ་ང་བཅས་ནཱ་མི་སེར་འདི་ཚུ་ཡང་ཏེ་གནམ་མེད་ས་མེད་མ་ཆུའི་དཀའ་ངལ་མི་ཐོན་མས་ཟེར་དེ་སྦེ་མི་སེར་ག་ཡ་གིས་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། མཚོ་འདི་གིས་གཡུས་ཁའི་མི་ཚུ་གིས་མ་དོ་བར་རི་དྭགས་སེམས་ཅན་ཚུ་ལུ་ཡང་ཕན་ཐོགས་ཚུགས། ཏེ་ད་རེས་མཚོ་འདི་ཧ་ལམ་སྐམ་ནི་གུ་ལྷོད་དེ་ཡོད་རུང་སེམས་ཅན་ཚུ་ཆུ་འཐུང་པར་ནཱ་ར་འོངམ་ཨིན། ཏེ་མཚོ་འདི་ཉམས་གསོ་འབད་ད་པ་ཅིན་དེ་གིས་སྐྱེ་ལྡན་གནས་སྟངས་ལུ་ཡང་ཕན་ཐོགས་ཚུགས། རང་བཞིན་གནས་སྟངས་ཕན་ཐོགས་པའི་རེ་བ་བཅངས་ཞུ་ནི། ཏེ་ད་རེས་གཡུས་ཁའི་མི་50་ལྷགཔ་ཅིག་གིས་མཚོ་འདི་ཉམས་གསོ་འབད་བའི་བསྒང་ཡོདཔ་ད་ལཱ་ཚུ་ཤུལ་མའི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ལྕོག་མ་ཤིང་མཚོ་འདི་ཉམས་གསོ་འབད་ནི་གི་དོན་ལས་མ་དངུལ་ཚུ་རྒྱལ་ཡོངས་མ་ནས་གླིང་ག་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་ས་དཔྱད་དང་སྨན་རིའི་དབང་འཛིན་གྱིས་ཆུ་ཁ་རྫོང་ཁག་ལོག་ཅི་ན་རྒེད་འོག་གི་ནང་ལས་མི་བཞི་གིས་ཏེ་ཁྲིམས་འགལ་གྱི་ཐོག་ལས་ནོར་དང་ཏེ་ཕགཔ་བསད་དེ་སྦེ་ཤ་ཕར་ཚུར་སྐྱེལ་ནི་གི་དཔའ་བཅམ་མི་ལུ་བརྟེན་ཏེ་སྦེ་ཉེས་བྱ་དངུལ་ཀྲམ་འབུམ་བརྒྱད་དང་སྟོང་ཕྲག་50་བཀལ་ནུག། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་གཟའ་ཟླཝ་གི་དྲོ་པ་ཁམས་ཅིག་ཁར་ཆུ་ཁ་དང་རྒེད་འོག་གི་བར་ན་ལུ་བུམ་པ་སྒང་ཏེ་ཁྲིམས་སྲུང་ཞིབ་དཔྱད་སྒོ་ར་ཁ་ལས་བཟུང་ཡོདཔ་ཨིན་པས། དེ་ཁར་ཁོང་ཆ་ཁྱབ་ཀྱིས་ཏེ་ཕག་ཤ་དང་ནོར་ཤ་ཀེ་ཇི་1200་དེ་ཅིག་འབག་སྟེ་སྦེ་ཏེ་ཐིམ་ཕུག་ལུ་འགྱོ་བའི་བསྒང་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ལུ་སེམས་ཅན་ཚུ་ངོས་འཛིན་འབད་དེ་ཡོད་པའི་གི་ཏེ་སེམས་ཅན་བསད་སའི་གི་ས་གོ་ནང་མ་བསད་པ་ཅིན་ཁྲིམས་འགལ་ཨིནམ་སྦེ་བཤད་ཅི། དེ་དང་གཅིག་ཁར་ལུ་རྒྱལ་ཁབ་ནང་ལུ་ཏེ་སེམས་ཅན་བསད་སའི་གི་ཁྱིམ་གཅིག་ལས་བརྒལ་མེདཔ་ད་དེ་རྩི་རང་ལུ་ཡོདཔ་ཨིན་པས། ད་རུང་འགོ་དཔོན་ཚུ་གིས་སླབ་མིའི་ནང་ཏེ་ནོར་གྱི་པགས་ཀོ་གི་ནད་གཞི་དང་ཏེ་ཕག་པའི་ནད་གཞི་ཚུ་ལས་བརྟེན་ཏེ་སྦེ་ཤ་ཕར་ཚུར་འབག་ནི་དེ་ཏེ་དུས་ཚོད་གསལ་བསྒྲགས་མ་འབད་ཚུན་ཚོད་ལུ་ཏེ་བཀག་ཆ་འབད་དགོ་པའི་བཀོད་ཁྱབ་བཀའ་རྒྱ་ཡང་བཏང་སྟེ་ཡོད་ཟེར་ཨིན་པས། ཏེ་ཨིན་རུང་ཁོང་ཉེས་བྱ་ཕོག་མི་ཚུ་གིས་ཏེ་ཁྲིམས་ལུགས་འདི་ཚུ་གི་སྐོར་ལས་ཤེས་ར་མ་ཤེས་ཟེར་སླབ་ནུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ཡོངས་གྲགས་ལུ་ཨ་ནེམོ་དམ་ཆོས་ཟེར་ཏེ་དམ་ཆོས་ཆོས་སྒྲོན་ལུ་བསྟན་པ་རྡོར་གདན་མའི་གི་ཏེ་ལས་འགུལ་དང་འབྲེལ་བའི་གི་རྩོད་གཞི་གི་ཐད་ཁར་འཁྲུན་ཆོད་བཏོན་ཡོད་མི་དེ་ཏེ་ཁ་ཙ་ཆེ་མཐོ་ཁྲིམས་ཀྱི་འདུན་ས་གིས་ཧྲིལ་བུམ་སྦེ་ཏེ་བསྒྱུར་བཅོས་མཛད་གནང་སྟེ་སྦེ་ཏེ་བཙོན་ཁྲིམས་ལོ་9་བཀལ་ནུག། ཏེ་དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་དང་འཁྲིལཝ་ད་ཏེ་ཨ་ནེམོ་དམ་ཆོས་ཀྱིས་བསྟན་པའི་སྐུ་འདྲ་བཞེངས་ནི་གི་ཏེ་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་མོ་ལུ་ཏེ་འོང་འབབ་དང་མ་འཁྲིལ་བའི་གི་རྒྱུ་དངོས་ཚུ་ཡོད་མི་ལུ་བརྟེན་ཏེ་ཨིན་མས། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་དེ་གུ་ཨ་ནེམོ་དམ་ཆོས་ལུ་ཏེ་ཉེས་པ་མེད་པའི་གི་འཁྲུན་ཆོད་བཏོན་ཡོདཔ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་བསམ་མ་རྫོགས་པར་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་འཁྲུན་ཆོད་དང་འཁྲིལཝ་ད་བསྟན་པ་རྡོར་གདན་པའི་ལས་འགུལ་འདི་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་འཁྲུན་ཆོད་ནང་ལུ་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་འདི་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོངམ་ད་ཁྲལ་ཡང་ཡངས་ཆག་འབད་ནུག་ཟེར་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་ཨ་ནེམོ་དམ་ཆོས་ཀྱིས་ལས་འགུལ་འདི་ནང་ལུ་དངུལ་ཕོགས་ག་ནི་ཡང་མེད་པར་ཁས་བླངས་ཀྱི་ཐོག་ལས་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡོད་རུང་མོ་གི་མིང་ཐོག་ཁར་མོ་རའི་འོང་འབབ་དང་མ་འཁྲིལ་བའི་ས་དང་སྒྲིང་ཁྱིམ་དེ་ལས་སྣུམ་འཁོར་དང་ཚོང་ལཱ་ཚུ་འདུག་ཟེར་ཨིན་མས། དེ་ལུ་མོ་གི་ཁ་ཐུག་ལས་ཁྲིམས་ཀྱི་འདུན་ས་ལུ་སྒྲུབ་བྱེད་ཚུ་ག་ནི་ཡང་ཕུལ་ནི་མེདཔ་ལས་མོ་ལུ་འོང་འབབ་དང་མ་བསྟུན་པའི་རྒྱུ་དངོས་ཚུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ནེམོ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་འོང་འབབ་ཚུ་བསྟན་པ་རྡོར་གདན་མའི་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་བཀའ་གནང་ནུག། ད་རུང་ཆེ་མཐོ་ཁྲིམས་ཀྱི་འདུན་ས་གིས་ཉེས་ཅན་དེ་ལུ་འོང་འབབ་དང་མ་འཁྲིལ་བའི་རྒྱུ་དངོས་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་1་བཀལ་ཡོདཔ་ཨིན་མས། དེ་བཟུམ་སྦེ་མོ་གིས་བསྟན་པའི་ལས་འགུལ་གྱི་མ་དངུལ་དངུལ་ཀྲམ་ས་ཡ་57་ལྷགཔ་ཅིག་ཚུལ་མིན་སྤྱོད་དེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་8་བཀལ་ཡོདཔ་མ་ཚད་མ་དངུལ་ཚུལ་མིན་སྤྱོད་མི་ཚུ་ལོ་1་གི་ནང་འཁོད་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་འཁྲུན་ཆོད་གནང་ནུག། དེ་དང་གཅིག་ཁར་ད་རུང་ཨ་ནེམོ་དམ་ཆོས་ཀྱིས་ཁྲལ་ལས་ཟུར་ཐབས་འབད་ཡོད་པའི་རྩོད་གཞི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རོལ་པ་ཟེར་མི་འབྲུག་པའི་རྩེདམོ་འགོ་དང་པ་གི་ཐོན་སྐྱེད་ཚུ་ཁྲོམ་ཁ་ལས་ཕར་ཐོན་ཏེ་ཡོདཔ་ཨིན་པས། རྩེདམོ་དེ་ཡང་ཏེ་མི་གཉིས་ལས་བཞི་གི་བར་ན་ལུ་རྩེད་དོ་ཡོདཔ་ད་ཏེ་རྩེདམོ་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱིས་ཏེ་འཁོར་ལོ་རྣམ་པ་དགུ་དགུ་གཞི་བཞག་སྟེ་རྩེད་དོ་ཡོདཔ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྩེདམོ་ཟེར་ཡང་སླབ་ཨིན་མས། ཏེ་རྩེདམོ་དེ་གི་ཐོན་སྐྱེད་ཚུ་ཡང་ཏེ་འབྲུག་པའི་ཚོང་ལཱ་འབད་མི་ཅིག་གིས་བཟོ་ཡོདཔ་ད་ཏེ་རྩེདམོ་དེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ཏེ་མི་ཚེའི་ཕན་བདེ་གི་སྐོར་ལས་ལོ་རྒྱུས་ཕར་ཚུར་སླབ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། རྩེདམོ་དེ་ཡང་རྩེདམོ་རྩེད་མི་ཚུ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་པ་དགུ་ཚུ་ཁོང་རའི་གདོང་ཁ་ལས་ཕར་གོ་རིམ་སྒྲིག་སྟེ་བཀྲམ་ཞིནམ་ལས་རྩེད་ནི་འགོ་བཙུགསཔ་ཨིན་མས། ཏེ་འཁོར་ལོ་རྣམ་པ་དགུ་ཚུ་ཡང་འཚོ་བའི་གནས་སྟངས་དང་ཤེས་རིག་འཕྲོད་བསྟེན་དང་མཐའ་འཁོར་སེམས་ཁམས་དང་མི་སྡེའི་འབྲེལ་བ་དུས་ཚོད་ལག་ལེན་དང་གཞུང་སྐྱོང་ལེགས་ལྡན་དེ་ལས་ལམ་སྲོལ་ཚུ་ཚུདཔ་ཨིན་མས། རྩེདམོ་རྩེད་མི་ཚུ་གིས་ཤོག་དེ་ཀོ་ས་ཡི་ར་བཀོ་སྟེ་ཤོག་གི་གྱངས་ཁ་དང་འཁྲིལ་ཏེ་ཀོ་ཚུ་ཐོབ་དོ་ཡོདཔ་ཨིན་མས། What makes the game really engaging and fun to play is that རྩེདམོ་འདི་རྩེ་བའི་སྐབས་ཡོན་ཏན་ཚུ་ཐོབ་དོ་ཡོདཔ་མ་ཚད་སྤྲོ་བ་ཡང་བྱུངམ་མས། ཨ་ནི་འདི་འབྲུག་པའི་རྩེདམོ་ཅིག་འབདཝ་ལས་གཞན་མི་རྩེདམོ་ཚུ་དང་ཕྱདཔ་ད་མ་འདྲཝ་ཅིག་སྦེ་ར་འདུག། This game does not have losers in this game. ཏེ་རྩེདམོ་འདི་གི་ཐོན་སྐྱེད་ཚུ་ཡང་ཚོང་ལཱ་འབད་མི་ཅིག་ཨིན་མི་རྣམ་གྲོལ་གྱིས་ལོ་4གི་ནང་འཁོད་བཟོ་ཡོདཔ་ད་ད་རེས་ཐོན་སྐྱེད་ཚུ་ཐིམ་ཕུག་ལུ་ཡོད་པའི་ནང་བཟོ་དང་བཟོ་གྲྭ་ཚུའི་ཚོང་ཁྲོམ་ཁ་ལས་དངུལ་ཀྲམ་2000རེ་སྦེ་བཙོང་དོ་ཡོདཔ་ཨིན་མས། ཏེ་རྩེདམོ་འདི་གིས་མི་ཚེ་ནང་དགའ་སྐྱིད་ཟེར་མི་འདི་ཚད་མཉམ་ཏོག་ཏོ་སྦེ་བཞག་ནི་ནང་ལཱ་ཁག་ཡོད་པའི་སྐོར་ལས་ཡོན་ཏན་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ལྷུན་རྩེ་ཨའུ་མཚོ་ལུ་ཉིནམ་གསུམ་གྱི་རིང་དམིགས་བསལ་གྱི་སྨོན་ལམ་ཆེན་མོའི་ནང་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཞིབ་འཇུག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་ཏེ་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དུ་བང་བཙོང་མི་དང་དབྱེ་བ་ཕྱེ་མི་འདི་ཁྱབ་ཆེ་སུ་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཨ་ནེམ་དམ་ཆོས་ཀྱི་བསྟན་པ་མདོར་བསྡུས་མའི་ལས་འགུལ་དང་འབྲེལ་བའི་གི་རྩོད་གཞི་གི་ཐད་ཁར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཉེས་པ་ཡང་ཕྲའི་འཁྲུན་ཆོད་བཏོན་མི་འདི་ཏེ་བསྒྱུར་བཅོས་ཧྲིལ་བུམ་མཛད་དེ་བཙོན་ཁྲིམས་ལོ་9བཀལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་ཀེམ་ནི་དང་གཅིག་ཁར་རླུང་མ་ཡང་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་བཟོ་གྲྭ་ཚོང་ལས་ཀྱི་སྐོར་ལས་ཏེ་འཕྲོ་མཐུད་ཀྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མིའི་ནང་རྒྱུ་དངོས་གཞི་རྟེན་མི་མང་གོང་ཚད་འདི་སྤྱི་ཟླ་6པའི་སྤྱི་ཚེས་1གཟའ་པ་སངས་དྲོ་པ་ཆུ་ཚོད་10ལུ་པདྨ་དགའ་ཚལ་ཤུ་མར་རྒེད་འོག་ཁོ་ཐག་པ་ལུ་ཡོད་པའི་ས་རིག་དང་ས་གཏེར་ལས་ཁུངས་ཀྱི་མགྲོན་ཁྱིམ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་མ་གཏོགས་པའི་བདུན་ཕྲག་གཉིས་ཀྱི་ཧེ་མ་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཡོན་ཏན་རྒྱ་མཚོ་དང་གཅིག་ཁར་17592956དང་ཡང་ན་http://www.moenr.gov.bt/དང་དེ་ལས་www.dgm.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་རྒྱལ་ཁབ་ཀྱི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ས་གནས་ཐིམ་ཕུག་ལྕང་ལམ་ལུ་སྦེ་བྱ་ཕྲུག་ཚོང་ལས་ཁང་གི་འགོ་འདྲེན་ཐོག་ལུ་ལོ་ལྟར་གནང་སྲོལ་ཡོད་པའི་འགྲེམས་འབུམ་ཐེངས་27པ་འདི་རང་ཟླ་4པའི་ཚེས་1ལས་གནམ་གང་ཚུན་བླམ་ཀུན་བཟང་རྣམ་རྒྱལ་གྱི་དབུ་བཞུགས་ཀྱི་ཐོག་བསགས་གནང་ནི་ཟེར་མས། རང་ཟླ་3པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱི་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17686538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་ལོ་ལྟར་གཞིས་ཚོགས་ཀྱི་ཡན་ལག་ཆོས་སྡེ་སུ་ཨིན་རུང་གནང་སྲོལ་ཡོད་པའི་དཀརཔོ་ཆ་བརྒྱད་ཀྱི་སྨྱུང་གནས་འདི་དུས་ཅི་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེ་བཤད་གྲྭ་ནང་ལུ་སྦེ་སྦུག་ས་སྤྲུལ་སྐུ་མཁྱེན་སྤྲུལ་དབུ་བཞུགས་ཀྱི་ཐོག་ཨ་ནེ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་གནམ་གང་ལས་རང་ཟླ་4པའི་ཚེས་16ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་བར་བྱོན་མི་ཚུ་གིས་ཞལ་ཕྱག་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་མས། ཅེ་ཅེ་ངེ་གི་ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་འདི། ཡ་ཡ་ཡ། ཉེ་ནི་གི་འདི་ཚེ་ཨིན་ད་ལྟོ། སླབ་ད་ནི་མེ། ཁྱོད་སླབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གི། ཨིན་ཅེ་ཅེ་ཉེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16དང་ཚག་ལྔ་དང་འཁྲིལ་སྤྱི་ཟླ་ལྔ་པའི་གི་སྤྱི་ཚེས་21ལས་སྤྱི་ཟླ་དྲུག་པའི་གི་སྤྱི་ཚེས་18ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་མས། ཏེ་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཟེར་མས། ལགས་སོ། ལོག་སྟེ་ར་ལས་རིམ་གཟིགས་གནང་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་བཟོ་མི་ཚུ་གིས་ཨིན་པ་ཅིན་ད་རེས་ལས་རིམ་གྱི་དོན་ཚན་འདི་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་བཟོ་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལྷན་ཁག་གཞི་བསྒྱུར་གནང་མི་དང་ལེགས་བསྒྱུར་གྱི་ཕྱག་ལཱ་ཚུ་ག་ཅི་ར་གནང་སྟེ་གི་སྦེ་སྟབས་བདེ་ཏོག་ཏོ་ག་ཅི་ར་ཐལ་ཏེ་ཡོད་ག་སྟབས་མ་བདེཝ་ཚུ་ག་ཅི་ར་སེལ་དགོཔ་ཡོད་ག་ཚུ་གུ་ཏེ་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་དྲུང་ཆེན་ཨམ་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་འདི་ང་བཅས་ར་བཟོ་གྲྭ་གི་ལོ་རྒྱུས་ཅིག་ཞུ་དགོ་པས་ཟེར་ལགས། ད་བཟོ་གྲྭ་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ཡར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 ་མེན་པར་ཞིན་ན་ལོ་གཅིག་བ་ལོ་གཅིག་མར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 ་འབབ་འོང་པའི་གི་སྙན་ཞུ་འདུག་ཟེར་ཞུ་ནི། ད་ནང་འཁོད་ཐོན་སྐྱེད་ཡོངས་འབོར་ལུ་བཟོ་གྲྭ་ལས་སྡེ་གི་ཁ་ཐུག་ལས་ལྷན་ཐབས་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ལོ་2012བ་ཕྱདཔ་ད་ལུ་2017ལུ་མར་འབབ་སྟེ་གི་སྦེ་འདུག་ཟེར། བརྒྱ་ཆ་ལས་དཔྱད་སོང་པ་ཅིན་2012ལུ་བརྒྱ་ཆ་9ལྷགཔ་ཅིག་ཡོད་མི་འདི་2017ལུ་ཨིན་པ་ཅིན་བརྒྱ་ཆ་7ལྷགཔ་ཅིག་གུ་འབབ་ཡར་སོང་འདུག་ཟེར་ལགས། 2021གུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་དམའཝ་སྦེ་བརྒྱ་ཆ་5དང་ཚག་86དེ་ཅིག་གུ་འབབ་འགྱོཝ་འབདཝ་ད་ལུ་ང་བཅས་ར་འདས་པའི་གི་ལོ་འདི་ཚུ་གི་ལོ་རྒྱུས་སྦེ་ཉན་ད་རུང་ཚོགས་ཁང་ནང་གི་གསུང་གྲོས་ཁྲིམས་བཟོ་དང་སྲིད་བྱུས་ཀྱི་གནས་ཚད་ཁར་ལུ་ལོ་རྒྱུས་ར་སླབ་སྡོད་སྦེ་སྦེ་ལོ་རྒྱུས་ར་སླབ་བཞུགས་སྦེ་སྦེ་གོང་འཕེལ་ཅིག་ག་ནི་ཡང་མིན་འདུག་ཟེར། རྒྱ་སྐྱེད་འགྱོ་འགྱོ་བའི་གི་སྙན་ཞུ་ཅིག་ག་ནི་ཡང་མེདཔ་སྦེ་འབདཝ་ད་མར་ལྟ་འགྱོ་འགྱོ་བའི་གི་སྙན་ཞུ་འདི་ཚུ་ལུ་ཐུགས་ཀྱི་ཚ་གྱང་ཅིག་ག་དེ་སྦེ་བཞེས་དོ་ཟེར་ལགས། འདི་ཚུ། ལགས། ཨ་ནི་དོགས་སེལ་ཅིག་ཕུལ་དགོ་མི་འདི་ལགས། ཏེ་ང་བཅས་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ལྷན་ཐབས་ཟེར་སྨོ་ལགས། ཏེ་ཀོན་ཊི་བིའུ་ཤཱན་ཟེར་ལགས། ཏེ་ཨ་ནི་འདི་བརྒྱ་ཆ་ལས་དཔྱད་སྦེ་འབདཝ་ད་ལུ་ད་རེས་ཀྱི་ཏེ་བརྒྱ་ཆ་ནང་ལུ་ཏེ་བཟོ་གྲྭ་འཕྲུལ་ཁང་གི་གཅིག་དེ་ལས་ང་བཅས་ཨ་ནི་ཁག་གསུམ་སྦེ་སྡེ་པའི་ལགས། དེ་ལས་ཨིན་ཌསི་ཊི་རུ་ཨ་ནི་སེཀ་ཊར་སྦེ་སྡེ་ཚན་སྦེ་ལགས། ང་བཅས་དཔལ་འབྱོར་གྱི་ནང་ལུ་གཅིག་ གཞི་རིམ་གྱི་བཟུམ་སྦེ་མེན་པ་ལགས། པ་རའི་མ་རི་སེཀ་ཊར་ཟེར། ད་ཨ་ནཱ་ལུ་པ་རའི་མ་རི་སེཀ་ཊར་ནང་ལུ་འདི་ག་ཅི་ཚུདཔ་སྨོ་ཟེར་བ་ཅིན་སོ་ནམ་གྱི་ཐོན་སྐྱེད་འདི་ཚུ་དེ་ལས་ང་བཅས་དེ་ལས་ས་གཏེར་དང་རྡོ་གཏེར་གྱི་འདི་ཚུ་གི་འདི་ནང་ལུ་ཚུདཔ་ཨིན་ཟེར་ཞུ་ནི། དེ་ལས་གཉིས་པ་འདི་ང་བཅས་སེ་ཀེན་ཌ་རི་སེཀ་ཊར་ཟེར། ཏེ་ཨ་ནི་ནང་ལུ་ཏེ་ང་བཅས་ཏེ་བཟོ་གྲྭ་འཕྲུལ་ཁང་འདི་ཚུ་གི་ཏེ་ཨ་ནི་ང་བཅས་ག་ཅི་ཨིན་རུང་ཅ་ཆས་ཨིན་རུང་ག་ཅི་ཨིན་རུང་ནཱ་བཟོ་སྦེ་འབད་མི་འདི་ནང་ལུ་འདི་གིས་ཚུདཔ་ཨིན་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ཊར་ཤི་རི་སེཀ་ཊར་ཟེར། ཊར་ཤི་རི་ནང་ལུ་འདི་ཏེ་ང་བཅས་མང་ཤོས་ཅིག་ར་ཞབས་ཏོག་འདི་ནང་ལུ་ཨིན་མས་པ་ལགས། དཔེར་ན་འབད་བ་ཅིན་ཏེ་རུང་ཚོང་ཁང་དང་ག་ཅི་ལོ་རུང་ལྟ་བཤལ་གྱི་ནང་ལུ་ཨིན་པ་ཅིན་རུང་ཟ་ཁང་བཟུམ་སྦེ་དེ་ལས་ཧོ་ཊེལ་བཟུམ་སྦེ་ཨ་ནི་བཟུམ་འདི་ཚུ་ལུ་དེ་ལས་གཞན་དང་གཞན་ཞབས་ཏོག་དེ་ལས་ཨ་ནི་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གསུམ་གྱི་ནང་ལུ་རུང་ལྷན་ཐབས་འདི་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་ནང་ལུ་ལྷན་ཐབས་ག་དེམ་ཅིག་ཨིན་ན་བརྒྱ་ཆ་ལས་དཔྱད་སྦེ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལས་གསུངས་མི་གི་འདི་ཏེ་བརྒྱ་ཆ་ལས་དཔྱད་སྦེ་འབདཝ་ལགས། ཨ་ནི་གསུམ་སྡེ་ཚན་གསུམ་གྱི་ནང་ལས་བརྒྱ་ཆ་ལས་དཔྱད་སྦེ་འབདཝ་ད་ལུ་དེ་འབདཝ་ད་ལུ་ཨ་ནི་བརྒྱ་ཆ་མར་འགྱོ་མི་འདི་ཏེ་རུང་ངོ་མ་སྦེ་མར་ག་ཅི་ལོ་ཚོང་འབྲེལ་དང་ཨ་ནི་ཚུ་གི་ངོ་མ་སྦེ་མར་འབབ་འགྱོ་ནི་མེན་པར་ཏེ་སོ་སོ་གཉིས་འདི་ཡར་འགྱོ་བ་ཅིན་ཏེ་བརྒྱ་ཆ་འདི་ཨ་ནེ་སྦེ་ཕབ་འགྱོ་འོང་ཟེར་ཞུ་ནི་ལགས། ཏེ་ད་རེས་ཀྱི་འབད་འབདཝ་ད་ལུ་ཏེ་ཊར་ཤི་རི་སེཀ་ཊར་ཟེར་ང་བཅས་ཀྱི་ཞབས་ཏོག་གི་ཏེ་ཨ་ནི་སྡེ་ཚན་འདི་ནང་ལུ་ཏེ་ཡར་དྲག་གནམ་མེད་ས་མེད་འགྱོ་སྟེ་གིས་ཏེ་ཨ་ནི་འབདཝ་ད་ལུ་བརྒྱ་ཆ་འབདཝ་ད་ལུ་རུང་ཏེ་སྡེ་ཚན་ཏེ་བང་རིམ་གསུམ་སྦེ་ཨིན་མས་པ་ལགས། ད་ཨ་ནི་གཅིག་ནང་ཡར་འགྱོ་བ་ཅིན་གཅིག་ནང་འབབ་སྦེ་འགྱོ་དོ་བཟུམ་ཅིག་ཚོར་ལགས། ད་ཨ་ནི་འབད་ནི་དེ་གིས་དེ་འབདཝ་ད་ལུ་ངོ་མ་སྦེ་མར་རྩིས་ཁྲ་སྦེ་བལྟ་སྦེ་འབད་བ་ཅིན་འདི་རྩ་ལས་ར་མི་བདེན་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་བཟོ་གྲྭ་གི་ལོ་རྒྱུས་ཞུ་འབདཝ་ད་ར་ང་བཅས་ར་ནཱ་བཟོ་གྲྭ་ཆེ་བ་བཟོ་གྲྭ་བར་མ་བཟོ་གྲྭ་ཆུང་བ་ཟེར། ད་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་ཁེ་གོ་དང་བསྟུན་པའི་གི་ལཱ་ཅིག་དང་དམིགས་པ་ཅིག་ག་ཅི་གུ་བསྐྱེདཔ་སྨོ་ཟེར་བ་ཅིན་བཟོ་གྲྭ་ཆུང་བ་འདི་ཚུ་ལུ། ད་རེས་བཟོ་གྲྭ་ཆུང་བའི་གི་ཁ་ཐུག་ལས་ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་དེ་སྦེ་བྱུང་དོ་ཟེར་བའི་གི་གྲུབ་འབྲས་ཅིག་ཆེམ་ཅིག་མི་གོ་བས་ཟེར་ལགས། འདི་ཚུ་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཅིག་ཏེ་མི་ཚུ་གིས་མཁྱེན་དོ་ཡོདཔ་འོང་ལགས། འདི་ཅིག་ཟེར་ལགས། ཏེ་བཟོ་གྲྭ་གི་ཐད་ཁར་ལྷོདཔ་ད་ལུ་ད་ཆུང་བ་གི་ཏེ་བཟོ་གྲྭ་ཆུང་བ་གི་ཆུང་བ་ཟེར་ར་སླབ་སྟེ་འདུག་ལགས། ད་ག་ཅི་སྨོ་ཟེར་བ་ཅིན་ཨ་ནི་ཨིང་སྐད་ནང་ཞུ་བ་ཅིན་ Cottage and Small Industry ཟེར་ལགས། དེ་ལས་བཟོ་གྲྭ་བར་མ་ཟེར་ཏེ་བཟོ་གྲྭ་ཆུང་བ་དེ་ལས་བཟོ་གྲྭ་བར་མ་དེ་ལས་བཟོ་གྲྭ་ཆེ་བ་ཟེར་ཨིན་མས་པ་ལགས། ད་ཨ་ནི་འབད་འབདཝ་ད་ལུ་ཏེ་ང་བཅས་ཏེ་སྤྱིར་བཏང་ག་ཏེ་ཨིན་དེ་འབད་རུང་ར་རོགས་གཞན་གྱི་རྒྱལ་ཁབ་ཨིན་དེ་འབད་རུང་ར་ཏེ་བཟོ་གྲྭ་ཆུང་བ་གི་ཆུང་བ་གི་འདི་ཚུ་གི་ཏེ་བརྒྱ་ཆ་ལས་དཔྱད་པ་ཅིན་96་90་ནང་འཁོད་ནང་ལུ་ཏེ་འདི་གིས་ར་བཟོ་བས་ཟེར་འོང་ལགས། དཔལ་འབྱོར་འདི། ཏེ་ང་བཅས་ནཱ་འབད་དེ་འབད་རུང་ར་ཏེ་རོགས་ཕྱོགས་མཐའ་ལས་ཐད་ལས་འབད་དེ་འབད་རུང་ར་དེ་ལས་ཚོང་འབྲེལ་ཨ་ནི་ཚུ་གི་འབད་དེ་འབད་རུང་ར་ང་བཅས་ཀྱི་བཟོ་གྲྭ་ཆུང་བ་གི་ཆུང་བ་འདི་ཚུ་ནང་ལུ་ར་ཏེ་ཡོདཔ་ཅིག་བརྒྱ་ཆ་ལས་དཔྱད་པ་ཅིན་95་དང་96་གི་བར་ན་ལུ་འདི་གིས་ར་ཨིན་ཟེར་ཞུ་ནི་ལགས། ཏེ་བཟོ་གྲྭ་འཕྲུལ་ཁང་རོགས་སྦོམ་ཆེ་བ་དང་བར་མ་འདི་ཚུ་འདི་ཉུང་སུ་ཙམ་ཅིག་ཨིན་ལགས། ཏེ་ག་ཏེ་ཡང་རོགས་གནས་སྟངས་ཨ་ནེ་སྦེ་ར་ཨིན་མས་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ང་བཅས་ར་གི་བཟོ་གྲྭ་གི་ལས་སྡེ་ནང་ཨིནམ་འདྲཝ་ཅིག་འབད་བ་ཅིན་ལཱ་གཡོག་གི་གོ་སྐབས་ཡང་སྦོམ་སྦེ་བཟོ་ཚུགས་པའི་འོས་འབབ་ཡོད་ཟེར་བའི་གི་ལོ་རྒྱུས་འདི་ད་ལྟོ་གི་བར་ད་རེས་ཀྱི་ལོ་རྒྱུས་མེན་ལགས། ལོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་བཟོ་གྲྭ་དང་སོ་ནམ་ཨ་ནི་བཟུམ་མའི་གི་ལས་སྡེ་ནང་ལས་ཕར་གནམ་མེད་ས་མེད་ལཱ་གཡོག་གི་གོ་སྐབས་བཟོ་བཏུབ་པས་ཟེར། ད་རེས་ནད་ཡམས་ལས་བརྟེན་ཏེ་ཨིནམ་འོང་ག་ཡང་མི་ཤེས། ང་བཅས་ར་ལས་མེད་ལེ་ཤ་ཅིག་འདི་ནང་ལུ་ལཱ་འབད་དེ་ཡོད་པའི་གི་ནང་ལས་མི་སྟོང་ཕྲག་ལྔ་ལྷགཔ་ཅིག་སྤྱི་ལོ་2019ལས་2021གི་ནང་ན་བཟོ་གྲྭ་ལས་སྡེ་ནང་ལས་དགོངསམ་ཞུ་སྦེ་འགྱོ་འབདཝ་ད་ལུ་བཟོ་གྲྭ་ལས་སྡེ་ནང་ལུ་ལཱ་གཡོག་གི་གོ་སྐབས་ཅིག་གནམ་མེད་ས་མེད་མེདཔ་འདྲས་ཟེར། ཡོད་དེ་གིས་སྦེ་འབད་རུང་ཉེན་སྲུང་དང་ལྡན་པའི་གི་ལཱ་གཡོག་ཅིག་མེདཔ་འདྲས་ཟེར་བའི་གི་དོགས་པ་ཆགས་མི་འདུག་ཟེར། དེ་ཚུ་ཅིག་གནས་སྟངས་ག་དེ་སྦེ་ར་གཟིགས་ཞིབ་གནང་དོ་ལགས། ད་ཨ་ནི་ད་ཅི་མ་པ་གསུང་གྲོས་ཐོན་དོ་བཟུམ་ཅིག་ཨིན་ལགས། ད་ཨ་ནི་བཟོ་གྲྭ་འཕྲུལ་ཁང་འདི་ཚུ་འདི་ག་ར་རོགས་སྒེར་སྡེ་གི་འོག་ལུ་ཚུདཔ་ཨིན་པས་ལགས། ལགས། སྒེར་སྡེ་གི་འོག་ལུ་ཚུད་སྦེ་འབདཝ་ད་ལུ་ཏེ་ད་རེས་ཀྱི་ཏེ་སྐབས་སུ་བབ་པའི་གི་གནས་སྟངས་འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་འདི་ཚུ་ག་ར་རོགས་གཡོག་ཨིན་མི་གཡོག་མེད་མི་ཆ་ཁྱབ་འདི་རོགས་གཞན་ཁར་གྱི་རྒྱལ་ཁབ་ནང་འགྱོ་གཡོག་འཚོལ། དེ་ལས་ཡོད་མི་ཆ་ཁྱབ་ཀྱིས་རོགས་ཏེ་རང་རང་སོ་གི་བློ་འདོད་དང་ལྟར་ཏེ་གི་ནཱ་ཡོད་མི་འདི་ཡང་བཀོ་བཞག་སྦེ་འགྱོ་སྦེ་འབདཝ་ད་ལུ་འདི་གིས་མེན་ན་ཟེར་ཅིག་ཨིན་ལགས། དེ་ལས་གཉིས་པ་ཟེརཝ་ད་ལུ་ད་ནད་ཡམས་ཀྱིས་འབད་དེ་འབད་རུང་ར་བཟོ་གྲྭ་འཕྲུལ་ཁང་གི་ནང་འདི་ནང་ལུ་གནམ་མེད་ས་མེད་ཐོ་ཕོག་སྟེ་གི་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་ བཟོ་གྲྭ་འཕྲུལ་ཁང་ནང་ལུ་དགོ་པའི་གི་ཅ་ཆས་དང་དེ་ལས་མཐུན་རྐྱེན་འདི་ཚུ་ག་ར་རུང་ཕྱི་ནང་འདྲེན་འབད་འབདཝ་ད་ལུ་དེ་གིས་ཏེ་ང་བཅས་ལོག་ཌའུན་སྦེ་ཏེ་ཨ་ཙི་ཅིག་ས་མཚམས་འདི་ཚུ་ཏེ་གནམ་མེད་ས་ག་ཅི་ལོ་སྔོན་མ་སྔོན་མ་བཟུམ་སྦེ་མེན་པར་འབད་ཞིན་ན་ཏེ་ཨ་ནི་གིས་ཨ་ཙི་རེ་ཐོ་ཕོག་སྦེ་ཏེ་མེན་ན་ཟེར་ང་རའི་ཁ་ཐུག་ལས་ཨ་ནེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་འདི་དཀའ་ངལ་གྱི་ལོ་རྒྱུས་སྦེ་སླབ་སྡོད་པ་མི་བཏུབ་པས་སྨོ་ལགས། དཀའ་ངལ་སེལ་ནི་གི་དོན་ལུ་ཐབས་ལམ་འདི་སྒྲིག་ར་སྒྲིག་དགོ་པས་ཟེར། ད་རེས་བཟུམ་ཅིག་འབད་བ་ཅིན་སྲིད་བྱུས་ཟེར་རུང་འདྲ་འཆར་གཞི་ཟེར་རུང་འདྲ་ད་རེས་བཟོ་གྲྭ་ལས་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་6་དེ་ཅིག་ལྷན་ཐབས་འབད་མི་འདི་སྤྱི་ལོ་2029་གི་ནང་འཁོད་ཨིན་པ་ཅིན་བརྒྱ་ཆ་15་དེ་ཅིག་གུ་འབད་ནི་ཟེར་བའི་གི་དམིགས་གཏད་ཅིག་བསྐྱེདཔ་ཨིན་པས་ཟེར། ཨ་ནི་དམིགས་གཏད་འདི་འགྲུབ་ནི་གི་དོན་ལུ་ད་རེས་ཧེ་མ་མེད་པའི་གི་ཐབས་ལམ་གསརཔ་ད་རེས་དུས་ཚོད་དང་བསྟུན་ཏེ་སྦེ་གི་གནས་སྐབས་འདི་ཚུ་ག་ཅི་ར་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། ཨིན་ལགས། ཨ་ནི་ཡང་ད་ཅི་ཞུ་དོ་བཟུམ་སྦེ་ར་ཨིན་རུང་བཟོ་གྲྭ་འཕྲུལ་ཁང་རྐྱབ་ནི་ཨིན་རུང་ར་ཚོང་འབྲེལ་ག་ཅི་རྐྱབ་ནི་ཨིན་རུང་ར་སྒེར་སྡེ་ལུ་རག་ལས་པས་ལགས། ཏེ་དེ་འབདཝ་ད་ལུ་ང་བཅས་གཞུང་གི་ཧོངས་ལས་འདི་སྲིད་བྱུས་དང་ལམ་ལུགས་ཐབས་ཤེས་འདི་ཚུ་ག་ཅི་བཏོན་ཚུགསཔ་ཨིན་ན་རྒྱབ་སྐྱོར་ག་དེ་སྦེ་འབད་ཚུགསཔ་ཨིན་ན་ཨིན་ལགས། ད་ཨ་ནི་འབདཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་འཆར་གཞི་13པའི་གི་དམིགས་གཏད་འདི་ཏེ་ཨ་ནི་ལྷན་ཐབས་འདི་ད་ད་རེས་ཡོད་པའི་གི་ནང་ལས་ཏེ་ང་བཅས་བཟོ་གྲྭ་ནང་ལས་བཟོ་གྲྭ་གི་ལྷན་ཐབས་འདི་བརྒྱ་ཆ་ལས་འབད་བ་ཅིན་15་དེ་ཅིག་བསྐྱེད་ནི་ཨིན་ཟེར་ཨིན། ཏེ་ཨ་ནི་འདི་ཡང་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ང་བཅས་ཐབས་ལམ་འདི་ཚུ་འཛིན་གྲོས་བཏབ་སྟེ་གི་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ཀྱི་ནང་འཁོད་ནང་ལུ་བཟོ་གྲྭ་འཕྲུལ་ཁང་དང་ཆུང་བ་གི་ཆུང་བ་ཆུང་བ་བར་མ་དེ་ལས་ཆེ་བ་འདི་ཚུ་ལེ་ཤ་ཡོད་དེ་འབད་རུང་ར་ད་རེས་གཅིག་འདི་ང་བཅས་ཀྱིས་ག་དེ་སྦེ་འབད་ནི་གི་དཔའ་བཅམ་དོ་ག་ཟེར་བ་ཅིན་འདི་གི་ནང་ན་གི་བར་ན་ལུ་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་ག་དེ་སྦེ་གནང་ནི་ཨིན་ན་འདི་གི་གོ་སྐབས་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ང་བཅས་སོ་ནམ་ཞིང་ལམ་གྱི་ཕྱག་ལཱ་གནང་མི་བཟུམ་ཅིག་ཨིན་པ་ཅིན་ང་བཅས་ཀེ་བ་ཚུ་འདི་གི་འདུག། ཏེ་ཀེ་བ་འདི་ད་ལྟོ་འདི་རུང་ཕྱིར་ཚོང་ནང་ལུ་ཏེ་ཀེ་བ་སྦེ་བཙོང་དོ་བ་ལགས། དེ་གིས་མེན་པར་ཏེ་ང་བཅས་ནང་འཁོད་ནང་ལུ་ད་རུང་ཀེ་བ་གི་ནང་ལས་ད་ཅིཔསི་བཟོ་ནི་ཟེར་སྨོ་ལགས། ང་བཅས་ཀྱི་ཨ་ལུ་འདི་ཚུ་གིས་བཟའ་ནི་ཡོད་པ་ལགས། ད་ཨ་ནི་ཡང་ད་ལྟོ་གི་ནང་ལུ་འདུག་ལགས། རོགས་རེ་རེ་གཉིས་གཉིས་འབད་མི། ཏེ་ཨ་ནི་འདི་ཚུ་ལུ་ག་དེ་སྦེ་ཏེ་ཨ་ནི་ཀེ་བ་འདི་འདི་གུ་ཨ་ནི་འཕྲུལ་ཁང་ནང་ལུ་བཙོང་སྦེ་དེ་ལས་ཨ་ནི་སྦེ་ག་དེ་སྦེ་ག་ཅི་ལོ་ཡར་དྲག་བཏང་ནི་ཨིན་ན་ཅིག། ཏེ་འདི་དང་འདྲཝ་སྦེ་ཏེ་གཞན་དང་གཞན་འདི་ཚུ་ཡང་ཏེ་ང་བཅས་བཟོ་གྲྭ་འཕྲུལ་ཁང་གི་མང་ཤོས་ཅིག་གིས་ད་རང་རང་ས་གིས་འབད་དེ་མེན་པར་མཉམ་འབྲེལ་གྱི་ཐོག་གིས་གཅིག་གིས་གཅིག་ག་དེ་སྦེ་ལུ་ཨ་ནི་གཅིག་གིས་འབད་མི་འདི་སོ་སོ་འདི་ནང་ལུ་ག་དེ་སྦེ་ཕན་ཐོགས་ཚུགས་ནི་མས། ཏེ་ལྷན་ཐབས་འདི་ག་དེ་སྦེ་བཟོ་ཚུགས་ནི་ཨིན་མས་ག་འདི་ཚུ་ག་ར་ལེགས་ཤོམ་སྦེ་བཟོ་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ཏེ་དང་པ་ཅིག་ཁར་ལུ་ཏེ་ལོགས་སུ་སྦེ་རང་རང་ས་གིས་ད་བཙོང་མ་ཚུགས་ཏེ་འབད་རུང་ར་གནམ་མེད་ས་མེད་ཨེབ་ཏུ་རྐྱབ་སྦེ་བཙོང་། དེ་ལས་ཕྱིར་ཚོང་ནང་ལུ་ལགས། ཏེ་དགོ་མི་འདི་ང་བཅས་དགོ་མི་ནང་ན་ར་འདུག་ལགས། ཏེ་དགོ་མི་འདི་ད་ར་ཕྱི་ཁ་ལས་ཉོ་འབག་འོང་དགོ་པས་ལགས། འདི་ཚུ་ཡང་འབད་མི་དགོ་པར་ཏེ་ཨ་ནི་འདི་ཚུ་འདི་ང་བཅས་ཀྱིས་སྟབས་བདེ་ཏོག་ཏོ་ག་དེ་སྦེ་ག་ཏེ་ཐང་ཏེ་ཤོར་ཨིན་ན་ཏེ་ཨ་ནི་བཟུམ་འབད་ནི་གི་ཅིག་ཨིན་ཟེར་ཞུ་ནི་ལགས། གཅིག་འདི་ཏེ་ཨ་ནི་འབད་བ་ཅིན་ད་རུང་བཟོ་གྲྭ་རུང་སྡེ་རིམ་ལེ་ཤ་ཡོད་མི་འདི་ནང་གཅིག་གིས་གཅིག་རུང་བློ་གཏད་ཨ་ནི་གཏད་ཚུགས་པས་ལགས། ཏེ་མཉམ་འབྲེལ་གྱི་ཐོག་ལས་ཏེ་རང་བཞིན་གྱིས་ར་ལེགས་ཤོམ་འགྱོ་ནི་གི་གོ་སྐབས་ཅིག་ཨ་ནི་སྦེ་འགྱོཝ་མས་ཟེར། གཉིས་པ་ཟེརཝ་ད་ལུ་ཏེ་ག་ར་རུང་གནས་སྐབས་གསརཔ་འོང་སྟེ་འབད་རུང་ར་རང་གི་འཆར་གཞི་ཡོད་དེ་འབད་རུང་ར་ང་བཅས་ཀྱི་སྒེར་སྡེ་གི་ཅིག་གདོང་ལེན་ཅིག་འདི་མ་དངུལ་མེད་པའི་གི་གདོང་ལེན་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་འདི་གདོང་ལེན་འདི་ག་དེ་སྦེ་སེལ་ནི་གི་དཔའ་བཅམ་དོ་ག་ཟེར་བ་ཅིན་ད་རུང་ཕྱི་ནང་འདྲེན་འདི་ཚུ་ད་FDI ཟེརཝ་མས། ད་ཨ་ནི་འདི་ཚུ་གཅིག་ཁར་དེ་ལས་ང་བཅས་ཀྱིས་ག་དེ་སྦེ་ཡར་དྲག་བཏང་ནི་ཨིན་ན། ད་རེས་ཀྱི་སྲིད་བྱུས་འདི་ཚུ་ཡང་འདུག་ལགས། ཡོད་ལགས། ཏེ་སྔོན་མ་ད་རུང་ཕྱི་མ་དངུལ་འདི་ཚུ་ནང་གཞི་བཙུགས་འབད་དེ་གི་ཡོད། ཏེ་ནཱ་ལས་ཕར་ད་སྔོན་མ་བ་ལྷག་སྟེ་གི་ཏེ་ག་དེ་སྦེ་ཏེ་འབད་ཚུགས་ག། ཏེ་ཨ་ནི་ཡང་ང་བཅས་ཀྱིས་གཙོ་ཅིག་ཨ་ནི་སྦེ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ནང་འཁོད་ནང་ལུ་བཟོ་མི་གི་ཅ་ཆས་ཨིན་རུང་དེ་ལས་སོ་ནམ་གྱི་ཐོན་ཁུངས་འདི་ཚུ་ཨ་ནི་ཐོན་ཏེ་ཡོད་དེ་འབད་རུང་ར་ཕྱིར་ཚོང་འབད་ནི་གི་དོན་ལས་དེ་ལས་ཨ་ནི་ད་རེས་འདི་ང་བཅས་རྒྱ་གར་གཞུང་ཨིན། ཏེ་ང་བཅས་ཕྱིར་ཚོང་འཐབ་མི་གི་ད་རྒྱལ་ཁབ་འབད་བ་ཅིན་ཏེ་བང་ལ་དེཤ་ཨིན་མས། དེ་ལས་ཨ་ནི་བཟུམ་སྦེ་ཏེ་གཞན་དང་གཞན་རྒྱལ་ཁབ་དང་གཅིག་ཁར་མཐུན་ལམ་བཟོ། དེ་ལས་ང་བཅས་ནཱ་ག་ཅི་བཟོ་སྟེ་འབད་རུང་ར་ཏེ་ངོ་མ་ར་བཙོང་ས་དགོ་པས་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཡར་དྲག་བཏང་ནི་གི་ཏེ་འབད་དེ་གི་དེ་བཟུམ་གཙོ་བོ་བཏོན་ཏེ་གི་ཡོད་ཟེར་ཞུ་ནི། ལགས་ལགས། ད་བཟོ་གྲྭ་འདི་བཟོ་གྲྭ་ཆེ་བ་ཟེར་བཟོ་གྲྭ་བར་མ་བཟོ་གྲྭ་ཆུང་བ་ཟེར་ད་ང་བཅས་ར་གི་རྒྱལ་ཁབ་ཀྱི་ལྕོགས་གྲུབ་དང་འཇོན་ཐང་ཚུ་དང་བསྟུན་འབདཝ་ད་ད་ཅི་ནཱ་ལས་གསལ་གནང་སྟེ་ནང་བཟོ་དང་བཟོ་གྲྭ་ཆུང་བ་ལུ་ཤུགས་རྐྱབ་སུ་ཅིག་སྦེ་སྡོད་དགོ་པས་ཟེར། བཟོ་གྲྭ་བར་མ་དང་ཆེ་བ་འདི་འགོ་བཙུགས་དགོཔ་འདྲཝ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་ལུ་རེ་དགོ་པས། ཕྱིའི་མ་རྩ་གཞི་བཙུགས་འདི་འབད་ནི་གི་དོན་ལུ་ད་ལྟོ་ང་བཅས་ར་གི་རྒྱལ་ཁབ་ནང་ཁྲིམས་དང་ལམ་ལུགས་འདི་ཚུ་བདེ་སྒྲིག་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས། སྲིད་བྱུས་དང་ཡིག་ཆ་དང་འབྲེལ་བའི་གི་ལཱ་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས་གོ་འབདཝ་ད་ལུ་ནཱ་ང་བཅས་ར་བཟོ་གྲྭ་ཆེ་བ་དང་བཟོ་གྲྭ་བར་མའི་གི་གོ་སྐབས་འདི་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་འཆར་གཞི་འབད་སའི་ལོ་ངོ་བཅུ་ཕྲག་དེ་ཅིག་གི་ཧེ་མ་ལས་ཡོད་པའི་ད་རེས་ཀྱི་བར་ན་ཡང་འདི་འགོ་བཙུགས་ཚུགས་པའི་གི་འོས་འབབ་འདི་མ་པ་ལས་མེད་ཟེར་བའི་གི་ལོ་རྒྱུས་རོགས་མཁས་མཆོག་གི་དེ་ལས་ཤེསཔ་མཐོངམ་ཚུ་གི་ཁ་ལས་ཉན་འབདཝ་ད་ལུ་ཨ་ནི་བཟུམ་མའི་གི་ལོ་རྒྱུས་གསུངམ་མས་ཟེར་ལགས། ད་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་མའི་གི་གནས་སྟངས་གུ་ག་དེ་སྦེ་གཟིགསཔ་མས་ལགས། ཏེ་ལགས་འཆར་གཞི་ལཱ་ག་ཅི་བརྩམས་ཏེ་འབད་རུང་ར་འགོ་དང་པ་བརྩམ་ད་ལུ་དམིགས་པ་འདི་ལེགས་ཤོམ་སྦེ་ར་འོང་མས་པ་ལགས། ལགས། དེ་འབདཝ་ད་ལུ་ལག་ལེན་ངོ་མ་འཐབ་སྦེ་འབདཝ་ད་ལུ་ད་ག་ཏེ་དཀའ་ངལ་འདི་ཐོན་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ལཱ་འབད་འབད་བའི་སྐབས་འདི་ལུ་རྐྱངམ་ཅིག་ད་ཨ་ནི་མི་བཏུབ་པས་ཨ་ཕི་མི་བཏུབ་པས་ཟེར་ཐོནམ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་གཞི་རྩ་ཅིག་འདི་ད་ཨ་ནི་ལཱ་འདི་འབད་བའི་སྐབས་འདི་ལུ་དཀའ་ངལ་ག་དེ་རེ་ཐོན་དོ་ག་སེལ་ཐབས་འདི་ག་དེ་སྦེ་འོང་ནི་ཨིན་མས་ག། འདི་ལཱ་འབད་འབད་བའི་སྐབས་འདི་ལུ་ཏེ་འགྱུར་བཅོས་རྐྱབ་ཅི་རྐྱབ་ཅི་ར་ལེགས་བཅོས་རྐྱབ་ཅི་རྐྱབ་ཅི་ར་འགྱོ་ནི་སྦེ་གི་ཨིན་ཟེར་ཞུ་ནི་ལགས། ད་ཕྱིའི་མ་དངུལ་གཞི་བཙུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་སྔོན་མ་ཨ་ནི་སྦེ་སླབ་ས་གི་འདུག་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ལྷན་ཁག་གི་ཧོངས་ལས་འབད་དེ་འབད་རུང་ར་ནཱ་ལས་ཕར་ད་ཨ་ནི་འདི་ད་སྲིད་བྱུས་ཨིན་རུང་ལམ་ལུགས་ཨིན་རུང་ག་དེ་སྦེ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཚུགས་ནི་ཨིན་མས་ག། ཏེ་ཨ་ནི་འདི་ཚུ་ག་ར་བལྟ་བའི་སྒང་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་རོགས་ཕྱག་ལཱ་ངོ་མ་སྦེ་རོགས་གནང་སྦེ་འབདཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཨིན་ཡོདཔ་ཨིན་ན་ཨ་ནི་འདི་ཚུ་ཡང་ང་བཅས་ལུ་ཏེ་རོགས་ནམ་ར་ཨིན་རུང་ང་བཅས་ལྷན་ཁག་ཨིན་རུང་ར་རོགས་བཟོ་གྲྭ་ལས་ཁུངས་ཨིན་ལགས། མདོ་ཆེན་གྱི་འོག་ལས་རོགས་ལེ་ཤ་ཨ་ནི་འདི་ཚུ་ལུ་ཏེ་བཤད་དེ་ང་བཅས་གསུང་ཚུགས་པ་ཅིན་འདི་ད་ང་བཅས་ཀྱིས་བལྟ་སྦེ་དེ་ལས་ལེགས་བཅོས་འབད་ནི་གི་གཙོ་བཏོན་ཏེ་ར་ཡོད་ཟེར་ཞུ་ནི། ད་ལྟོ་འབད་དེ་འབད་རུང་ར་རོགས་བཟོ་གྲྭ་ཁྲིམས་ཁང་རོགས་ཨ་ནི་བཙུགས་ནི་གི་རོགས་དང་འདོད་ཡོད་མི་སྒེར་སྡེ་འདི་ཚུ་ག་ཅི་ཨིན་རུང་ར་རོགས་མར་ཨ་ནི་ལས་ཁུངས་ནང་འོང་སྦེ་རོགས་བསྟུན་གྲོས་ལེགས་ཤོམ་སྦེ་རྐྱབ་སྦེ་ཏེ་ང་བཅས་ཧོངས་ལས་ཏེ་རྒྱབ་སྐྱོར་འབད་འབད་ས་ར་ཡོད་ཟེར་ཞུ་ནི། ལགས་ལགས། གཅིག་འདི་ད་ཅི་ང་བཅས་ར་ང་ར་གིས་དྲི་བ་ཞུ་མི་གི་གཞི་གཅིག་འདི་ང་བཅས་ར་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་ད་དམངས་གཙོའི་རིང་ལུགས་འགོ་བཙུགས་གཞུང་དང་པའི་གི་གནས་ཡུན་སྐབས་ལས་ར་བཟོ་གྲྭ་འཕྲུལ་ཁང་གི་ས་གོ་འདི་ཚུ་ངོས་འཛིན་ཏེ་གིས་སྦེ་ཡོད་ཟེར་ལགས། རྫོང་ཁག་ལྔ་དྲུག་ཅིག་ནང་ལུ། ད་རེས་ཀྱི་བར་ན་ཡང་འདི་ཚུ་ལུ་འཕྲལ་འཕྲལ་ཅིག་སྐབས་ཅིག་འབད་དོ་བཟུམ་སྦེ་འཕྲལ་འཕྲལ་སྐབས་ཅིག་བཞག་དོ་བཟུམ་མའི་གི་མཐོང་སྣང་ཅིག་མ་གཏོགས་ལུ་དེ་ནང་ལུ་བཟོ་གྲྭ་འཕྲུལ་ཁང་ཨ་ནེམ་ཅིག་རྐྱབ་སྟེ་གིས་སྦེ་རྒྱལ་ཁབ་དང་མི་སྡེ་ལུ་ཕན་ཨ་ནི་སྦེ་ཐོགས་ཡི་ཟེར་མི་གི་མཐོང་སྣང་ཡང་མིན་འདུག། སྙན་ཞུ་ཡང་མིན་འདུག་ཟེར་ལགས། ད་ནཱ་ལས་ཕར་ད་ཅི་ནཱ་ལས་གསལ་གནང་སྟེ་དཀའ་ངལ་སེལ་ཐབས་ཀྱི་ཐབས་ལམ་དང་སྒེར་སྡེ་དང་མཉམ་འབྲེལ་འབད་དེ་གིས་སྦེ་སེལ་ཚུགས་པའི་གི་འོས་འབབ་ཅིག་བལྟ་དོ་ཟེར། འོས་འབབ་ཅིག་བལྟ་དོ་ཟེརཝ་ད་འོས་འབབ་ཡོདཔ་སྦེ་གཟིགསཔ་མས་ག་ལགས། ད་བཟོ་གྲྭ་ཆེ་བ་དང་བར་མ་འདི་ང་བཅས་ར་གི་རྒྱལ་ཁབ་ནང་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་གཞི་བསྒྱུར་ལོ་ལེགས་བསྒྱུར་ལོ་ཟེར་ཕྱག་ལཱ་ཐེམ་ཐེ་ཁ་ལས་ཕར་གནང་བའི་གི་ནམ་དུས་ཅིག་འབདཝ་ད་ད་ལས་ཕར་འགོ་བཙུགས་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་ཅི་ཡོད་ག་ཟེར། སྔོན་མ་བསྟན་རྒྱས་ལྷན་ཁག་སྦེ་སྡོད་སྦེ་འབདཝ་ད་ལུ་བཟོ་གྲྭ་ལས་ཁུངས་ཀྱི་ཧོངས་ལས་ཨ་ནི་ལས་འགུལ་ཅིག་གཙོ་ཆེ་ཤོས་ཅིག་འདི་ག་ཅི་བརྩམས་ཏེ་ག་འདུག་ཟེར་བ་ཅིན་ཏེ་བཟོ་གྲྭ་འཕྲུལ་ཁང་གི་ཏེ་ཨ་ནི་ས་གོ་ཅིག་བཟོ་ནི་གི་ཅིག་ཨིན་མས་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ད་རེས་འབདཝ་ད་ལུ་ཏེ་ས་གོ་ལྔ་དེ་ཅིག་གི་དེ་ནང་ལུ་ལ་ལུ་རྐྱབ་ཚར་ཏེ་གི་ཚར་ནི་གི་འབད་བའི་གི་གདོང་ཁར་ལྷོད་འདུག། ལ་ལུ་རྐྱབ་པའི་སྒང་འདུག་ཟེར་ཞུ་ནི་ལགས། ཏེ་གཅིག་འདི་ག་ཏེ་སྨོ་ཟེར་བ་ཅིན་བསམ་རྩེ་དམ་དུམ་ཟེར་མི་ཅིག་ནང་ལུ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ཨིན་ཌསི་ཊི་རི་ཡལ་པཱརཀ་ཟེར་སྨོ་པ་ལགས། ཏེ་ཨ་ནི་ཅིག་ཡང་བཟོ་སྟེ་གི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་དགེ་ལེགས་ཕུག་ལུ་འཇིགས་མེད་གླིང་ཨིན་ཌསི་ཊི་རི་ཡལ་པཱརཀ་ཟེར་མི་ཅིག་ལགས། གསུམ་པ་ཟེརཝ་ད་ལུ་མར་གསང་རྫོང་ཁག་གི་རོགས་ས་མཚམས་ལས་ཀྱི་སྦོ་ལོགས་ཁ་ལུ་ཏེ་མོ་ཊོང་ག་ཨིན་ཌསི་ཊི་རི་ཡལ་པཱརཀ་ཟེར། ཏེ་བཞི་པ་ཟེརཝ་ད་ལུ་པ་ས་ཁ་ལུ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་འདི་ཡང་ཏེ་གཞུང་གི་ཁོངས་གཏོགས་ལས་ཏེ་རྒྱབ་སྐྱོར་སྦེ་རོགས་སྒེར་སྡེ་འདི་ཚུ་བཟོ་གྲྭ་འཕྲུལ་ཁང་གི་ཏེ་གཞི་བཙུགས་ནི་གི་སྤྲོ་བ་ཡོད་པ་ཅིན་ཏེ་ཨ་ནི་འདི་ཚུ་མཐུན་རྐྱེན་འདི་ཚུ་ག་ར་བཟོ་སྦེ་ལགས། ཏེ་ཨ་ནི་སྦེ་ཀྲིག་ཀྲི་སྦེ་བཟོ་སྟེ་གི་དེ་སྦེ་རྒྱབ་སྐྱོར་འབད་དེ་གི་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་དོ་རུང་ཏེ་རོགས་བཟོ་གྲྭ་འཕྲུལ་ཁང་གི་ཨ་ནི་རོགས་གཞི་བཙུགས་ནི་གི་དང་འདོད་ཡོད་དེ་འབད་རུང་ར་ཏེ་མང་ཤོས་ར་རོགས་ལ་ལུ་གིས་ད་ལྟོ་ ཏེ་ཨ་ནི་འདི་ཚུ་བཟོ་གྲྭ་འཕྲུལ་ཁང་གི་ཨ་ནི་ས་གོ་བཟོ་བའི་སྐབས་འདི་ལུ་ཏེ་ལོ་གཅིག་གཉིས་འདི་ཚུ་ཁར་ལུ་གྲུབ་ནི་གི་མེན་པས་ལགས། ལགས། ཏེ་རོགས་དང་པ་ཅིག་ཁར་ལུ་མ་དངུལ་མ་ཧེ་ཟེར་འགྱོ་ནི་གི་ལས་འགུལ་ཅིག་ཨིན་མས། གཉིས་པ་ཟེརཝ་ད་ལུ་ག་ར་རོགས་བཟོ་སྐྲུན་གྱི་ལཱ་ཨ་ནི་བཟུམ་ཅིག་ཐོན་སྦེ་འབདཝ་ད་ལུ་ཏེ་ཨ་ཙི་ཅིག་དུས་ཡུན་ཡང་མང་སུ་ཅིག་སུ་ཅིག་འགོར་ཏེ་འདུག་ལགས། ད་རེས་འབདཝ་ད་ལུ་འཆར་གཞི་12པའི་གི་ནང་ལུ་ཏེ་ཧེ་མ་11པ་ནང་ལས་ར་འགོ་འཆར་གཞི་བརྩམས་ནུག། ཏེ་12པ་རྐྱངམ་ཅིག་ལག་ལེན་འཐབ་ཚུགས་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ཅི་ས་གོ་བཞི་ནང་ལུ་ད་ཅི་ཞུ་མི་འདི་ལ་ལུ་འདི་རུ་ག་ར་ཐོན་ཁུངས་འདི་ཚུ་ཐོན་ཚར། དེ་ལས་བཟོ་ཚུགས་ཧ་ལམ་མཇུག་བསྡུ་ཚུགས་ཅི་ཡར་སོང་ཟེར། ཏེ་ཨ་ནི་ནང་ལུ་ཏེ་ལ་ལུ་རུ་བཟོ་གྲྭ་འཕྲུལ་ཁང་འདི་ཚུ་ཡང་རུང་འགོ་བཙུགས་ཏེ་འདུག་ལགས། འགོ་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ལ་ལུ་ནང་ལུ་རུང་སྟབས་མ་བདེཝ་ཅིག་ཏེ་ང་བཅས་ག་ཅི་ལོག་ཤུལ་ལོག་ཤུལ་དགོ་མས་པ་ཟེར་བ་ཅིན་བཟོ་གྲྭ་འཕྲུལ་ཁང་བཙུགས་ནི་གི་ས་གོ་ཡོད་དེ་འབད་རུང་ར་བཙུགས་ནི་གི་གནས་སྐབས་ཡོད་དེ་འབད་རུང་ར་ཏེ་རུང་མ་དངུལ་ཏེ་ཐོབ་མ་ཚུགས་པའི་གི་དཀའ་ངལ་ཨིན་མས་ཟེར་ཞུ་ནི། ལགས་ལགས། ད་ཅི་འདི་ང་བཅས་ར་གི་རྒྱལ་ཁབ་ནང་ལུ་བཟོ་གྲྭ་གི་ལོ་རྒྱུས་སླབ་འབདཝ་ད་ལུ་ང་བཅས་ར་བཟོ་གྲྭ་འཕྲུལ་ཁང་ཅིག་ནང་ན་ལུ་སྦོམ་སྦེ་འབད་རུང་ཆེ་བ་འབད་རུང་ཆུང་བ་འབད་རུང་དེ་ཚུ་གུ་གནམ་མེད་ས་མེད་ཤུགས་རྐྱབ་ཚུགས་པ་ཅིན་རྒྱལ་ཁབ་ཀྱི་འོང་འབབ་ཏེ་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་ལེ་ཤ་བཟོ་ཚུགས་པའི་གི་འོས་འབབ་འདུག་ཟེར། ལོགས་ཅིག་ཁ་ལས་ཡར་ཡར་སྦེ་མེན་པར་མར་མར་འགྱོ་དོ་བཟུམ་མའི་གི་ཚོར་སྣང་ཅིག་ག་ཅི་ལས་བརྟེན་ཏེ་གིས་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་རྩིས་ཆད་འདི་ལོ་གཅིག་བ་ལོ་གཅིག་ཡར་སེང་འགྱོཝ་ཨིན་པས་ཟེར། 2021ནང་ལུ་ཐེར་འབུམ་18ལྷགཔ་ཅིག་རྩིས་ཆད་ཐོནམ་ཨིན་པས་ཟེར། ད་རེས་ན་ཧིང་2022དབྱིན་ཟླ་དགུ་པའི་གི་ནང་འཁོད་ནང་ལུ་ར་རྩིས་ཆད་འདི་ཡོདཔ་ཅིག་ཐེར་འབུམ་48ལྷགཔ་ཅིག་གུ་འཛེགས་འགྱོཝ་འབདཝ་ད་ལུ་ནང་འདྲེན་དང་ཕྱིར་ཚོང་གི་བར་ན་ཡང་ཁྱད་པར་ཅིག་སྦོམ་སྦེ་ར་ཐོནམ་འདྲས་ཟེར། ཡང་ཅིན་ལོགས་ཅིག་ཁ་ལས་ང་བཅས་ར་ཕྱིར་ཚོང་འབདཝ་ད་ཚོང་འབྲེལ་གྱི་ཚོང་ལམ་དང་ཚོང་འབྲེལ་འཐབ་ནི་གི་ལམ་ལུགས་དང་སྲིད་བྱུས་འདི་ཚུ་སྟབས་བདེ་ཏོག་ཏོ་མེད་པའི་གི་ལོ་རྒྱུས་ཡང་ནཱ་ཏེ་ཐོན་ཡི་ཟེར། ཨ་ནི་འབདཝ་ད་ད་རེས་ཚོང་འབྲེལ་ལེགས་ཤོམ་འཐབ་ནི་ཕྱིར་ཚོང་གི་གནས་སྟངས་སྟབས་བདེ་ཏོག་ཏོ་བཟོ་ནི་ནང་འདྲེན་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། ཨ་ནི་གི་སྐོར་ལས་ཞུ་དོ་ཅིག་འབད་བ་ཅིན་ང་ར་ཨ་ཙི་ཅིག་བལྟ་ཡི་ཟེར་ཞུ་ནི་ལགས། ད་སྔོན་མ་གི་ད་དོན་གནས་ཚུལ་འདི་ཚུ་ག་དེ་སྦེ་འདུག་ག་ཟེར་འབདཝ་ད་ལུ་ད་སྔོན་མ་དང་ཕྱདཔ་ད་ལུ་ལོ་རེ་ཆ་ལུ་ང་བཅས་ཀྱི་ཊེ་རེཌ་ཌེ་ཕི་སིཊ་ཟེར་སྨོ་ལགས། ད་ཨ་ནི་འདི་ཏེ་མང་ཤོས་མང་ཤོས་ཅིག་ཡར་ཡར་འགྱོ་སྟེ་གི་འདུག་ཟེར། ཏེ་ལེགས་ཤོམ་སྦེ་བལྟ་སྦེ་ཏེ་མ་པ་ལས་ར་ཏེ་ང་བཅས་ཀྱི་ཕྱིར་ཚོང་འབད་ནི་འདི་མ་པ་ལས་ར་ང་བཅས་ནེ་ཅིག་ར་ཡར་དྲག་བཏང་མ་ཚུགསཔ་འདྲས་ཟེར་མནོ་སྦེ་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་ཕྱིར་ཚོང་འདི་ལེགས་ཤོམ་སྦེ་འགྱོ་སྟེ་ར་འདུག་ཟེར་ཞུ་ནི་ལགས། ང་བཅས་ཀྱི་ཏེ་ཕྱིར་ཚོང་འདི་ཡར་འགྱོ་སྟེ་གི་འདུག། དེ་འབདཝ་ད་ལུ་ཨ་ནི་ཁྱད་པར་འབྱུང་དགོ་མི་འདི་ནང་འདྲེན་འདི་མངམ་འབད་ནུག་ཟེར་ཕྱིར་ཚོང་བ་འདི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་ང་བཅས་ཀྱི་འཆར་གཞི་13པའི་གི་ནང་ལུ་ཏེ་ང་བཅས་ཟིན་བྲིས་བཏབ་སྟེ་གི་ཡོད་མི་འདི་ནང་ཐབས་ལམ་ཅིག་འདི་ཏེ་ང་བཅས་ནང་འཁོད་ནང་གི་ཡོད་མི་ད་ཅི་ཞུ་མི་འདི་ཚུ་ག་ར་ཕི་ནང་ལུ་དགབ་ཚུགས་ལགས། ཐབས་ཤེས་འདི་ཚུ་ཏེ་ང་བཅས་ནང་འཁོད་ནང་ལས་ཐོན་ཁུངས་ཏེ་ག་ཅི་བཟོ་ཚུགས་པས་ག་ཏེ་ཨ་ནི་འདི་ཚུ་འདི་ཡར་དྲག་བཏང་ནི་བཏང་ཐབས་ཀྱི་དོན་ལས་ལགས། ཏེ་མངམ་སྦེ་ང་བཅས་ཀྱིས་བཏང་ཚུགས་པ་ཅིན་ཏེ་མངམ་སྦེ་བཙོང་ཚུགས་པས་ཟེར་ཞུ་ནི་ལགས་ཕྱིར་ཚོང་། དེ་ལས་ཅིག་འདི་ནང་འདྲེན་འདི་ནང་འདྲེན་མངམ་འགྱོ་མི་འདི་ད་ང་བཅས་མི་སེར་ཆ་ཁྱབ་ཨིན་རུང་ར་ད་རེས་ནངས་པ་ལེ་ཤ་ཅིག་ར་རོགས་ཕྱི་རྒྱལ་ཁབ་ཀྱི་རོགས་ཟས་སྣ་རེ་འབད་དེ་འབད་རུང་ར་ག་ཅི་ལོ་ཟས་བཅུད་ལུ་འབད་རུང་དེ་འབད་རུང་ར་གོ་ལ་བཀབ་གོ་ལ་ཨིན་རུང་ར་ལེ་ཤ་ཅིག་ར་རོགས་ཡོངས་འབྲེལ་གྱི་ཧོངས་ཏོ་ལས་ལེ་ཤ་ར་ཅིག་ར་ཨ་ནི་གོ་སྐབས་ཐོབ་པས་ལགས་ཉོ་ནི་གི། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་ད་རོགས་མི་སེར་ཧོངས་ཏོ་ལས་འབད་བ་ཅིན་ཏེ་རོགས་ཉོ་དགོ་པས་རོགས་སྤྲོ་བ་ཡོད་པས་འབད་བ་ཅིན་ཏེ་ག་གིས་བཀག་སྟེ་བཀག་མི་ཚུགས་པས་ལགས། རོགས་ཅ་ལ་འདི་ཚུ་འདྲ་མི་འདྲ་ཐོན་སྦེ་འབདཝ་ད་ལུ་ཏེ་ཨ་ནི་གིས་ཡང་ཏེ་ཡར་སོང་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ནཱ་ལས་ཕར་ད་ག་ར་ར་མི་སེར་དང་གཞུང་དང་འདི་ཚུ་ག་ར་ལགཔ་མཐུད་དེ་གིས་ར་ཕྱག་ལཱ་གནང་དགོཔ་འདི་འདུག་པ་ལགས། ད་ཨ་ནི་འདི་ལགས། ལགས་ལགས། ད་རྩིས་ཆད་ཀྱི་ཐད་ཁར་ཡོདཔ་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། 2021ནང་ལུ་ཐེར་འབུམ་18དེ་ཅིག་ཡོད་ས་ལས་2022དབྱིན་ཟླ་དགུ་པའི་གི་ནང་འཁོད་ལུ་ཐེར་འབུམ་48དེ་ཅིག་གུ་འཛེགས་འགྱོཝ་འབདཝ་ད་ལུ་ལོགས་ཅིག་ཁ་ལས་ནང་འཁོད་ཐོན་སྐྱེད་ཡོངས་འབོར་གུ་དམིགས་གཏད་ཅིག་གཞུང་གིས་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཡུ་ཨེསི་ཌི་གུ་སྦེ་རྐྱབ་པ་ཅིན་ནང་འཁོད་ཐོན་སྐྱེད་ཡོངས་འབོར་འདི་ལོ་གཅིག་ནང་ལུ་ཐེར་འབུམ་གཉིས་དང་ཚག་ལྔ་དེ་ཅིག་ཨིན་པས་ཟེར་ལགས། སྤྱི་ལོ་2029གི་ནང་འཁོད་ཨིན་པ་ཅིན་ཐེར་འབུམ་ལྔ་དེ་ཅིག་གུ་ཚོད་བསྲེ་བཀལཝ་ཨིན་པས་ཟེར་ལགས། ཡུ་ཨེསི་ཌི་གུ། ཨ་ནི་འབདཝ་ད་ རྩིས་ཆད་འདི་བལྟ་བ་ཅིན་ལོ་གཅིག་བ་ལོ་གཅིག་ཡར་སེང་། ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་འདི་འབད་བ་ཅིན་ཧེ་མ་བ་ཕྱདཔ་ད་ལོག་ལྟབ་གསུམ་ལྟབ་རྐྱབ་སྟེ་གིས་སྦེ་དམིགས་གཏད་ཡར་བསྐྱེད་འབད་མི་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར། འདི་ཚུ་ལོག་ཤུལ་ལས་འདི་མནོ་བསམ་ར་བཏང་མ་ཚུགས་པའི་གི་ཚོར་སྣང་ཅིག་ང་ར་གིས་འདི་དེ་སྦེ་བྱུངམ་མས་ཟེར། ནཱ་གིས་ཐུགས་འཆར་ཅིག་ག་ཅི་གསུང་ནི་ཡོད་ག། ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ང་བཅས་ཀྱིས་ད་ཅི་ཨ་ནི་ཐབས་ལམ་དང་ཨ་ནི་འདི་ཚུ་ག་ཅི་ར་འདྲི་དོ་ག་ཞུ་མི་འདི་ག་ར་ང་བཅས་ཀྱི་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་ནང་ལུ་ཕན་ཐོགས་ནི་གི་ར་ཨིན་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་གིས་ཡང་གསུངས་ཏེ་ཏེ་སྒེར་སྡེ་གི་ད་ལྟོ་ཚུན་ཚོད་འདི་ནང་ལུ་ཐོན་སྐྱེད་ག་ཅི་ལོ་ལྷན་ཐབས་འདི་བརྒྱ་ཆ་ལས་འབད་བ་ཅིན་40་ཨིན་མས། ཏེ་ནཱ་ལས་ཕར་ད་60་གུ་བཀལ་ནི་ཨིན་ཟེར་དམིགས་གཏད་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་མང་ཆེ་ཤོས་ཅིག་ད་གཞུང་གི་ལས་འགུལ་ལས་བརྟེན་ཏེ་གིས་ཏེ་ང་བཅས་ཀྱི་དཔལ་འབྱོར་གོང་འཕེལ་དང་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་འདི་འདི་གིས་འབད་འབད་འགྱུར་ཨ་ནི་སྦེ་ཨ་ནི་གུ་བརྟེན་ཏེ་གིས་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་འདི་ད་འགྱུར་བ་འདི་ག་ཅི་ཨིན་སྨོ་ཟེར་བ་ཅིན་མང་ཆེ་ཤོས་ཅིག་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་དང་ཞབས་ཏོག་གི་ཧོངས་ལས་རྒྱབ་སྐྱོར་འབད་རུང་སྒེར་སྡེ་གི་ཧོངས་ལས་ཏེ་མངམ་འབད་རུང་ལྷན་ཐབས་འདི་བྱུང་ཚུགས་པ་ཅིན་ཏེ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ལུ་ཏེ་ཕན་ཐོགས་ཟེར་ཞུ་ནི་ལགས། ཏེ་ལེ་ཤ་འདུག་པ་རོ། ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་ག་དེ་སྦེ་རྩིས་རྐྱབ་ཨིན་ན་རུང་མ་འདྲཝ་ཅིག་ར་འདུག་ལགས། ལགས། ཏེ་དཔེར་ན་འབད་བ་ཅིན་ཏེ་ང་བཅས་ཀྱི་དངུལ་ཀྲམ་གཅིག་ང་བཅས་ནཱ་བཙུགས་པ་ཅིན་དངུལ་ཀྲམ་གཅིག་སྦེ་ཐོན་ནི་གི་མེན་པས་ལགས། ལགས། ཏེ་གཉིས་གསུམ་དེ་ཅིག་ཐོན་ནི་གི་འདུག་ལགས། ཨ་ནི་བཟུམ་འདི་ག་དེ་སྦེ་རྩིས་རྐྱབ་ཨིན་ན་རུང་ཁྱད་ཆོས་ཀྱི་རྐྱངམ་ཅིག་ཤེས་པས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱི་ཧོངས་ལས་ཏེ་དམིགས་གཏད་འདི་ག་བཟུམ་ཅིག་གི་བསྐྱེད་དོ་ག། ད་ཏེ་ཨ་ནི་གི་ལྷོད་ནི་གི་དོན་ལས་ཏེ་གཅིག་འདི་ད་ཅི་ཞུ་དོ་བཟུམ་སྦེ་ཕྱིའི་མ་དངུལ་ནང་གི་ཨ་ནི་ནང་གཞི་བཙུགས་འབད་ནི་གི་ཏེ་རྟེན་འབྲེལ་ཅིག་འབད་བ་ཅིན་ཏེ་བཟོ་གྲྭ་འཕྲུལ་ཁང་གཞི་བཙུགས་འབད་དེ་འབད་དེ་འབད་རུང་ཏི་རུ་གི་དང་པ་ཅིག་ཁར་ལུ་མ་དངུལ་གྱི་དཀའ་ངལ་མི་ཐོན་ནི་མས། དེ་ལས་ཏེ་ཨ་ནི་འོང་མི་སྐབས་དེ་ལས་ཏེ་གཞི་བཙུགས་ནི་གི་ཅིག་འདི་ཅིག་མངམ་དེ་ལས་ཨ་ནི་གི་ཐོན་ཁུངས་ཀྱིས་འབད་འབད་དེ་ལས་ང་བཅས་ཕྱིར་ཚོང་རྐྱབ་དེ་ལས་ཏེ་མངམ་ཏེ་ང་བཅས་ཀྱི་ནང་འོང་འབབ་འདི་ཚུ་བཟོ་སྦེ་ཏེ་ཨ་ནི་དང་བསྟུན་བསྟུན་པའི་གི་དེ་ལས་བཟོ་གྲྭ་འཕྲུལ་ཁང་དང་ཨ་ནི་ཚུ་མངམ་ཡོད་པ་ཅིན་ཏེ་ང་བཅས་ལཱ་གཡོག་གི་གོ་སྐབས་འདི་ཚུ་ག་ར་བཟོ་ཚུགས་པས་འབད་བ་ཅིན་འདི་ཚུ་ག་ར་ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ཨ་ནི་སྦེ་རྩིས་རྐྱབ་ཀྱི་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་འདི་ནང་མཇུག་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ལྷན་ཁག་ཅིག་གི་དྲུང་ཆེན་འབདཝ་ད་གཞུང་གི་ལྷན་ཁག་ཅིག་གི་དབུ་ཁྲིདཔ་ཨིན་སྨོ་ལགས། ཨ་ནི་འབདཝ་ད་གཙུག་སྡེ་ལེ་ཤ་ཅིག་ལྷན་ཁག་ཅིག་གི་འོག་ལུ་འོངམ་ད་ང་བཅས་ར་གི་རྒྱལ་ཁབ་འདི་ལོགས་ཅིག་ཁ་ལས་ཁྲིམས་ཀྱི་རིང་ལུགས་ལུ་གནས་པའི་རྒྱལ་ཁབ་ཨིན་ཟེར་ཁ་ལས་དེ་སྦེ་ར་སླབ་ཨིན། ཁྲིམས་ལས་བཅོས་སོ་རུང་ཁྲིམས་ཀྱི་དགོངས་དོན་གཅིག་བ་གཅིག་བཟང་སྦེ་ཡོད་ཟེར། ཨིནམ་ད་ལུ་ང་བཅས་ར་གི་མི་སྡེ་མི་མང་གི་ཞབས་ཏོག་ཕུལ་ས་ལྷོདཔ་ད་ལུ་ཁྲིམས་དང་སྲིད་བྱུས་འདི་ཚུ་ལག་ལེན་གཅིག་མཚུངས་མ་འཐབ་པའི་གི་ཉོགས་བཤད། དེ་ལས་ཁྲིམས་འདི་ཚུ་ཡོད་ག་མེད་ག་གི་ལྟ་རྟོག་ཡང་ལེགས་ཤོམ་སྦེ་མེད་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ང་བཅས་གཞི་བསྒྱུར་དང་ལེགས་བཅོས་འབད་བའི་གི་ནམ་དུས་དང་བསྟུནམ་ད་ལུ་ད་ད་ལས་ཕར་ག་དེ་སྦེ་གཟིགསཔ་མས་ཟེར་ལགས། ཁྲིམས་དང་སྲིད་བྱུས་གུ་དབྱུག་པ་བཤེད་དེ་གི་སྦེ་ར་ཕྱག་ལཱ་གནང་ནི་སྨོ། ཡང་ཅིན་ཁྲིམས་དང་སྲིད་བྱུས་འདི་སྣང་མེད་བཅུག་པའི་ཤུལ་གནས་སྟངས་དང་བསྟུན་ཏེ་བསྟུན་བསྟུན་ཕྱག་ལཱ་གནང་དགོཔ་ནི་གདམ་ཁ་ཅིག་ག་ཅི་མཛད་ནི་སྨོ་ཟེར་ལགས། ཁྲིམས་དང་སྲིད་བྱུས་གུ་བརྩམ་པའི་སྐབས་འདི་ལུ་དམིགས་པ་འདི་ལེགས་ཤོམ་སྦེ་ར་བསྐྱེད་དེ་གི་བརྩམ་དོ་ཟེར་ཞུ་ནི་ལགས། ཏེ་ལག་ལེན་འཐབ་པའི་གི་སྐབས་འདི་ལུ་ཡང་ཁྲིག་ཁྲི་སྐབས་སྟབས་བདེ་བ་བྱུངམ་མས་ལགས། སྟབས་མ་བདེ་བ་བྱུངམ་མས་སྨོ་ལགས། ཏེ་ཨ་ནི་འབད་བའི་སྐབས་འདི་ལུ་ཏེ་ང་ར་ཧོངས་ལས་འབད་བ་ཅིན་ཏེ་ལྷན་ཁག་ཅིག་གི་དྲུང་ཆེན་སྦེ་དེ་ལས་ང་བཅས་ཀྱི་ཁྲིམས་ལུགས་འདི་སྲུང་དགོ་ཟེར་ཞུ་ནི་ལགས། བར་ཆད་འབད་དགོ་ཟེར། ཏེ་ཨ་ནི་བ་ལྷག་སྟེ་གི་ད་ཁྲིམས་ཀྱི་ད་ལྟོ་ང་བཅས་ཨ་ནི་སྦེ་གནས་སྟངས་ལྟ་སྦེ་འབདཝ་ད་ལུ་ཨ་ནི་བཟུམ་ཅིག་འགྱོཝ་མས་པ་ལགས། ཏེ་ཁྲིམས་འདི་ཧེ་མ་བརྩམས་བཞག། དེ་ལས་མི་སེར་འདི་ཚུ་ཏེ་ལ་ལུ་གིས་རོགས་བརྟག་དཔྱད་མ་འབད་བའི་འབད་བའི་སྒང་ལས་ཏེ་ཁྲིམས་བསྒྱུར་བཅོས་རྐྱབ་དགོ་པས་ཟེར། ཏེ་ང་ར་ཧོངས་ལས་འབད་བ་ཅིན་ཏེ་ཁྲིམས་འདི་བརྩམ་པའི་སྐབས་འདི་ལུ་ལེགས་ཤོམ་སྦེ་མནོ་བསམ་བཏང་སྦེ་ཁྲིམས་ཀྱི་དམིགས་པ་བརྩམ་དགོ་པའི་དམིགས་པ་ག་ཅི་ཨིན་ན། དེ་ལས་ཁྲིམས་བརྩམས་ཞིནམ་ལས་ཨ་ནི་གི་གྲུབ་འབྲས་ཐོན་མས་ག་མི་ཐོན་མས་ག་ཟེར་བལྟ་སྦེ་ཏེ་གཟིགས་སྦེ་ཏེ་མཛད་དགོཔ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ལེགས་ཤོམ་སྦེ་ཐུགས་བཞེད་གནང་། དེ་ལས་ཨ་ནི་གི་དམིགས་པ་ཧིང་སངས་ས་བཟོ་ཚར་ཞིནམ་ལས་ཁྲིམས་བཟོ་ཞིནམ་ལས་མི་སེར་ག་ཨིན་རུང་ར་བརྟག་དཔྱད་འབད་དགོ་ཟེར་ཞུ་ནི་ལགས། ལགས། ཏེ་ད་རང་ལུ་མ་བཏུབ་པར་ཏེ་ཁྲིམས་ཏེ་བསྒྱུར་བཅོས་རྐྱབ་དགོ་ཟེར་དོ་འདི་ཨ་ཙི་ཅིག་ ཏེ་གནམ་ཟེར་མི་ཅིག་ང་བཅས་ཀྱིས་དྲན་ཏེ་འགྱོ་ནི་སྨོ་ཟེར་ང་རའི་ཧོངས་ལས་རང་རྐྱང་གི་བསམ་འཆར་ཨ་ནེ་སྦེ་ཨིན་ལགས། ལགས་ལགས། ང་རའི་ཁ་ཐུག་ལས་འབད་རུང་དམིགས་བསལ་གྱི་དྲི་བ་སྦེ་ཞུ་ཞུཝ་ཨིན་ལགས། ནཱ་གིས་འབད་རུང་སྤྱིར་བཏང་གི་བསམ་འཆར་མེན་པར་དམིགས་བསལ་གྱི་དྲུང་ཆེན་ཁྱོད་ར་གི་བསམ་འཆར་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་གཞི་བསྒྱུར་དང་འབྲེལ་ཏེ་གིས་སྦེ་ལྷན་ཁག་གི་ངོ་སྤྲོད་དེ་ལས་ལྷན་ཁག་གི་འོག་ལུ་ལས་ཁུངས་འདི་ཚུ་གི་ཆ་རྐྱེན་དང་སྟབས་བདེཝ་དང་མ་བདེཝ་ལོ་རྒྱུས་འདི་ཚུ་གསལ་ཏོག་ཏོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ལོག་ཤུལ་ལས་ཀྱི་ལས་རིམ་ཕུལཝ་ད་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་འོང་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གཤམ་འཁོད་ས་གནས་ཁག་གི་གློག་ཐག་དང་གློག་མེའི་འཕྲུལ་ཁང་ཚུ་རྒྱུན་སྐྱོང་གི་ལཱ་འབད་ནི་ཟེར་མས། དེ་འབདཝ་ལས་སྤྱི་ཟླ་ལྔ་པའི་གི་སྤྱི་ཚེས་19གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6:30ཚུན་བདེ་ཆེན་ཕུག་དང་ལྕང་ཐང་སྒང་བོད་ཁ་ནང་རྟ་མགོ་ལྕགས་རི་དེ་ལས་བར་གཞུང་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་བ་བི་སའི་སློབ་གྲྭའི་ས་གོ་དང་གསར་སྦས་ཐང་དེ་ལས་IMS ས་གོ་དང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་སིགས་སེནསི་དེ་ལས་རྟ་ལ་ཁ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་བརྒྱ་འཁོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་བར་ན་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་གོ་ལྡོག་འདྲ་མི་འབྱུང་ནི་གི་དོན་ལུ་ཉེ་འདབས་ཀྱི་རྫོང་ཁག་ཚུ་ལས་རང་སོའི་སོ་ནམ་ཐོན་སྐྱེད་བཙོང་པར་འོང་མི་ཚུ་གིས་གོང་འཁོད་ས་གོ་ནང་ལུ་རང་གི་སྣུམ་འཁོར་བཀག་བཞག་སྟེ་ཚོང་བཙོང་ནི་ལས་འཛེམ་གནང་ཟེར་ཨིན་མས། ཏེ་ལས་ཁུངས་ཀྱིས་འབྲེལ་ཡོད་སོ་ནམ་པ་ཚུ་ལུ་གསལ་བསྒྲགས་འབད་མི་ནང་རང་སོའི་སོ་ནམ་ཐོན་སྐྱེད་ཚོང་སྒྱུར་འཐབ་ནི་གི་དོན་ལུ་ཀ་ཇ་ཁྲོམ་ནང་ལུ་ཚོང་བཙོང་སའི་ས་གོ་12དང་སོ་ནམ་བརྒྱ་འཁོར་ཚོང་ཁྲོམ་གྱི་སྒྲིང་ཁྱིམ་གྱི་འོག་ཐོག་ལུ་ས་གོ་77སྟོངམ་ཡོད་ཟེར་ཨིནམ་ལས་ག་ར་གིས་དེ་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སོ་ནམ་བརྒྱ་འཁོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཀླད་ཀོར་2337465དང་1787635གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་ལས་ཁུངས་ཀྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་དེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་ལྔ་པའི་སྤྱི་ཚེས་19ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཁྱད་ཚད་དང་ཞུ་ཡིག་འབྲི་ཤོག་དེ་ལས་ཁ་ཚིག་གན་ཡིག་ཚུ་གི་དོན་ལུ་ང་བཅས་རའི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་ tdawah@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁ་ཚིག་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་གི་ཕྱི་རུ་ཆུ་ཚོད་5་གི་ནང་འཁོད་ http://ims.iub.edu.bt ནང་ལུ་གཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་ 336523་དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo presides over a special three-day Moenlam Chenmo in Lhuentse. Bullying and discrimination highly prevalent in higher education institutes, finds a study. And High Court reverses Thimphu District Court's judgment, hands Anim Damche 9-year prison term for misappropriation of Buddha Dordenma project fund. His Holiness the Je Khenpo is presiding over a special three-day Moenlam Chenmo at Autsho in Lhuentse from today. More than 3,000 monks and about 8,000 devotees are attending the prayer ceremony. The Moenlam Chenmo will end on Friday. Prevalence of bullying and discrimination among students in the higher education institutes is high in the country. This is according to a study by a group of academicians. The study revealed that about 36% of college students reported experiencing some form of bullying, and the number stands at about 47% when it comes to discrimination. These findings were presented during the second National Conference on Higher Education held in Samtse recently. Doctor Kezang Sherab, an associate professor with the Paro College of Education, shared the report's findings. The study, conducted in 2016 and 2023, looked at assessing the extent of these issues across 15 higher education institutions in Bhutan. This is the second survey that we are running. The first one was done in 2016, and after about six plus years, we just wanted to see the current status of bullying and discrimination experiences of our college students. So we have covered 15 colleges, and about 1,652 students have given us the response. There is a slight reduction in the prevalence compared to 2016, but the prevalence rate in our colleges is still high. As per the study, the most common form of bullying include spreading lies about someone, exclusion, and fostering dislike towards individuals. Additionally, the study also revealed other forms of bullying such as physical aggression, locking someone indoors, property destruction, threats, sexual harassment, and racial or color-related name calling. In terms of discrimination, the study showed that participants felt others considered themselves superior and underestimated their intelligence. As recommendation, the study suggests increasing attention and review of policies, guidelines and practices with regard to bullying and discrimination. We are proposing our colleges could even adopt, you know, something like health promoting colleges, where we try and create, you know, try and be more proactive and create a conducive, you know, environment, safe environment for our students, where they, you know, where they come and study and spend their, you know, important part of their life, which will have more impact later in their life. The survey report is part of a broader study exploring various aspects such as drug use, mental health concerns, and sexuality among college students in Bhutan. Over 4,100 participants from the 15 RUB colleges took part in the two studies. This is Pasang Dorji for BBS News, Samtse. To discuss more on the story, we have the researcher who led the study, Doctor Kezang Sherab, Associate Professor with the Paro College of Education, live on Zoom. Thank you for joining in, Doctor. In your opinion, what are the underlying factors contributing to the high prevalence of bullying and discrimination among students in the higher education institutes la? Thank you for having me la. Of course, this is something beyond the scope of current study. We did not really look at the factors that contribute to the prevalence of bullying and discrimination. But from our experiences and the past research, we could easily make out that one of the key factors is, and these children, these students in the higher education institutes, they have experienced this during their school days, and then they bring this to the colleges that they're attending at currently. And one of the other things that is quite prominent is, I think we are saying that this could be very much cultural, because in our society, you know, calling names and, you know, talking bad about other people, we may not consider it, you know, that these are bullying or discrimination. So we could have ignored, we could have, you know, not given enough adequate attention to some of these issues. But now people are getting educated, our students are, they have exposure to many other aspects of their life, and they know that these are forms of bullying or discrimination. So, did the survey identify any specific patterns or trends in terms of which groups of students are more likely to experience bullying or discrimination? If so, what were those findings? Yes, so thank you. So this research is still going on, and the report that we have shared during the higher education conference in Samtse is sort of preliminary analysis that we have conducted. And yes, we have checked if there were any significant differences in terms of gender, that is, between the girls and boys, in terms of year of study, that is, between first year, second year, third year, fourth year students. And the third factor that we looked at was in terms of their accommodation. While gender and accommodation did not show any significant differences, we have found out that there is some differences between students studying in different levels. And to further dig out, get into the depth of this issue, we looked at where the differences lie. And then we found out that there is a main difference between first year and fourth year, and second year and fourth year. And in both cases, the data told us that fourth year students have experienced more bullying and discrimination in their life la. Yes la. So what resources or support systems are available to students who have experienced bullying or discrimination la? Are there counseling services or other interventions in place to assist the affected students? Yeah, I cannot speak for all the higher education institutions, but at least under the colleges under the RUB, we have recently come up with, you know, more rigorous counseling services. We have even established a well-being center where such issues are dealt. So, but we are saying that there could be more we could do in terms of attending to these issues before it gets too serious la. ལགས་སོ། So, in your view ལགས, what are the potential long-term consequences of persistent bullying or discrimination on college students' mental health and well-being? Yes, of course, in our context, nobody has sort of done empirical research on this. But looking at the literature, research works done by people, experts from other countries, it clearly shows that this can have a serious impact, negative impact on these growing children. You know, in the overall mental well-being, for instance, this could lead to depression, anxiety, suicidal ideation, suicidal attempts. So, of course, these are not studied, but data from other countries clearly show that this can have a lifelong impact, not just during their college days ལགས། Yes ལགས. Coming to my last question ལགས. Based on the survey findings, what more can the colleges or other stakeholders do to address the issue of bullying and discrimination effectively ལགས, besides the ones that you mentioned in your interview ལགས, in this story? So, colleges, I think our higher education institutes need to revisit if they have policies and guidelines related to addressing these issues. If they don't have any, it is time now that they come up with some policies and guidelines to, you know, address such issues. And definitely, we need to provide more proactive, you know, focus on this before it gets too late ལགས། ལགས་ལགས། As much as this conversation needs going, I have to put an end to this discussion ལགས. Thank you so much for joining us. That was Doctor Kezang Sherab joining us live from the Paro College of Education ལགས. Moving on, since the introduction of the city bus smart card in Thimphu, the number of card users has increased. According to the city bus office and commuters, this is because it is convenient and efficient. People do not have to carry cash every time, and users have to pay less if they use smart cards compared to cash payment. The card system was introduced in November 2021. Currently, there are almost 18,000 smart card users. The number increased from 11,000 users last year. There are four types of smart cards available, each with a different discount for students, elderly, and persons with disabilities. If a card is lost, the office can be notified and a replacement will be issued within 5 days with the same amount as the previous card. ཨ་ནི་ཀཱརཌ་ལོག་སྟེ་རི་པི་ལེསི་འབདཝ་ད་ལུ་ཨ་ནཱ་ཊཱནསི་ཕར་འབདཝ་ཟེར་ཞུ། She said that upon boarding, 5 ngultrum is deducted from the card and 1 ngultrum at every subsequent stop. If a person travels from the town to Babesa, the person has to pay around 24 ngultrum, which will be deducted from the card. Whereas if one opts for cash payment, the person has to pay 10 ngultrum upon boarding and 1 ngultrum at every stop, which means the person has to pay about 30 ngultrum to reach Babesa from the town. According to commuters, using a card is not only convenient but also helps in reducing the use of paper tickets. ཏི་རུ་30ཕོག་ས་གི་ས་གོ་ནང་ལུ་30འབག་མ་འོང་པར་སྟོང་ལོར་སྦེ་སྤྲོད་མི་འོང་མས་པ། There are people who gives us huge amount of money for just 30 ngultrum charged as bus fare. It takes time to give the change, inconveniencing other passengers. The smart card is convenient and efficient for both the commuters and the drivers. དུས་ཡུན་སྐར་མ་30དེ་ཅིག་གི་ནང་འཁོད་ནང་ཡར་ལྷོད་ནི། ང་བཅས་ར་ཤེས་མ་ཤེས་ལགས་ཨ་ནི། I did not know about the card system, but someone told me about it and I obtained one today. It is convenient to use this card as we do not have to carry cash at all times. ཁག་ཆེ་ཡོད་རྒྱུ་ད་ཀེཤ་མེད་རུང་བཏུབ་པས་ལགས། According to the city bus office, the card does not have an expiry date for the amount recharged. However, to use the card, a minimum amount of 50 ngultrum is needed, or else the card cannot be scanned. The cards can be recharged from 12 outlets across Thimphu city. Deki Lhazom, BBS News. Lakes are crucial to local ecosystems, providing wildlife habitat and enhancing biodiversity in the area. It is also a recreational spot for villagers. In Pema Gatshel, the people of Norbugang village are revitalizing Chongmashing Lake to replenish water sources and alleviate water scarcity. This is Norbugang village in Norbugang Gewog. The dried up Chongmashing Lake is located above the village. Villagers say the lake has been dried for a few centuries. Monks conducted a smoke offering to appease the local deities in Serkhim. Following that, villagers began removing bushes and digging the loose topsoil in the dried lake area. The locals are aware of the vital role the lake plays in recharging water sources, motivating the decision to undertake this revival effort. We are hoping to revive the water source, and we are also hoping to revive the lake like how it used to be in the past. This lake is located on the border of Norbugang village and the Royal Manas National Park. We have an acute water shortage in the village, so if this lake is revived successfully, it will benefit us with a better water source. In winter, we struggle with water shortage for almost 4 months. Lakes serve as natural reservoirs, storing water during rainy season and releasing it gradually in dry seasons. This steady water supply year-round is what the people of Norbugang village aspire to achieve. The people of Ningshing Borong are happy as they have benefited after reviving a lake in their village. So we are also hoping the same will happen in our village. People are hoping we will not have water shortage. This lake will not only benefit the people but will also serve as a watering hole for wild animals. Even when the lake was almost dry, most animals come here and drink water. If the lake is restored, it will benefit the entire ecosystem. Over 50 villagers joined the forces to revive the lake, with the remaining work scheduled for completion next month. The Royal Manas National Park funded Chongmashing Lake revival in Norbugang. For Thinley Dorji in Pema Gatshel, Devika Pradhan for BBS News. Four people from Lokchina Gewog in Chhukha were fined a total of 850,000 ngultrum for illegally slaughtering cattle and pigs and transporting the meat. The Bhutan Food and Drug Authority, BFDA, with the help of the police, was able to intercept the suspects at the Bumpagang checkpoint between the Chhukha and Gedu after a tip-off in the early hours of Sunday morning. About 1,200 kilograms of beef and pork were being taken to Thimphu. According to the BFDA, slaughtering animals outside designated slaughterhouses is illegal. The country currently has only one slaughterhouse in Tsirang. Furthermore, officials said there is an outbreak of lumpy skin disease and African swine fever in the country and that there is an executive order restricting the movement of meat until further notice. Meanwhile, the four who were apprehended said they were not aware of such rules and regulations. The High Court has overturned the Thimphu District Court's judgment regarding Damcho Choden or Anim Damcho's Buddha Dordenma project case. The judgment was passed yesterday. The High Court sentenced Anim Damcho to 9 years in prison for misappropriation of the project fund and possession of unexplained wealth. Earlier this year, the Thimphu District Court acquitted Anim Damcho of the charges. Dissatisfied with the Thimphu District Court's judgment, the Office of the Attorney General appealed to the High Court in January this year. According to the judgment, the High Court determined that the Buddha Dordenma project, though initiated by Lam Tshering Wangdi, is not a private venture but a government project. The judgment states that the state provided basic infrastructure like road, electricity and water, and waived off tax for visits by the project's foreign sponsors to Bhutan. According to the judgment, Anim Damcho, despite voluntarily serving as the project manager without any remuneration, was found possessing unexplained wealth such as land, houses, vehicles, and businesses. The judgment further states that she was not able to provide evidence for the unexplained wealth. The High Court ordered property seized by the Anti-Corruption Commission from Anim Damcho to be auctioned and the proceeds to be deposited into the Buddha Dordenma project's account. The High Court sentenced her to 1 year in prison for possessing unexplained wealth. Further, the court found Anim Damcho guilty of misappropriating more than 57 million ngultrum from the project fund. Besides sentencing her to 8 years in prison for misappropriating the project fund, the court ordered Anim Damcho to restitute the amount to the project's account within a year. According to the judgment, the court directed the government and the central monastic body to complete the construction of the Buddha Dordenma project. Meanwhile, another case of Anim Damcho concerning tax evasion is with the Supreme Court. Kinzang Lhaden, BBS News. Remember the bubbly Indian singer who sang last year's phenomenon Toda Tsem in Dzongkha? She was in the country recently and released yet another Dzongkha song, a duet with Bhutanese singer Tshering Dorji on Monday. Through the song titled Gaume Gaume, released at the Indian Embassy, Sucheta Satish and fellow artists from Bhutan hope to strengthen the ties between Bhutan and India further. The duet, a love song, is about 4 minutes long. According to Sucheta Satish, although the lyrics may not be related to the bilateral relationship between Bhutan and India, it is released as a testimony of the friendship between the two nations. The song is actually, it's a cultural collaboration between artists from India and Bhutan. India and Bhutan have always had strong relations, and we're very glad that through our songs, through this Indo-Bhutanese collaboration, we're able to strengthen the ties even more. It's only because of this song that we've been able to, of these songs that we've been able to visit Bhutan and interact with the people of Bhutan, and actually even in that way strengthen Indo-Bhutanese connection. ང་བཅས་ར་ནཱ་གི So far, I've been singing with Bhutanese singers only. I'm glad to receive the opportunity to sing with a Guinness World Record holder this time. They are a lot better than us. If we take 20 to 30 minutes to record one stanza of song, they are able to record it in no time. ཁོང་གིས་ད་རུང་ཁོང་ཧེ་མ་ལས་ར་ཞབས་ཁྲ་ལུ་ཨ་ནི་འབད་དོ་འདི་གིས། Other Bhutanese artists involved in the song say the song will not only add to the already friendly relations between the two countries, but also enhance people-to-people contact. ཞབས་ཁྲ་འདི་ནང་ལས་ང་བཅས་ར་མི་གཉིས་ཀྱི Through the song, people of two nations will be able to interact with each other. So I hope the Bhutan-India friendship will keep growing. ཏེ་འབྲེལ་བ་དམ་སེ་འཐབ་འབདཝ་ད་ཏེ་ཁོང་ད་རེས་ནཱ་ལྷོད་དགོ་པའི་ཁོང་ The reason why Suchita and her family came here was because of how well the first song, Toda Tsem, went. Their arrival here not only adds to the Bhutan-India friendship, but we now consider them as a part of our family. དེ་གི་ཐད་ཁར་ལས་འབད་རུང་ང་བཅས་ Similarly, Sucheta shared she was inspired to learn more Bhutanese songs after her first cover of a Dzongkha song, Zuna, went viral on social media. When I learned the songs, it was during my schooling. So I think, first of all, it's all the blessings of God. I think I'm very lucky and blessed to be getting so many opportunities. And also, I think the key factor would be time management. I've realized that time management is very important. So if, you know, if you manage your time wisely and if you prioritize your tasks, you can definitely find time to do a number of activities in a day. Sucheta Satish has two Guinness World Records for singing 120 multilingual songs, including a Dzongkha song in 7 hours and 20 minutes in 2021. She can now sing in 135 languages. And for her, learning new songs and languages doesn't end here. For Karma Wangdi, this is Kipchu for BBS News. Rolpa, Bhutan's first board game, is now out in the market. The game, played with two to four players, is based on the nine domains of gross national happiness, making it an authentic Bhutanese game. The game, dubbed as a GNH game, was developed by a Bhutanese entrepreneur. It is a recreational game which acts as a medium to promote the conversation about GNH and the importance of well-being in life. Players start the game by arranging the nine domains of GNH, namely the living standards, education, health, environment, psychological well-being, community vitality, time use, good governance, and culture in front of them. They then take turns rolling a die and picking a card each. Each card gives an option for a player to earn merits. However, you cannot win if you get an indulgence or abstinence card, which are represented by monkey and elephant cards respectively. The game is won by earning merits for each nine domains. What makes the game really engaging and fun to play is that it is a pretty unique product and it is Bhutanese through and through. Because while we were playing the game, not only is it educational, it's also really fun. And When we talk about how it is a Bhutanese game, there is no such, unlike other games that I have played before, this game does not have one winner and this game does not have losers in this game. The game explores the possibility of using board game mechanics to talk about the fundamentals of JNH development philosophy. It has been developed over 4 years by a game enthusiast called Namdrol, who is now planning to bring it out into the international market as well. Currently, it is sold at the CSI market in Thimphu at around 2000 ngultrum per box. The game shows the challenges of achieving balance in life. This aspect of the game can be incorporated in real life, teaching players that happiness is a balancing act. Tsering Deki for BBS News. A reminder of the headlines. His Holiness the Je Khenpo presides a special three-day Moenlam Chenmo in Lhuentse. Bullying and discrimination highly prevalent in higher education institutes, finds study. And High Court reverses Thimphu District Court's judgment, hands Anim Damchen 9-year prison term for misappropriation of Buddha Dordenma project fund. In weather forecast for the next 3 days, cloudy weather with light rain is expected over the country, with light to moderate rainfall likely over the southern region. Thunderstorms with lightning and gusty wind are likely over isolated places of the country during the same period. And that's all from the newsroom. Stay informed, inspired, and entertained with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. Take care. The Bhutan Cricket announces vacancy for one senior accountant on full-time permanent basis. Interested and qualified candidates can download the employment application form from www.cricketbhutan.org and may apply to Bhutan Cricket Administration and Finance Department, room number 61, George's Building, Thimphu, along with all relevant documents within 30th of May 2023. For more information on eligibility criteria and job responsibilities, please log on to www.cricketbhutan.org. For further details, you may contact Ms. Dechen Tshomo, Senior Administrative Officer, at 17925451 or 02333186 during office hours. The Department of Geology and Mines, Ministry of Energy and Natural Resources notifies all interested bidders that the open public auction for disposal of the properties and structures is scheduled on 1st of June 2023, Thursday at 10 a.m. at DGM Guest House, Khotakpa under Shumar Gewog under Pemagatshel Dzongkhag. All interested bidders are requested to inspect the properties and structures within 2 weeks prior to the auction date, as the auction will be carried out on as-is where-is basis. For more details, contact Mr. Yonten Jamtsho at 17592956, or you may log on to http://www.moenr.gov.bt/ or www.dgm.gov.bt. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. To observe the auspicious fourth month of the Bhutanese calendar, the Bhutan Food and Drug Authority under the Ministry of Health notifies the general public to refrain from slaughtering, selling and buying of meat products within Bhutan from 20th of May till 18th of June 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. The Bhutan Power Corporation in Thimphu notifies all its valued customers that Electricity Services Division in Thimphu will be taking power shutdown for the maintenance of lines and substations for the following places. There will be no power supply at Dechephu, Chandagang, Begana, Tango, Cheri and Barshong on 19th of May 2023 from 9 a.m. to 6:30 p.m. and on 20th of May 2023 from 9 a.m. to 5:30 p.m. there will be no power supply at Babesa High School area, Serbithang, IMS area, RTC, Six Sense Hotel and Talakha. Therefore, all concerned are requested to cooperate during the shutdown. However, every effort shall be made to restore the power supply at the earliest. For further information, please call 1250. They regret for the inconvenience caused. To avoid the severe traffic congestion between CFM and Kaja Throm, the Department of Agriculture, Marketing and Cooperatives requests farmers and vendors from the nearby dzongkhags to avoid using the space between Kaja Throm and CFM to do retail business from their vehicles directly. To facilitate farmers and vendors in marketing their produce, they notifies there are 12 vacant stalls at Kaja Throm and 77 vacant stalls at CFM ground floor, and all are encouraged to utilize the vacant stalls to do retail business. Anyone interested to operate the stalls are requested to contact CFM management at 337465 and 17876335. Anyone not complying to this notification may be subjected to fines and penalties applicable by other competent authorities, and the department will not be able to attend your grievances. The Bhutan Broadcasting Service would like to inform that the application deadline for four TV producers Dzongkha, three radio producers or anchors English, and three radio producers or anchor Lhotshamkha is extended till 19th of May 2023. For eligibility criteria, application form, and detailed terms of reference, you may log on to our website www.bbs.bt. For further information, please contact HR section 02322600 during office hours or email at bbsclhr2023@gmail.com. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great ralis, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger, There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་རུང་ཁྲོམ་ཁར་ཁྱིམ་རྐྱབ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, whatever we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མི་བཏང་ནི་འདི་ལུ་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མིང་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆར་པའི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོངམ་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོདཔ་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་སྒོ་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་མས་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything, the outer, will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་ཡོད་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ་མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་། ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལམ་ཅིག་ར་ཚར་ཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་འདུག་ལགས། ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ་ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་འདི་གིས་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་འདི་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo presides over a special three-day Moenlam Chenmo in Lhuentse. Bullying and discrimination highly prevalent in higher education institutes, finds a study. And High Court reverses Thimphu District Court's judgment, hands Anim Damchi 9-year prison term for misappropriation of Buddha Dordenma project fund. His Holiness the Je Khenpo is presiding over a special three-day Moenlam Chenmo at Autsho in Lhuentse from today. More than 3,000 monks and about 8,000 devotees are attending the prayer ceremony. The Moenlam Chenmo will end on Friday. Prevalence of bullying and discrimination among students in the higher education institutes is high in the country. This is according to a study by a group of academicians. The study revealed that about 36% of college students reported experiencing some form of bullying, and the number stands at about 47% when it comes to discrimination. These findings were presented during the second National Conference on Higher Education held in Samtse recently. Dr. Kezang Sherab, an associate professor with the Paro College of Education, shared the report's findings. The study, conducted in 2016 and 2023, looked at assessing the extent of these issues across 15 higher education institutions in Bhutan. This is the second survey that we are running. The first one was done in 2016, and after about six plus years, we just wanted to see the current status of bullying and discrimination experiences of our college students. So we have covered 15 colleges, and about 1,652 students have given us the response. There is a slight reduction in the prevalence compared to 2016, but the prevalence rate in our colleges is still high. As per the study, the most common form of bullying include spreading lies about someone, exclusion, and fostering dislike towards individuals. Additionally, the study also revealed other forms of bullying such as physical aggression, locking someone indoors, property destruction, threats, sexual harassment, and racial or color-related name calling. In terms of discrimination, the study showed that participants felt others considered themselves superior and underestimated their intelligence. As recommendation, the study suggests increasing attention and review of policies, guidelines, and practices with regard to bullying and discrimination. We are proposing our colleges could even adopt, you know, something like health promoting colleges, where we try and create, you know, try and be more proactive and create conducive, you know, environment, safe environment for our students, where they, you know, where they come and study and spend their, you know, important part of their life, which will have more impact later in their life. The survey report is part of a broader study exploring various aspects such as drug use, mental health concerns, and sexuality among college students in Bhutan. Over 4,100 participants from the 15 RUB colleges took part in the two studies. This is Pasang Dorji for BBS News, Samtse. To discuss more on the story, we have the researcher who led the study, Dr. Kezang Sherab, Associate Professor with the Paro College of Education, live on Zoom. Thank you for joining in, Doctor. In your opinion, what are the underlying factors contributing to the high prevalence of bullying and discrimination among students in the higher education institutes? Thank you for having me. Of course, this is something beyond the scope of current study. We did not really look at the factors that contribute to the prevalence of bullying and discrimination. But from our experiences and the past research, we could easily make out that one of the key factors is, and these children, these students in the higher education institutes, they have experienced this during their school days, and then they bring this to the colleges that they're attending currently. And one of the other things that is quite prominent is, I think we are saying that this could be very much cultural, because in our society, you know, calling names and, you know, talking bad about other people, we may not consider it, you know, that these are bullying or discrimination. So we could have ignored, we could have, you know, not given enough adequate attention to some of these issues. But now people are getting educated, our students are, they have exposure to many other aspects of their life, and they know that these are forms of bullying or discrimination. So, did the survey identify any specific patterns or trends in terms of which groups of students are more likely to experience bullying or discrimination? If so, what were those findings? Yes, so thank you. So this research is still going on, and the report that we have shared during the higher education conference in Samtse is sort of preliminary analysis that we have conducted. And yes, we have checked if there were any significant differences in terms of gender, that is, between the girls and boys, in terms of year of study, that is, between first year, second year, third year, fourth year students. And the third factor that we looked at was in terms of their accommodation. While gender and accommodation did not show any significant differences, we have found out that there is some differences between students studying in different levels. And to further dig out, get into the depth of this issue, we looked at where the differences lie. And then we found out that there is a main difference between first year and fourth year, and second year and fourth year. And in both cases, the data told us that fourth year students have experienced more bullying and discrimination in their life la. Yes la. So what resources or support systems are available to students who have experienced bullying or discrimination la? Are there counseling services or other interventions in place to assist the affected students? Yeah, I cannot speak for all the higher education institutions, but at least under the colleges under the RUB, we have recently come up with, you know, more rigorous counseling services. We have even established a well-being center where such issues are dealt. So, but we are saying that there could be more we could do in terms of attending to these issues before it gets too serious la. Yes la. So, in your view la, what are the potential long-term consequences of persistent bullying or discrimination on college students' mental health and well-being? Yes, of course, in our context, nobody has sort of done empirical research on this. But looking at the literature, research works done by people, experts from other countries, it clearly shows that this can have a serious impact, negative impact on these growing children. You know, in the overall mental well-being, for instance, this could lead to depression, anxiety, suicidal ideation, suicidal attempts. So, of course, these are not studied, but data from other countries clearly show that this can have a lifelong impact, not just during their college days ལགས། Yes ལགས། Coming to my last question ལགས. Based on the survey findings, what more can the colleges or other stakeholders do to address the issue of bullying and discrimination effectively ལགས, besides the ones that you mentioned in your interview ལགས, in this story? So, colleges, I think our higher education institutes need to revisit if they have policies and guidelines related to addressing these issues. If they don't have any, it is time now that they come up with some policies and guidelines to, you know, address such issues. And definitely, we need to provide more proactive, you know, focus on this before it gets too late ལགས། Yes ལགས། As much as this conversation needs going, I have to put an end to this discussion ལགས. Thank you so much for joining us. That was Doctor Kezang Sherab joining us live from the Paro College of Education ལགས. Moving on, since the introduction of the City Bus Smart Card in Thimphu, the number of card users has increased. According to the City Bus office and commuters, this is because it is convenient and efficient. People do not have to carry cash every time, and users have to pay less if they use smart cards compared to cash payment. The card system was introduced in November 2021. Currently, there are almost 18,000 smart card users. The number increased from 11,000 users last year. There are four types of smart cards available, each with a different discount for students, elderly, and persons with disabilities. If a card is lost, the office can be notified and a replacement will be issued within 5 days with the same amount as the previous card. She said that upon boarding, 5 ngultrum is deducted from the card and 1 ngultrum at every subsequent stop. If a person travels from the town to Babesa, the person has to pay around 24 ngultrum, which will be deducted from the card. Whereas if one opts for cash payment, the person has to pay 10 ngultrum upon boarding and 1 ngultrum at every stop, which means the person has to pay about 30 ngultrum to reach Babesa from the town. According to commuters, using a card is not only convenient but also helps in reducing the use of paper tickets. ཏི་རུ་30 ཕོག་ས་གི་ས་གོ་ནང་ལུ་30 འབག་མ་འོང་པར་སྟོང་ལོ་སྦེ་སྤྲོད་མི་འོང་མས་པ། There are people who gives us huge amount of money for just 30 ngultrum charged as bus fare. It takes time to give the change, inconveniencing other passengers. The smart card is convenient and efficient for both the commuters and the drivers. དུས་ཡུན་སྐར་མ་30 དེ་ཅིག་གི་ནང་འཁོད་ནང་ཡར་ལྷོད་ནི། ང་བཅས་ར་ཤེས་མ་ཤེས་ལགས་ཨ་ནི། I did not know about the card system, but someone told me about it and I obtained one today. It is convenient to use this card as we do not have to carry cash at all times. ཁག་ཆེ་ཡོད་རྒྱུ་ད་ཀེཤ་མེད་རུང་བཏུབ་པས་ལགས། According to the City Bus Office, the card does not have an expiry date for the amount recharged. However, to use the card, a minimum amount of 50 ngultrum is needed, or else the card cannot be scanned. The cards can be recharged from 12 outlets across Thimphu city. Deki Lhazom, BBS News. Lakes are crucial to local ecosystems, providing wildlife habitat and enhancing biodiversity in the area. It is also a recreational spot for villagers. In Pema Gatshel, the people of Norbugang village are revitalizing Chongmashing Lake to replenish water sources and alleviate water scarcity. This is Norbugang village in Norbugang Gewog. The dried up Chongmashing Lake is located above the village. Villagers say the lake has been dried for a few centuries. Monks conducted a smoke offering to appease the local deities in Serkhim. Following that, villagers began removing bushes and digging the loose topsoil in the dried lake area. The locals are aware of the vital role the lake plays in recharging water sources, motivating the decision to undertake this revival effort. We are hoping to revive the water source, and we are also hoping to revive the lake like how it used to be in the past. This lake is located on the border of Norbugang village and the Royal Manas National Park. We have an acute water shortage in the village. So if this lake is revived successfully, it will benefit us with a better water source. In winter, we struggle with water shortage for almost 4 months. Lakes serve as natural reservoirs, storing water during rainy season and releasing it gradually in dry seasons. This steady water supply year-round is what the people of Norbugang village aspire to achieve. The people of Ningshing Borong are happy as they have benefited after reviving a lake in their village. So we are also hoping the same will happen in our village. People are hoping we will not have water shortage. This lake will not only benefit the people but will also serve as a watering hole for wild animals. Even when the lake was almost dry, most animals come here and drink water. If the lake is restored, it will benefit the entire ecosystem. Over 50 villagers joined the forces to revive the lake, with the remaining work scheduled for completion next month. The Royal Manas National Park funded Chongmashing Lake revival in Norbugang. For Thinley Dorji in Pema Gatshel, Devika Pradhan for BBS News. Four people from Lokchina Gewog in Chhukha were fined a total of 850,000 ngultrum for illegally slaughtering cattle and pigs and transporting the meat. The Bhutan Food and Drug Authority, BFDA, with the help of the police, was able to intercept the suspects at the Bumpagang checkpoint between the Chhukha and Gedu after a tip-off in the early hours of Sunday morning. About 1,200 kilograms of beef and pork were being taken to Thimphu. According to the BFDA, slaughtering animals outside designated slaughterhouses is illegal. The country currently has only one slaughterhouse in Tsirang. Furthermore, officials said there is an outbreak of lumpy skin disease and African swine fever in the country and that there is an executive order restricting the movement of meat until further notice. Meanwhile, the four who were apprehended said they were not aware of such rules and regulations. The High Court has overturned the Thimphu District Court's judgment regarding Damcho Choden or Anim Damcho's Buddha Dordenma project case. The judgment was passed yesterday. The High Court sentenced Anim Damcho to 9 years in prison for misappropriation of the project fund and possession of unexplained wealth. Earlier this year, the Thimphu District Court acquitted Anim Damcho of the charges. Dissatisfied with the Thimphu District Court's judgment, the Office of the Attorney General appealed to the High Court in January this year. According to the judgment, the High Court determined that the Buddha Dordenma project, though initiated by Lam Tshering Wangdi, is not a private venture but a government project. The judgment states that the state provided basic infrastructure like road, electricity and water, and waived off tax for visits by the project's foreign sponsors to Bhutan. According to the judgment, Anim Damcho, despite voluntarily serving as the project manager without any remuneration, was found possessing unexplained wealth such as land, houses, vehicles, and businesses. The judgment further states that she was not able to provide evidence for the unexplained wealth. The High Court ordered property seized by the Anti-Corruption Commission from Anim Damcho to be auctioned and the proceeds to be deposited into the Buddha Dordenma project's account. The High Court sentenced her to 1 year in prison for possessing unexplained wealth. Further, the court found Anim Damcho guilty of misappropriating more than 57 million ngultrum from the project fund. Besides sentencing her to 8 years in prison for misappropriating the project fund, the court ordered Anim Damcho to restitute the amount to the project's account within a year. According to the judgment, the court directed the government and the central monastic body to complete the construction of the Buddha Dordenma project. Meanwhile, another case of Anim Damcho concerning tax evasion is with the Supreme Court. Kinzang Lhaden, BBS News. Remember the bubbly Indian singer who sang last year's phenomenon Toda Tsem in Dzongkha? She was in the country recently and released yet another Dzongkha song, a duet with Bhutanese singer Tshering Dorji on Monday. Through the song titled Gaume Gaume, released at the Indian Embassy, Sucheta Satish and fellow artists from Bhutan hope to strengthen the ties between Bhutan and India further. The duet, a love song, is about 4 minutes long. According to Sucheta Satish, although the lyrics may not be related to the bilateral relationship between Bhutan and India, it is released as a testimony of the friendship between the two nations. The song is actually, it's a cultural collaboration between artists from India and Bhutan. India and Bhutan have always had strong relations, and we're very glad that through our songs, through this Indo-Bhutanese collaboration, we're able to strengthen the ties even more. It's only because of this song that we've been able to, of these songs that we've been able to visit Bhutan and interact with the people of Bhutan, and actually even in that way strengthen Indo-Bhutanese connection. ང་བཅས་ར་ནཱ་གི So far, I've been singing with Bhutanese singers only. I'm glad to receive the opportunity to sing with a Guinness World Record holder this time. They are a lot better than us. If we take 20 to 30 minutes to record one stanza of song, they are able to record it in no time. ཁོང་གིས་ད་རུང་ཁོང་ཧེ་མ་ལས་ར་ཞབས་ཁྲ་ལུ་ཨ་ནི་འབད་དོན་འདི་གིས། Other Bhutanese artists involved in the song say the song will not only add to the already friendly relations between the two countries, but also enhance people-to-people contact. ཞབས་ཁྲ་འདི་ནང་ལས་ང་བཅས་ར་མི་གཉིས་ཀྱི Through the song, people of two nations will be able to interact with each other. So I hope the Bhutan-India friendship will keep growing. ཏེ་འབྲེལ་བ་གནམ་མེད་ས་མེད་འཐབ་འབདཝ་ད་ཏེ་ཁོང་ད་རེས་ནཱ་ལྷོད་དགོ་པའི་ The reason why Suchita and her family came here was because of how well the first song, ལྟོ་དང་ཚེམ, went. Their arrival here not only adds to the Bhutan-India friendship, but we now consider them as a part of our family. དེ་གི་ཐད་ཁར་ལས་འབད་རུང་ང་བཅས་ Similarly, Sucheta shared she was inspired to learn more Bhutanese songs after her first cover of a Dzongkha song, Zuna, went viral on social media. When I learned the songs, it was during my schooling. So I think, first of all, it's all the blessings of God. I think I'm very lucky and blessed to be getting so many opportunities. And also, I think the key factor would be time management. I've realized that time management is very important. So if, you know, if you manage your time wisely and if you prioritize your tasks, you can definitely find time to do a number of activities in a day. Sucheta Satish has two Guinness World Records for singing 120 multilingual songs, including a Dzongkha song in 7 hours and 20 minutes in 2021. She can now sing in 135 languages. And for her, learning new songs and languages doesn't end here. For Kama Wangdi, this is Kipchu for BBS News. Rolpa, Bhutan's first board game, is now out in the market. The game, played with two to four players, is based on the nine domains of gross national happiness, making it an authentic Bhutanese game. The game, dubbed as a GNH game, was developed by a Bhutanese entrepreneur. It is a recreational game which acts as a medium to promote the conversation about GNH and the importance of well-being in life. Players start the game by arranging the nine domains of GNH, namely the living standards, education, health, environment, psychological well-being, community vitality, time use, good governance, and culture in front of them. They then take turns rolling a die and picking a card each. Each card gives an option for a player to earn merits. However, you cannot win if you get an indulgence or abstinence card, which are represented by monkey and elephant cards respectively. The game is won by earning merits for each nine domains. What makes the game really engaging and fun to play is that it is a pretty unique product and it is Bhutanese through and through. Because while we were playing the game, not only is it educational, it's also really fun. And when we talk about how it is a Bhutanese game, There is no such, unlike other games that I have played before, this game does not have one winner and this game does not have losers in this game. The game explores the possibility of using board game mechanics to talk about the fundamentals of JNH development philosophy. It has been developed over 4 years by a game enthusiast called Namdrol, who is now planning to bring it out into the international market as well. Currently, it is sold at the CSI market in Thimphu at around 2,000 ngultrum per box. The game shows the challenges of achieving balance in life. This aspect of the game can be incorporated in real life, teaching players that happiness is a balancing act. Tshering Deki for BBS News. A reminder of the headlines. His Holiness the Je Khenpo presides a special three-day Moenlam Chenmo in Thiltse. Bullying and discrimination highly prevalent in higher education institutes, finds study. And High Court reverses Thimphu District Court's judgment, hands Anim Damchen 9-year prison term for misappropriation of Buddha Dordenma project fund. In weather forecast for the next 3 days, cloudy weather with light rain is expected over the country, with light to moderate rainfall likely over the southern region. Thunderstorms with lightning and gusty wind are likely over isolated places of the country during the same period. And that's all from the newsroom. Stay informed, inspired, and entertained with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. Take care. The Bhutan Cricket announces vacancy for one senior accountant on full-time permanent basis. Interested and qualified candidates can download the employment application form from www.cricketbhutan.org and may apply to Bhutan Cricket Administration and Finance Department, room number 61, George's Building, Thimphu, along with all relevant documents within 30th of May 2023. For more information on eligibility criteria and job responsibilities, please log on to www.cricketbhutan.org. For further details, you may contact Miss Dechen Tsomo, Senior Administrative Officer, at 17925451 or 02333186 during office hours. The Department of Geology and Mines, Ministry of Energy and Natural Resources notifies all interested bidders that the open public auction for disposal of the properties and structures is scheduled on 1st of June 2023, Thursday at 10 a.m. at DGM Guest House, Khotakpa under Shumar Gewog under Pemagatshel Dzongkhag. All interested bidders are requested to inspect the properties and structures within 2 weeks prior to the auction date, as the auction will be carried out on as-is, where-is basis. For more details, contact Mr. Yonten Jamtsho at 17592956, or you may log on to http://www.moenr.gov.bt/ or www.dgm.gov.bt. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. To observe the auspicious fourth month of the Bhutanese calendar, the Bhutan Food and Drug Authority under the Ministry of Health notifies the general public to refrain from slaughtering, selling and buying of meat products within Bhutan from 20th of May till 18th of June 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. The Bhutan Power Corporation in Thimphu notifies all its valued customers that Electricity Services Division in Thimphu will be taking power shutdown for the maintenance of lines and substations for the following places. There will be no power supply at Dechephu, Chandagang, Begana, Tango, Cherry and Barshong on 19th of May 2023 from 9 a.m. to 6:30 p.m. and on 20th of May 2023 from 9 a.m. to 5:30 p.m. there will be no power supply at Babesa High School area, Serbithang, IMS area, RTC, Six Sense Hotel and Talakha. Therefore, all concerned are requested to cooperate during the shutdown. However, every effort shall be made to restore the power supply at the earliest. For further information, please call 1250. They regret for the inconvenience caused. To avoid the severe traffic congestion between CFM and Kaja Throm, the Department of Agriculture, Marketing and Cooperatives requests farmers and vendors from the nearby dzongkhags to avoid using the space between Kaja Throm and CFM to do retail business from their vehicles directly. To facilitate farmers and vendors in marketing their produce, they notifies there are 12 vacant stalls at Kaja Throm and 77 vacant stalls at CFM ground floor, and all are encouraged to utilize the vacant stalls to do retail business. Anyone interested to operate the stalls are requested to contact CFM management at 337465 and 17876335. Anyone not complying to this notification may be subjected to fines and penalties applicable by other competent authorities, and the department will not be able to attend your grievances. The Bhutan Broadcasting Service would like to inform that the application deadline for four TV producers Dzongkha, three radio producers or anchors English, and three radio producers or anchor Lhotshamkha is extended till 19th of May 2023. For eligibility criteria, application form, and detailed terms of reference, you may log on to our website www.bbs.bt. For further information, please contact HR section 02322600 during office hours or email at bbsclhr2023@gmail.com. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great ralis, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་དང་ཕྱདཔ་ད་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue, That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་དེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, Cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་ནག་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུང་ཁོང་ར་གི་ཨ་རྟག་གི་ལམ་ལུགས་ར་གནས་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆར་པའི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོངམ་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་སྒང་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་སྒང་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the thing is not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we, the Bhutanese, can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས་ ཏེ་ལོ་གཅིག་ལུ་ག་དེམ་ཅིག་ཡོད་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ་མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་སྡོད་ས་གི་དེ་འཕྲོ་བསད་ཚུགས་པའི་གི་འབྱུང་། ག་ཅི་ཟེར་ན་མི་གི་སྨོན་ལམ་འདུག་པ་ལགས། ཁོ་ལུ་དེ་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལམ་ཅིག་ར་ཚར་ཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་འདུག་ལགས། ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ་ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la.